Gabi Media Produktion. Foto, video och trycksaker. Bröllop, dop, event. Filmning och fotografering av högsta kvalitet. Vi erbjuder även digital media, grafisk produktion och trycksaker till företag och privatpersoner. Gabi Media Produktion i Göteborg. ܗܝ انفجار سيارة مفخخة. سيارة مفخخة. جامعة أرديل. هيك. جامعة قرمش. جامعة طلاب. ܗܕܐ عمارة ܢܦܠܗ ܝܐ. ܐܚܢܝ أول ܡܢܕܝ ܝܠܗ الجيش، الجيش العراقي، قوات NPU. قعدت. قعدت. شنو بالسيارة هاي؟ تدري هو ܗܝ ܬܘܠܐ، ܟܠܗ ܬܘܠܐ. ܟܠܗ ܟܡ ܡܬܒܝ ܠܗ ܗܪ. ܗܝ سيارة مفخخة ܓܘܗ ܗܘܐ ܠܗ. ܗܝ دبابة ܟܡ ܡܬܒܐ ܠܗ. ܗܝ قوات NPU. الجيش العراقي. فرقة التاسعة. ܗܝ سيارة مفخخة six wheel. الموقف جيد، عالجها مفخخة، عجلة سكس، عجلة سكس. اكو واحد هناك. واحد هناك. شلون هنا؟ ما حد، ما حد لابس. ܡܬܒܝ ܠܗ ܟܠܗ. ܗܕܐ. انفجار. ܐܚܢܢ ܝܘܚ ܚܕܐ ܐܘܡܬܐ، ܠܐ ܡܨܝ ܐܚܪܢܐ ܕܦܪܫܝ ܠܢ. ܒܝܫ ܚܕܝܐ ܡܢ ܩܡܬܐ، ܠܐ ܝܘܚ ܣܢܝܩܐ ܕܡܪܫܝ ܠܢ. ܟܠܕܝ̈ܐ ܘܪ̈ܥܝܐ، ܐܢ ܡܢ ܕܫܬܐ ܘܡܢ ܛܘܪܐ، ܐܪܡܝ̈ܐ ܘܣܘܪ̈ܝܝܐ، ܘܫܘܡܗ̈ܐ ܐܚܪ̈ܢܐ ܕܕܘܪܐ. ܐܚܢܢ ܟܠܢ ܚܕܐ ܐܘܡܬܐ، ܐܚܪܢܐ ܠܐ ܒܥܝ ܦܪܫܝ ܠܢ. ܐܢܝ ܝܢܐ ܚܕ ܦܘܢܝܐ، ܕܐܘܡܬܢ ܠܝܬ ܝܠܗ ܦܢܝܐ، ܣܒܒ ܕܡܢ ܚܕ ܕܡܐ ܝܠܗ، ܘܗܝܟܠܢ ܡܢ ܚܕܐ ܝܡܐ ܝܠܗ. ܐܢܝ ܝܢܐ ܚܕ ܦܘܢܝܐ، ܕܐܘܡܬܢ ܠܝܬ ܝܠܗ ܦܢܝܐ، ܣܒܒ ܕܡܢ ܚܕ ܕܡܐ ܝܠܗ، ܘܗܝܟܠܢ ܡܢ ܚܕܐ ܝܡܐ ܝܠܗ. ܐܣܝܪ̈ܐ ܝܘܚ ܒܪܝܙܢ ܘܥܝܕܢ ܘܠܥܙܐ ܕܠܫܢܢ ܚܘܝܐ، ܚܕܝܐ ܝܘܚ ܒܝܕ ܚܘܝܕܢ، ܕܐܘܡܬܢ ܠܐ ܩܠܘܒܐ ܕܟܠܝܐ. ܐܣܝܪ̈ܐ ܝܘܚ ܒܪܝܙܢ ܘܥܝܕܢ ܘܠܥܙܐ ܐܘܡܬܢ ܠܩܠܘܒܐ ܕܟܠܝܐ. الله يساعدهم الزلم، شلونهم؟ يابا استتر شوي يا اخوان، الناس ما عليك. لا، طب، طب، تمام. واحد يصعد، يصعد فوق، فوق، يصعد فوق. خلصنا شباب؟ ܐܢܝ ܝܢܐ جماعة ܕNPU، وحدات حماية سهل نينوى مع ܩܫܐ ܕܝܕܢ. ܛܥܢܝ مخطوطات ܕأجداد أجدادن، ܘܟܡ ܦܠܛܝܗܝ، ܟܡ ܦܠܛܝܗܝ ܡܢ ܒܝܬܐ ܕܩܫܐ. ܫܘ ܡܢܕܝ؟ شباب، ܐܢܝ كؤوس، ܐܢܝ كؤوس. ܘܝܥܢܝ، دقيقة. ܐܢܝ ܝܢܐ مخطوطات. مخطوطات بخط اليد. بخط اليد. كلها مخطوطات. هذا. ܛܥܢܘ ܩܝܛܘܝܘ، ܟܘܠܘܩܝܢܐ ܚܕܘܕܐ ܒܘܙܘܝܕܘ ܠܪܘܠ. ܐܠܘ، ܐܝ ܐܝܟܢܘܝܘܬܐ. ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV، ܟܠܢܐ ܕܝܘܡܐ ܫܡܗ ܚܝܦܘ ܥܡܝܟܘܢ. Normal ܒܬܡܘܢܐ ܦܠܓܐ ܟܘ ܦܪܣܝܢܐ ܬܚܪܣܝܘܬܢ ܕܟܬܢܐ ܚܝܘ live. ܒܣ ܐܕܝܘܡ ܢܩܝܠܢ ܘܙܒܢܘ ܫܡܗ ܚܝܦܘ ܠܓܢ ܕܬܘܐ ܘܙܒܢܘ ܡܥܝܪܘ ܛܒܘ ܠܓܢ ܕܘ ܚܒܪܝܕܢ ܘܐܬܪܣܬܐ. ܐܬܡܠ ܗܝܘ ܡܝܕܐ ܕܠܟܘܐ normal ܒܘܣܘܝܬ، ܒܣ ܚܙܐ ܠܢ ܐܚܢܣܬܐ ܠܟܡܐ ܚܠܨܝܢܐ ܡܗ ܗܘܚܐ مسائل، ܚܕ ܩܛܘܥ ܕܘ ܓܝܪܢ، ܒܠܟܐ ܢܘܫܐ ܠܡܬܝܩܢ ܠܗ، ܒܣ ܫܪܘܠܘ ܝܘ. ܩܛܝܥܘ ܓܝܪܢ ܒܣܬܘܟܗܘܠܡ. ܘܡܘܚܣܬܐ ܦܝܫܘ ܐܝ ܬܚܪܣܬܘ، ܗܫ ܒܒܕܐܝ ܐܝ ܬܚܪܣܬܘ ܩܛܝܥܘ، ܘܠܐ ܐܬܝ ܚܝܦܘ ܣܬ ܕܘܥܪܝܢܐ ܐܠܟܘ. ܐܕܝܘܡ ܟܠܢܐ ܥܡܝܟܘܢ، ܘܓܘ ܡܝܕܝܢܐ ܘܙܒܢܝܕܢ ܒܬܢܝܚܘܬܘ. ܡܘܕܥܢܢ ܚܘܢܕܝ ܣܝ ܬܚܪܣܬܬܐ ܚܠܘ ܚܬܘ، ܚܘܙܝܬ ܠܗ ܒܘ YouTube، ܒܘ Facebook، ܓܬܘܐ ܓܠܒܐ، ܓܠܒܐ ܛܒܘ، ܕܡܒܪܒܙܝܬ ܠܗ، ܦܬܚܝܬܘ video ܦܪܩܝ، ܣܝܡܝܬܘ like، حتى ܒܘ YouTube ܣܝܡܝܬܘ like، ܣܝܡܝܬܘ ܪܘܚܝܟܘܢ ܗܕܘܡܐ ܒܘ kanal ܕܘ YouTube ܕܐܣܝܪܝܐ TV ܠܓܢ ܕܘܬܪܟܘܢ ܟܠ ܢܩܐ ܡܘܕܥܢܘܬܘ ܒܬܚܪܣܝܘܬܐ ܚܝܘ ܕܟܬܢܐ live. ܐܝ ܬܚܪܣܬܘ ܕܐܕܝܘܡ ܓܬܘܝܘ، ܚܕ ܡܪܠܢ ܥܠܝܐ ܐܝܟܢܘܝܬܘ ܕܘ ܥܡܝܕܢ. ܡܝܩܡ ܐܝ ܬܚܪܣܬܘ ܥܕܘ ܚܙܠܟܘܢ ܒܪܡ video تقريبا 11، 12 دقيقة، ܘܚܝܠܘ ܓܝܣܘܝܘ ܕܘ ܣܘܛܘܪܘ ܕܘ ܥܡܝܕܢ NPU، ܐܚܦܝܛܘ ܕܝܕܐ ܕܣܡܠܗ، ܐܝ ܐܝܟܢܘܝܬܘ ܕܘ ܥܡܝܕܢ، طبعا ܬܡܘ ܐܝܟܢܘܝܬܘ ܕܩܪܘܒܘ ܗܘܐ، ܡܐ ܚܣܪܐ داعش، ܡܐ ܚܣܪܐ ܕܝܟܘܪ ܓܕܐ ܟܘܪܡܢܓ systématique ܡܚܠܛ تحت ܕܫܘܬܘܣܐ ܕܘ ܥܡܝܕܢ. ܐܝ ܐܝܟܢܘܝܬܘ ܕܝ ܥܣܩܘܝܘ، ܒܣ ܐܚܢܢ ܡܩܝܣ ܡܚܟܝܢܐ ܠܗ، ܟܘܝܘ ܒܘ théorie، ܟܘܝܘ ܒܘ ܡܡܠܘ. ܡܘܚܐ ܟܐ ܛܥܡܝܢܐ ܘܚܒܪܝܕܢ ܐܕܝܘܡ ܐܬܪܐ ܟܕܘ، ܡܘܓܪܒܝܘ ܕܘ ܥܝܪܩ، ܡܠܝܒܐ ܕܐܘܬܪ، ܣܗܡܘ ܪܒܘ ܕܐ video ܬܢܝ ܕܚܙܠܟܘܢ، ܒܠܟܐ ܓܠܒܐ ܡܢܣܬܐ، ܘܫܘܓܠܘ ܕܘ ܐܬܪܝܘ، ܗܝܐ ܝܘ ܕܡܛܟܣܘܐ، ܗܝܐ ܝܘ ܕܡܣܡܐ مسائلܢܝ، ܩܘܕܪܝܘܐ ܝܢܐ ܚܘܙܝܘܐ ܝܢܐ ܡܢ ܟܘܐ ܬܡܘ، ܝܥܢܝ ܐܝ ܥܝܢܝܕܢ، ܐܝ ܐܕܢܝܕܢ ܐܬܪܐ ܟܕܘ ܗܘܐ ܬܡܘ. ܘܕܘ ܥܡܝܕܢ طبعا ܢܩܕ ܟܘܡܢܘ ܗܘܚܐ. ܓܢ ܗܘܚܐ ܓܕ ܣܝܡܝܢܐ، ܐܬܪܐ ܓܒܘܕܝܢܐ، ܗܘܚܐ ܕܡܝܢܐ ܠܘܟ ܐܢܐ ܩܢܐ ܩܚܪܝܬܘ ܒܫܝܢܬܐ ܠܐܣܝܪܝܐ TV ܐܬܪܐ. ܬܘܕܝ ܣܓܝ، ܫܠܘܡܘ ܐܠܘܟ ܡܝܩܪܘ ܕܟܪܢ ܘܠܟܠ ܚܕ ܕܟܦܗܡ ܥܠ ܠܥܙܘ ܡܥܪܒܝܐ، ܘܫܘܠ ܠܥܙܘ ܡܥܪܒܝܐ ܡܢ ܟܠ ܦܢܝܬܐ ܬܒܝܠ. ܬܘܕܝ ܐܬܪܐ، ܓܡ ܡܦܗܘܡܬ، ܓܠܒܐ ܫܦܝܪܘ ܣܬܐ، ܠܐ ܝܬ ܩܛܪܘ، ܗܝܕܝ ܗܝܕܝ ܓܡܫܓܘܠܝܢܐ ܡܦܗܡܝܢܐ ܚܕܘܕܐ. ܐܬܪܐ ܐܬܡܠ ܒܕܐܘܐ ܝܠܗ ܢܫܡܘ ܐܝ ܬܚܪܣܬܘ ܒܫܟܠ، ܒܣ ܐܕܝܘܡ ܟܘܒܥܢܘ ܡܩܠܒܝܢܐ ܟܝܟܐ ܘchronologie. ܒܩܕܡܝܬܘ، ܐܘܢܘ ܡܪܠܝ ܫܡܘ ܡܚܘܐ ܠܗ ܢܫܡܘ ܗܘܚܐ video ܚܦܝܛܘܬܐ ܕNPU، ܘܓܠܒܐ ܡܢܗ ܗܬܐ ܟܬܠܘܟ ܣܗܡܘ ܝܕܝܥܘ ܗܘܝܬ، ܝܥܢܝ ܐܝ ܣܪܛܘ ܕNPU ܗܘܝܬ. ܟܐ ܒܘܟ ܡܕܥܬ ܠܡܦܪܓܘܢܝܕܢ ܒܩܕܡܝܬܘ ܐܬܪܐ ܟܕܘ ܡܢ ܗܘܐ، ܡܢ ܝܘ، ܘܗܘܚܐ ܡܚܟܬ ܥܠ ܫܡܘ ܥܠ ܪܘܚܘܟ. ܐܢܐ ܚܝܘܢܐ ܕܐܠܩܘܫ، ܘܗܠ ܝܘܡܐ ܚܪܝܐ ܦܝܫܢ ܒܐܠܩܘܫ، ܒܫܛܚܐ ܕܢܝܢܘܐ ܝܐ ܕܫܬܐ ܕܢܝܢܘܐ. ܡܢ 2003، ܐܢܐ ܩܕ ܡܚܠܨܝܢܐ ܡܢ ܫܘܠܛܢܘܬܐ ܕܨܕܡ ܕبعث، ܙܥܘܪܐ ܝܘܢ ܗܘܐ. So، ܡܫܪܝܢܐ ܒܚܦܝܛܘܬܐ، ܚܦܝܛܘܬܐ، ܒܚܘܝܕܐ ܕܝܠܘܦ̈ܐ، ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܘܗܘܚܐ ܒܘ ܙܘܥܐ، ܝܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܠ 2008 ܟܡܠ عمري، ܩܕܪܢ ܕܥܒܪܢ ܒܘ ܙܘܥܐ ܘܒܘ ܫܘܝܠܐ ܘܒܘ ܫܘܓܠܐ ܡܬܢܝܐ ܙܬܪ. So ܦܝܫܢܐ ܟܡܐ ܕܘܟܘܬܐ ܕܚܘܝܕܐ، ܐܝܟ ܪܫܢܐ ܕܚܘܝܕܐ، ܕܦܥܒܐ ܕܚܘܝܕܐ، ܝܐ branch ܕܚܘܝܕܐ ܕܝܠܘܦ̈ܐ. ܘܗܘܚܐ ܗܠ 2014. ܒܬ 2014 ܚܘܙܝܢܐ ܡܗܝܡܢܢ ܕܠܝܬ ܚܕ ܟܒܥܐ ܕܣܘܝܡ ܣܘܬܘܪܐ ܐܠܝܢܐ، ܕܣܘܝܡ حماية ܐܠܝܢܐ. ܡܫܘܘܝܐ ܕܟܠܝܗܝ ܕܣܡܠܢ وعد ܕܠܐ ܩܒܠܝ ܕܘܬܐ ܚܕ ܐܠܝܢܐ. So، ܗܘܝܐ ܗܝܡܢܘܬܐ ܠܙܡ ܕܗܘܐ ܠܢ ܚܝܠܐ ܕܝܕܝܢܐ، ܗܢܐ ܕܗܘܝܐ ܡܩܪܝܒܘܬܐ ܕܝܕܝܢܐ، ܘܥܒܪܐ ܚܕܐ ܩܪܝܬܐ، ܝܥܢܝ ܚܕܐ ܕܘܟܬܐ ܕܐܘܡܬܝܕܢ ܠܐ ܩܛܪܢ ܕܘܟܬܐ ܒfront lines، ܐܝܟ ܕܣܡܢ ܐܘ ܓܝܣܐ ܕܥܝܪܩ ܒܡܘܨܠ ܘܦܫܡܪܓܐ ܓܘ ܫܛܚܐ ܕܢܝܢܘܐ، ܝܢ ܕܫܬܐ ܕܢܝܢܘܐ. So ܡܘ ܝܘܡܐ ܥܒܪܢܐ ܒܫܪܐ ܣܘܡܘܚܐ ܝܐ supporters ܡܢ ܐܘܡܬܝܕܢ. ܚܡܢܝ Assyria TV ܕܣܡܠܗܘܢ ܡܥܕܪܢܘܬܐ ܡܩܡܝܢܐ ܕܣܝܡܝܢܐ ܚܝܠܐ، ܕܣܝܡܝܢܐ ܚܡܝܕܐ ܚܝܠܐ ܓܝܣܝܐ ܕܝܕܝܢܐ. So ܗܘܝ NPU ܘܡܫܪܝܢܐ ܒܐܠܩܘܫ ܒܩܕܡܝܬܐ ܘܒܫܪܦܝܐ ܘܗܘ ܚܕ ܡܫܬܐܣ NPU. ܘܝܘܡܢܐ ܦܝܫܢܐ ܐܝܟ volunteer NPU، ܠܫܢ ܟܠ ܐܢ ܟܗܘܐ، ܐܠܗܐ ܕܠܐ ܣܝܡ، ܐܢ ܟܗܘܐ ܡܕܐ ܚܪܢܐ ܕNPU ܗܘܝܢܐ ܥܡܝܗܝ، ܒܣ ܥܗܕܐ ܡܢ 2013 ܗܘܝܢܐ ܡܠܦܢܐ ܕܠܫܢܐ ܣܘܪܝܝܐ ܪܫܡܐܝܬ ܒܫܘܠܛܢܘܬܐ ܕܥܝܪܩ. ܐܝܟ، ܝܥܢܝ ܒܠܟܐ ܦܪܓܢܐ ܟܕܥܝ ܕܠܫܢܐ ܣܘܪܝܝܐ ܟܬܝܐ ܘܠܫܢܐ ܪܫܡܝܐ ܚܕ ܡܢ ܐܪܒܥܐ ܠܫܢ̈ܐ ܒܫܘܠܛܢܘܬܐ ܕܥܝܪܩ، ܘܟܝܒܢ ܡܩܪܝܢܢ ܠܗ ܝܠܘܦ̈ܐ ܕܐܘܡܬܝܢ. ܘܥܗܕܐ ܣܬܝܟ ܟܬܢܐ ܐܘ ܪܫܢܐ ܕܙܘܥܐ ܒܐܠܩܘܫ. ܘܟܡ ܓܪܒܝܢܐ ܣܝܡܝܢܐ ܟܠ ܡܕܐ ܕܟܝܒܢ ܕܝܠܦܝܢܐ ܟܠ ܡܕܐ ܕܗܘܐ ܡܥܕܪܢܘܬܐ ܠܙܒܘܬܐ ܕܐܘܡܬܝܕܢ، لقضية ܕܐܘܡܬܝܕܢ، ܕܡܡܛܝܢܐ ܚܕ ܡܢܕܝ ܕܩܘܕܪܝܢܐ ܥܠܗ، ܐܢ ܟܗܘܐ ܬܘܬܪ ܠܘ ܝܘܒܠܐ ܕܐܬܐ، ܠܘ generation ܕܐܬܐ، ܝܐ ܕܗܘܐ، ܝܥܢܝ، ܣܝܡܝܢܐ ܡܕܐ ܕܩܘܕܪܝܢܐ ܥܠܗ. ܐܬܪܐ ܗܘ ܡܕܐ ܕܐܡܪ ܠܘܟ ܗܬܐ، ܐܢܐ ܟܡ ܡܦܩܢܘ ܡܫܬܐ ܓܠܝܐ ܕܘܟ، ܐܚܢܢ ܕܠܐ ܡܚܠܨܝܢܐ ܪܘܚܝܢܐ، ܐܢܫ̈ܐ ܠܐ ܟܘܬܐ ܡܚܠܨ ܠܢ، ܝܥܢܝ. ܗܬܐ ܝܘ. ܡܫܢܘܟ ܒܣ ܟܝܬܘ ܚܒܪܘ ܡܝܟ ܓܘܙܦ ܟܘܡܪ، ܗܠ ܐܣܝܪܝܐ ܬܝܒܝ ܟܐ ܒܣܝܡܘ interview ܒܘ ܡܕܢܚܘܝܘܣܬܐ ܥܡܘܟ، ܓܠܒܐ ܒܠܗܝܩܘܬܐ ܟܘܒܥ ܕܘܕܥ ܡܢ ܝܘ ܝܬܚܪܣܬܘ ܥܠ ܡܢ ܝܘ. ܡܣܒܪ ܡܝܟ ܓܘܙܦ، ܓܕܬܝܘ ܗܝܣܬܐ، ܓܡܢܣܝܢܐ ܥܠ ܩܪܝܒܐ ܕܣܝܡܝܢܐ ܥܡ ܐܬܪܐ ܟܕܘ ܒܘ ܡܕܢܚܘܝܘܣܬܐ. ܐܬܪܐ ܐܢܐ ܩܐ ܐܘܡܐ ܥܪܒܘܝܐ ܡܝܟܘ ܝܠܝܦܬ ܠܗ؟ ܒܩܕܡܝܬܐ ܩܪܝܢܐ ܠܫܢܐ ܣܘܪܝܝܐ ܘܣܦܪܝܐ ܟܬܒܢܝܐ. ܒܘ ܡܕܢܚܝܐ ܟܐܡܪܝܢܐ ܣܦܪܝܐ، ܒܘ ܡܥܪܒܝܐ ܟܐܡܪܝܢܐ ܟܬܒܢܝܐ. So، ܩܪܝܢܐ ܒܝܬ ܨܘܒܐ ܕܒܓܕܕ، ܪܫܡܐܝܬ ܐܝܟ بكالوريوس، bachelor. ܘܬܡܐ ܩܪܝܢܐ ܐܬܪܝ ܠܥܙ̈ܐ. ܐܘܡܐ ܥܪܒܝܐ ܘܡܕܢܚܝܐ، ܒܘ ܣܦܪܝܐ. ܘܒܬܪ 2014 ܗܘܐ ܠܝ ܐܣܘܪܐ ܥܡ ܣܘܪܝܐ ܕܝܘܪܘܦ ܦܪܝܫܐܝܬ. ܕܐܬܢ ܡܢ ܛܘܪ ܥܒܕܝܢ ܘܡܪܕܝܢ ܘܕܘܟܘܬܐ ܕܬܘܪܟܝܐ. So، ܐܫܡܐ ܟܬܘܐ، ܝܥܢܝ، ܝܗܘܐ ܠܫܩܠܬܐ ܕܡܝܢܐ، connection ܘܝܠܦܢܐ. ܝܥܢܝ، 2014 ܗܘܝܢܐ ܒܐܠܡܢܝܐ ܬܪܝ ܝܪ̈ܚܐ، ܘܟܬܘܐ ܠܢ ܫܘܓܠܐ ܕܝܠܘܦ̈ܐ ܕܥܠܝܡ̈ܐ. ܐܝܢܐ ܩܕ ܐܬܐ ܕܐܥܫ، ܬܡܢ ܗܘܐ، ܒܬܪ ܥܕܢܐ. So، ܬܡܐ ܣܬܐ ܦܝܫܢܐ ܥܡ ܚܒܪܐ، ܓܘܢ، ܦܝܫܢܐ ܒܝܬܐ ܘܟܬܝܘ ܡܥܪܒܝܐ. So، ܐܫܡܐ ܝܠܦܢܐ ܘܠܝܬܢܐ perfect، ܒܣ ܟܝܒܢ ܡܫܓܠܝܢܐ ܐܫܡܐ. ܠܐ، ܠܐ، ܟܡܐ ܦܗܡܬ ܪܘܚܘܟ. ܐܢܐ ܟܘ ܩܘܕܢܐ ܣܡܢܐ ܝܡ ܩܒܠܢܘܬܐ ܟܠܗ ܥܡܘܟ ܡܫܓܠܢ ܣܬܝܡܝܩܡ، ܝܥܢܝ ܟܡܐ ܦܗܡܬ ܪܘܚܘܟ ܓܠܒܐ ܛܒܐ. ܥܠ ܐܘܠܨܘܝܐ ܓܠܒܐ، ܠܐ ܬܝܘ ܐܘܠܢܐ ܩܐ ܒܠܟܐ ܣܡܠܢ ܥܡܘܟ ܡܡܠܠܐ ܝܐ ܥܡ غير ܐܢܫ̈ܐ ܡܘܓܪܒܝܘ، ܡܘܠܐ ܒܕܘܬܪ، ܒܣ ܒܘ ܡܕܢܚܝܐ ܝܢܐ أغلب. ܟܒܥܝܢܐ ܫܡܥܝܢܐ ܡܢܟܘ ܐܝܟܢܝܘܬܐ ܕܘ ܥܡܝܕܢ ܐܢܐ ܩܐ ܒܘ ܡܥܪܒܝܐ، ܐܡ ܦܪܓܢܝܕܢ ܕܕܥܝ ܐܝܟܢܝܘܬܐ ܐܝ ܕܪܒܝܐ. ܒܘܕܝܢܐ ܗܘ ܚܕ ܐܬܪܐ ܥܒܪܝܢܐ ܗܕܝ ܗܕܝ ܒܫܝܐ ܝܠܗ، ܒܒܝܕܝܘ ܐܬܢܟ ܕܒܬܪ ܡܘܥܕܐ، ܡܚܘܝܐ ܗܘ ܙܒܢܐ 2014، 15، 16، ܗܠ 17 ܟܬܘܐ ܩܪܘܒܐ. ܐܘܥܕܐ، ܐܘ status، ܠܐ ܬܝܘ ܩܪܘܒܐ، ܐܝ ܕܪܒܘܝܐ ܝܐ ܐܝܟܢܘܝܬܘ ܓܘܢܝܬܐ ܕܡܣܒܪܬ ܠܢ ܝܘ؟ ܐܗܕܘ ܩܪܘܒܐ ܓܝܣܘܝܐ ܠܝܬ. ܦܪܝܫܘܝܬ ܒܬܘܟܘܬܐ ܕܝܢܐ، ܒܣ ܟܝܬ ܩܪܘܒܐ ܫܘܝܫܘܝܐ ܝܐ سياسي. ܒܬܘܟܘܬܐ ܕܝܢܐ ܕܡܝܢܐ ܒܪܛܠܐ، ܐܝܟ ܡܬܠܐ، ܟܝܬ ܫܒܟ، ܓܪܘܦܐ ܕܐܓܘܕܐ ܕܫܒܟ، ܕܟܬܠܢ ܣܘܡܘܟܘ ܝܐ ܥܕܪܢܘܬܐ ܐܝܪܢ. ܟܣܝܡܝ support ܐܠܝ influence ܐܝܟ ܕܡܝܢܐ. ܐܝܪܢ ܟܡ ܓܪܒܝ ܕܣܝܡܝ ܚܝܠܐ ܕܝܕܝ ܝܬܝܪ، ܙܬܪ، ܘܥܠ ܐܩܪܝܘܬܐ ܕܝܕܝ ܢܣܐ. So، ܒܘ ܬܝܡܢܐ ܕܫܛܚܐ ܕܢܝܢܘܐ ܝܐ ܕܫܬܐ ܕܢܝܢܘܐ، ܟܬܠܢ ܐܘ ܩܛܪܘ، ܒܪܛܠܐ ܦܪܝܫܘܝܬ. ܘܗܪܟܐ ܡܢ ܐܠܩܘܫ ܗܠ ܬܣܩܘܦܐ ܗܢ ܐܩܪܝܘܬܐ ܕܓܪܒܝܐ ܕܫܛܚܐ ܕܢܝܢܘܐ، ܟܬܠܢ ܐܘ ܚܝܠܐ ܐܘ pressure ܕܓܒܐ ܩܘܪܕܝܐ، ܐܢܐ ܩܪܢܐ ܐܝ agenda، ܐܝ ܐܘܪܚܐ ܕܟܦܠܚܝ ܐܝܒܐ، ܟܬ ܝܘ racist ܐܘܪܚܐ. ܟܠ ܡܕܐ ܕܠܐ ܬܝܘ ܩܘܪܕܝܐ، ܟܠܘܙܡ ܦܝܫ ܩܘܪܕܝܐ. ܟܐ ܒܘܟ ܕܗܘܬ ܡܫܝܚܝܐ، okay، ܒܣ ܡܫܝܚܝܐ ܩܘܪܕܝܐ. ܠܝܬ ܠܘܟ ܗܝܝܘܬܐ ܕܝܕܝ، ܠܝܬ ܠܘܟ ܡܕܐ ܦܪܝܫܐ ܥܠ ܩܘܪܕܝܐ. ܟܐ ܒܘܟ ܕܡܝܕܬ ܟܠ ܡܕܐ، ܒܣ ܠܐ ܐܡܪܬ ܠܝܬ ܠܢ ܩܘܪܕܝܐ. So، ܐܢܐ ܐܘ pressure، ܟܘܬ ܗܘܐ ܠܢ ܒܠܟܐ ܫܡܥܝܬܘܢ ܘܦܪܣܠܘܟ ܟܡܪܢܐ ܥܠ ܐܝܙܒܘܬܐ ܕܪܝܫܢܐ ܕܦܢܝܬܐ ܕܐܠܩܘܫ، ܝܢ ܡܕܒܪܢܐ ܕܦܢܝܬܐ، ܦܐܝܙ ܥܒܕ ܡܝܟܐ. Yeah. ܡܢ ܗܘܝ ܘ pressure ܕܡܚܬ ܠܢ ܥܠܝܢܐ، ܡܠܘܐܐ ܠܝܬ ܗܘܐ ܦܪܨܘܦܝܐ ܘܦܐܝܙ ܝܐ ܡܢܝܐ. ܘܡܠܘܐܐ ܟܬ ܗܘܐ ܠܐ ܡܩܒܠܝܢܐ ܚܕ ܓܒܐ ܢܘܟܪܝܐ ܡܐܝܡ ܬܝܕܢ. ܣܘܝܡ pressure، ܣܘܝܡ ܡܕܐ ܕܟܒܥܐ ܐܝܒܝܢܐ، ܠܫܢ ܐܢ ܐܕܝܘܡ ܣܘܝܡ ܡܕܐ ܐܝܟ ܫܘܚܠܦܐ ܕܟܒܥܐ، ܒܬܪ ܝܘܡܐ ܐܚܪܢܐ ܒܗܘܐ ܡܕܐ ܐܚܪܢܐ ܘܒܠܟܐ ܟܕ ܥܝܢܐ ܐܝ ܬܫܥܝܬܐ ܘܡܟܬܒ ܙܒܢܐ ܕܫܒܒܐ ܕܝܕܝܢܐ ܡܢ ܣܡܬ. ܝܥܢܝ ܐܢܐ ܩܕ ܡܩܒܠܝܢܐ ܥܠ ܚܕ ܡܕܐ، ܕܝ ܓܕܘܬܝ ܘܒܘܬܪܐ ܓܠܒܐ ܡܕܘܢܐ، ܝܥܢܝ ܘܫܝܘ ܝܠܗ ܠܐ ܬܝܘ ܝܐ ܒܣܡ ܒܠܘ ܝܐ ܦܐܝܙ ܥܒܕ ܡܝܟܐ. ܗܢܘ ܕܝܘܫܘ ܛܟܣܘ ܝܘ ܒܣܝܣܐ ܟܘܬܐ ܟܒܘܫܘ ܗܢܘ ܥܠ ܐܝܙܒܘܬܐ، ܒܘ ܟܡܠܝܕܐ ܝܥܢܝ. ܐܬܪܐ ܐܡܪ ܠܘܟ ܟܝܬܘ ܩܠܐ ܦܘܠܝܛܝܩܝܬܘ ܘܗܘܠܘܟ ܡܬܠܘܟ ܬܢܝ، ܐܚܝܠܐ ܕܟܘ ܡܝܥܒܢܝ ܡܝܟܐ ܣܪܕܘܝܪܢ ܗܢܝ، ܐܫܒܟ، ܐܫܝܥܐ ܡܣܝܠܢܝ. ܒܣ ܐܝ ܩܠܬ̈ܐ ܓܘ ܕܥܪܝܢܐ ܡܕܥܪܢ ܘܫܝܘ ܝܠܗ ܕܐܬ ܡܠܣܬܐ ܡܫܝܠܝ ܠܘܟ. ܝܥܢܝ ܟܝܬܘ ܕܟܘܬܐ ܕܟܝܬܘ ܩܠܐ ܐܥܠܝܗܝ. ܝܥܢܝ ܡܢ ܟܡܐ ܝܠܗ dispute area، ܝܥܢܝ disputed area. ܘܕܫܬܐ ܕܢܝܢܘܐ ܗܢܘ ܗܘܐ ܠܝܬܪܠܗ ܡܓܠܒܐ ܕܟܘܬܐ، ܠܝܬܪܠܗ ܬܘܐܠܢ، ܘܐܝ ܫܘܠܛܢܘܬܐ ܕܝܕܢ، ܐܝ ܗܘܦܪܟܝܐ ܕܝܕܢ، ܝܥܢܝ. ܗܢܝ ܠܐ ܡܘܚܐ ܟܘܢܦܩܘ، ܝܥܢܝ ܟܝܬܘ ܚܠܝܘܬܐ ܝܘ ܕܟܘܛܪܢ ܐܚܝܠܢܝ ܟܘܬܢ ܬܡܘ. ܟܡ ܩܬܠܝ ܐܢܐ ܩܐ ܒܝܢ ܠܐ ܟܘܪܡܢܓܠܝ ܟܘܪܓܐ ܘܠܐ ܚܝܠܢܝ. ܡܫܪܪܐ ܫܛܚܐ ܕܢܝܢܘܐ ܠܝܬ ܗܘܐ، ܝܥܢܝ ܒܩܢܘܢܐ ܒܢܡܘܣܐ ܕܥܝܪܩ، ܡܟܬܒ ܙܒܢܐ ܘܗܠ ܥܕܢܐ ܠܝܬ، ܘܫܛܚܐ ܕܢܝܢܘܐ ܠܝܬܘ disputed area، ܠܝܬܘ ܐܝ ܕܘܟܬܐ ܕܩܪܒܐ ܒܝܠ ܩܘܪܕܝܐ ܘܥܪܒܝܐ. ܡܛܠ، ܝܥܢܝ، ܗܘ ܣܒܒ ܟܬ ܝܘ ܫܛܚܐ ܕܢܝܢܘܐ ܗܘܝ ܐܝܒܗ ܒܣ ܝܙܝܕܝ̈ܐ ܘܣܘܪ̈ܝܐ. ܟܠ ܙܒܢܐ، ܡܐܠܦܝ̈ܐ ܕܐܫܢ̈ܐ ܗܠ ܥܕܢܐ ܠܝܬ ܗܘܐ ܩܘܪܕܝܐ، ܠܝܬ ܗܘܐ ܥܪܒܝܐ. ܥܪܒܝܐ ܕܟܝܬ ܐܪܟܐ، ܐܬܢ ܒܘ ܙܒܢܐ ܨܕܡ، ܡܕܠܢ ܠܗ ܠܫܛܚܐ ܕܢܝܢܘܐ، ܠܫܢ ܣܘܝܡ ܫܘܚܠܦܐ ܕܝܡܘܓܪܦܝܐ، demographic change. ܘܥܝܢܝ ܡܕܐ ܗܘܝ ܥܡ ܫܒܟ. So، ܒܬܪ 2000، ܟܐܡܪܢ 2005 ܗܘ ܚܕ ܡܢܕܝ، ܐܘ KDP ܘܓܒܘ ܕܝܡܘܩܪܛܝܐ ܩܘܪܕܝܐ ܣܡܠܗ ܒܢܡܘܣܐ ܕKRG، ܡܚܛ ܠܗ ܕܫܛܚܐ ܕܢܝܢܘܐ ܟܕ ܝܗܘܐ disputed area. ܒܣ ܒܫܪܘܠܘ ܠܐ ܬܝܘ. ܨܢܝܐ، ܝܥܢܝ ܐܘ problem ܪܒܐ ܒܗܪܟܐ ܒܕܐ ܝܠܗ، ܐܝܢܐ ܩܐ ܕܝ KDP ܐܒܝܥܘ ܡܚܬܘ ܐܝܕܐ ܥܠ ܐܘ ܕܫܬܐ ܕܢܝܢܘܐ ܕܡܥܒܪܘ ܠܗ ܒܘܩܠܝ ܡܝܕܐ. ܡܝܬܡܐ ܒܕܐ ܝܠܗ ܐܝ ܒܕܐܝܐ ܝܥܢܝ. ܗܘ ܚܝܐ، ܘܒܚܣܪܐ ܐܚܪܢܐ، ܒܘ ܓܒܐ ܐܚܪܢܐ، ܐܝ ܫܘܠܛܢܘܬܐ ܕܥܝܪܩ ܐܝܟ ܕܝܕܥܝܢܐ، ܟܕ ܝܗܘܐ، ܝܥܢܝ، ܣܓܝ ܕܡܝܢܐ 70، 80، ܠܐ ܒܣ ܬܪ، ܟܕ ܝܗܘܐ corrupted، ܟܝܬ فساد ܘܗܘ ܚܕ ܡܢܕܝ. So، ܒܬܪ 2003، ܐܝ ܦܝܫܡܪܓܐ ناحية ܗܠ ܡܘܨܠ، ܠܐ ܒܣ ܫܛܚܐ ܕܢܝܢܘܐ، ܝܥܢܝ ܟܠ ܫܛܚܐ ܕܢܝܢܘܐ ܘܗܠ ܡܘܨܠ، ܣܡܠܗ ܚܝܠܐ ܗܪܟܐ، ܒܣ ܠܝܬ ܗܘܐ ܐܘ ܚܝܠܐ ܕܝܕܝܗܝ ܚܝܠܢܐ ܐܘ ܩܘܝܐ ܕܐܝܟ ܕܗܘܝ ܒܬܪ 2010، ܒܬܪ ܘ2014، ܝܥܢܝ ܡܥܠܐ ܠܢ ܐܘ ܐܝ ܐܘܬܐ ܕKRG ܒܬܘܟܘܬܐ. ܝܥܢܝ ܐܡܝܪܠܢ ܗܢܘ KRG ܝܘ ܟܠ ܕܘܟܬܐ ܕܗܘܐ ܠܢ ܕܝܡܘ ܐܝܒܐ ܦܐܫ KRG. ܝܥܢܝ ܘܡܘ ܝܘܡܐ ܗܪ ܗܕܐ ܦܐܫ pressure ܙܘܕ. ܝܥܢܝ ܐܝ ܕܘܟܬܐ ܕܟܐ ܥܒܪܝ ܐܠܗ، ܐܝ ܕܘܟܬܐ ܕܡܚܬܝ ܐܝܕܝܗܝ ܥܠܝܗ ܕܝܕܢ ܝܘ ܗܬܐ. ܗܢܟ ܐܘ ܡܘܕܝܠܢܐ ܒܕܝܡܘ على أساس. ܝܐ، على أساس ܒܕܝܡܘ. ܘܐܚܢܢ ܒܥܝܢܝܢܐ ܚܙܝܢܐ ܠܝܬ ܗܘܐ ܐܝܟ ܕܡܚܘܐ ܥܩܪܐ ܒܘܬ ܦܝܫܡܪܓܐ. ܠܝܬ ܗܘܐ ܐܝܟ ܕܟܡܝ ܘܚܝܠܐ ܪܫܝܐ ܒܥܠܡܐ ܟܠܗ، or the best force in the world. ܠܝܬ ܗܘܐ ܗܘ ܚܕ. ܚܙܐ ܠܢ ܒܥܝܢܝܢܐ ܬܪܝ ܟܘܪ̈ܐ، ܬܪܝ ܢܩܕ، ܚܙܐ ܠܢ ܦܝܫܡܪܓܐ ܟܐ ܥܪܩܝ، ܟܐ ܡܗܙܡܝ ܡܕܘܟܘܬܐ ܕܝܕܝܗܝ ܝܢܐ، ܕܠܐ ܩܪܒܐ، ܕܠܐ ܡܕܐ، ܕܠܐ ܡܚܘܝܐ، ܛܠܩܐ ܚܕܐ. ܩܕܡܝܬܐ ܕܫܬܐ ܕܢܝܢܘܐ ܟܠܗ، ܐܬܪܐ، 2016 ܒܝܪܚܐ ܕ5، ܐܢܐ ܩܕ ܕܡܨܘܒܝ ܬܠܬܐ ܡܝܗܠܐ ܕNPU ܬܣܩܘܦܐ ܒܠܟܐ ܟܡ ܕܟܪܝܬܘܢ ܐܘ event. So، ܚܙܐ ܠܢ ܐܘ ܦܝܫܡܪܓܐ ܡܩܕܡ ܕܣܝܡܝ ܩܪܒܐ ܥܪܩܝ. ܘܡܩܕܡ، ܝܥܢܝ، civilians، ܐܢܫ̈ܐ ܥܝܕܝ̈ܐ. ܝܥܢܝ، ܐܘ ܓܝܣܐ ܕܟܘܪܓܐ، ܐܝ ܦܝܫܡܪܓܐ ܡܗܙܡ ܠܗ ܡܩܕܡ ܣܘܝܠܫ ܕܐܬܝܐ ܕܥܫ، ܝܥܢܝ، ܐܝܢܐ ܩܕ ܐܬܝܐ. ܠܝܬ ܗܘܐ ܩܪܒܐ، ܟܬ ܗܘܐ ܦܣܩܢܐ، ܟܬ ܗܘܐ order، ܘܡܗܙܡܢ، ܘܟܬܠܢ ܡܬܠܐ ܒܓܕܝܕܐ ܡܗܙܡܢ، ܘܝܥܢܝ ܐܡܝܪܠܢ ܠܐܢܫ̈ܐ ܕܒܓܕܝܕܐ، ܘܟܕ ܥܝܢܐ ܐܚܢܢ ܒܓܕܝܕܐ ܟܬ ܗܘܐ ܒܠܟܐ 50,000 ܐܢܫ̈ܐ، ܒܣ ܣܘܪ̈ܝܐ. ܡܩܕܡ ܕܡܢ ܐܢܫ̈ܐ، ܝܥܢܝ داعش موصل ܩܪܘܒܬܐ ܝܠܗ ܠܒܓܕܝܕܐ ܒܠܟܐ 10 دقائق ܒܪܕܝܬܐ. ساعة 11 ܐܡܝܪܠܢ ܐܚܢܢ ܥܕܐ ܦܠܛܝܢ، ܢܦܩܝܢܐ. ܘܗܢܢ ܐܝ ܦܝܫܡܪܓܐ ܒܘ ܝܘܡܐ ܘܒܨܦܪܝܬܐ ܐܡܝܪܠܗ ܐܚܢܢ ܠܐ ܟܐ ܢܦܩܝܢܐ ܐܠܐ ܥܠ ܩܒܪ̈ܐ ܕܝܕܝܗܝ ܝܢܐ، ܢܛܪܝܢܐ ܠܚܘܒ ܗܘ ܚܕ ܡܢܕܝ. So، ܒ11، ܐܢ داعش ܐܬܐ ܗܘܐ ܒ12 ܒܠܠܝܐ، ܒܠܟܐ ܒܗܘܝ ܗܘܐ 20,000 ܐܢܫ̈ܐ ܒܓܕܝܕܐ. ܒܣ ܒܘ ܣܬܘܪܐ ܕܐܠܗܐ، ܒܘ حماية ܕܐܠܗܐ، ܩܕܪܝܢܐ ܟܠ ܐܢܫ̈ܐ ܕܒܓܕܝܕܐ ܕܢܦܩܝ، ܘداعش ܥܒܪ ܠܒܓܕܝܕܐ ܒܠܟܐ ܒ3 ܘܒܨܦܪܝܬܐ ܗܘ ܚܕ ܡܢܕܝ. ܘܥܝܢܝ ܡܢܕܝ ܠܐܠܩܘܫ، ܐܝ ܩܪܬܐ ܕܝܕܝ، ܚܙܢ ܐܝ ܦܝܫܡܪܓܐ ܟܐ ܣܝܡ، ܐܝ ܪܕܝܘܬܐ ܕܦܝܫܡܪܓܐ ܟܐ ܣܝܡܝ استباق ܥܡ ܪܕܝܘܬܐ ܕܐܢܫ̈ܐ ܥܝܕܝ̈ܐ. ܒܘܬ ܗܙܝܡܐ ܝܥܢܝ. ܒܘܬ ܗܙܝܡܐ. ܗܘ ܚܘ. ܐܬܪܐ ܗܪܟܐ ܟܝܬܘ غلبة problem ܩܛܪܘ ܪܒܘ. ܕܐܚܢܢ ܗܪܟܐ ܒܐܘܪܘܦܐ ܒميديا ܕܡܦܗܡܝܢܐ ܪܘܚܝܢܐ. ܟܘܡܢܘ ܠܐ ܬܝܘ ܢܘܟܪܝܐ ܐܥܠܘܟ، ܘܩܘܝܘܡܘ ܕܡܫܝܚܝܐ ܕܝܡܘܩܪܛ، ܠܐܪܫ ܐܕܟܬܘܣܘܢ ܐܬܝ غلبة ܢܩܘܬܐ ܠܬܡܘ. ܡܘ ܣܘܝܬ. ܥܡ ܓܪܘܦܐ ܕܗܪܟܐ ܟܘ ܫܘܓܠܝ، ܠܐ ܟܘ ܫܘܓܠܝ، ܟܘ ܚܕܡܝ ܐܝܙܒܘܬܐ ܕܟܘܪܡܢܓ. ܐܝܡܢ ܕܗܬܘ ܥܕܘܟ ܡܚܟܬ ܠܗ، ܐܚܢܢ ܡܚܟܐ ܠܢ غلبة ܢܩܘܬܐ، ܠܐ ܩܘܝܘܡܐ، ܠܐ ܦܘܠܝܛܝܩܘܪܐ، ܠܐ ميديا. ܒܣ ܕܐܝܡ ܐܘ ܒܢܘܐ ܐܝ ܐܕܢܘ ܟܪܐ، ܝܥܢܝ ܠܐ ܒܥܝ ܗܘܐ ܫܡܥܝ ܗܘܐ، ܠܐ ܒܥܝ ܗܘܐ ܕܝܕܥܝ ܫܪܘܪܘܬܬ̈ܐ. ܗܬ ܐܝܢܐ ܩܕ ܟܘܕܥܢܘ غلبة ܢܦܩܬ ܗܘܐ ܒميديا. ܐܝܢܐ ܩܕ ܡܚܟܬ ܗܘܐ ܠܐ ܡܥܪܒܘܝܐ، ܠܐ media ܕܡܥܪܒܘܝܐ، ܝܐ ܠܐ ܦܘܠܝܛܝܩܘܪܐ ܕܘܬܢ ܗܘܐ ܠܬܡܐ. ܘreaction، ܝܥܢܝ ܐܝ ܡܬܦܥܠܘܢܘܬܬ̈ܐ ܡܢ ܗܘܐ ܐܬܪܐ ܐܝܢܐ ܩܕ ܫܡܥܝ ܗܘܐ ܡܢܘܟ، ܦܫܡܪܓܐ ܐܝ ܕܪܒܘ ܡܗܙܡ ܠܗ، ܗܬܐ ܕܟܡܘ، ܐܚܢܢ ܟܡ ܕܦܥܝܢܐ ܥܠ ܡܫܝܚܘܝܐ، ܥܠ ܣܘܪܝܘܝܐ، ܗܬܐ ܐܝ ܕܪܒܘ ܡܗܙܡ ܠܗ، ܡܢ ܗܘܐ ܐܝ ܡܬܦܥܠܘܢܘܬܬ̈ܐ؟ ܝܥܢܝ ܟܬܒܐ ܡܢܝܗܝ، ܐܡܝ ܘܠܐ ܗܢܘ، ܠܘ ܗܢܘ ܠܐ ܬܝ ܫܪܘܪܘ، ܘܐܚܢܢ ܟܣܝܡܝܢܐ ܡܢܕܝ ܕܟܒܥܝܢܐ، ܘܟܝܬ ܡܢܝܗܝ ܟܬܝܘ ܫܘܓܠܘ، ܟܬܝܘ، ܝܥܢܝ business، ܘmedia ܕܝܕܝ ܟܬܝܘ business، so ܟܬܒܝ ܟܡܦܩܝ ܡܢܕܝ ܕܟܒܥܝ ܡܦܪܓܘܢܘ، ܝܐ ܩܪܘܝܐ ܕܩܘܪܐ ܝܢ ܕܚܘܙܐ. So ܐܝܢܐ ܩܕ ܡܦܩܝ ܚܕ ܡܢܕܝ ܕܠܐ ܬܝܘ ܥܠ ܪܢܝܘ ܕܩܪܘܝܐ، ܠܐ ܩܘܪܐ ܒܘܬܪ. So ܡܚܟܢ ܗܘܐ، ܝܥܢܝ ܓܪܒܝܢ ܗܘܐ، ܢܣܝܢ ܗܘܐ ܕܡܝܢܐ ܕܡܡܛܝܢܐ ܚܒܪܘ، ܕܡܡܛܝܢܐ ܡܠܬܘ ܥܠ ܐܙܒܘܬܘ ܡܢ ܗܘܝ. ܐܢܐ ܒܠܟܐ ܢܩܠܘܬܐ ܡܣܚܝ ܗܘܐ ܠܢ ܡܢܕܝ ܕܟܡܝܢܐ، ܘܡܦܩܝ ܗܘܐ، okay، ܐܝܟܝܬ ܚܝܠܘ ܣܘܪܝܐ، ܚܝܠܘ ܣܘܪܝܐ ܘܗܘ ܟܣܘܝܡ، ܘܟܝܬ ܚܝܠܘܬܐ ܐܚܪܢܐ. ܘܟܬܒܐ، ܝܥܢܝ ܠܐ ܣܓܝ ܓܘܕܐ ܕܝܘܕܥܐ ܝܐ media agencies. ܟܬܒܐ ܠܐ ܣܓܝ ܒܠܟܐ ܚܕ ܡܢܝܢܐ ܙܥܘܪܐ، ܡܦܩܝ ܗܘܐ ܘܡܗܝܡܢܝ ܗܘܐ ܥܠܝܢܐ ܕܟܬܝܘ ܙܒܘܬܐ. ܘܥܠ ܐܘܡܠܘ ܕܠܐܪܣ ܐܕܟܬܣܘܢ، ܒܘܬܪ ܡܘܕ ܗܘܝ ܐܘ conference ܘܠܘܡܘܕܐ ܒܪܘܟܣܠ، ܒܠܟܐ ܒܬܪܝ ܫܢ̈ܐ ܐܘ ܚܕ ܡܢܕܝ، ܒܐܘܪܚܐ ܕܚܒܪ̈ܢܐ ܚܘܕܪܝܢܐ، ܝܥܢܝ، ܡܘܛܢܐ ܥܠܗ، ܘܬܘܠܝ ܥܡܗ، ܐܡܝܪܠܝ، ܐܘ ܡܢܕܝ ܕܣܡܠܘܟ ܚܕ ܡܢܕܝ ܝܗܘܐ، ܘܐܚܢܢ ܘܫܪܪܐ ܗܢܘ ܝܗܘܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܡܝܪܠܝ ܐܢ ܟܒܥܬ، ܟܒܥܢ ܙܢܘ ܠܒܓܕܝܕܐ. ܐܡܝܪܠܝ ܒܓܕܝܕܐ؟ ܠܐ ܩܛܠܝ ܠܝ ܬܡܐ ܐܘ ميليشيا؟ ܐܡܝܪܠܝ ܡܢ؟ ܐܡܝܪܠܝ ܐܝ ܗܘܚܐ، ܐܡܝܪܠܝ ܐܩܘܪܕܝܐ ܝܠܗ. ܐܡܝܪܠܝ ܠܝܬ ܗܘܚܐ ܡܢܕܝ. ܒܓܕܝܕܐ ܟܬܒܐ NPU، ܘܗܕܐ ܐܙ ܙܢܘ ܠܒܓܕܝܕܐ ܐܢ ܟܒܥܬ ܪܡܚ ܠܕܘܬܬ، وبالفعل، ܝܥܢܝ، ܓܪܒ ܕܘܬܐ، ܚܙܐ ܠܗ ܒܥܝܢܗ. ܒܬܪ ܐܬܐ ܠܐ ܩܪܝܘܬܐ ܐܚܪܢܐ، ܠܐ ܡܬܘܬܐ ܐܚܪܢܐ، ܡܬܣܩܘܦܐ ܘܐܠܩܘܫ ܒܗܘܚܐ. So، ܡܢܕܝ ܩܕܡܝܐ ܘܦܘܕܐ ܘܡܢܕܝ ܕܠܝܬ ܛܒܐ، ܕܟܬܠܢ، ܐܝܟ ܕܐܡܝܪܠܘܟ، ܐܢܫ̈ܐ ܟܡܓܪܒܝ ܕܣܝܡܝ activism، ܚܦܝܛܘܬܐ، ܠܫܢ ܐܙܒܘܬܐ ܕܩܘܪܕܝܐ. ܠܫܢ ܕܘܬܢ ܩܘܪܕܝܐ ܕܚܟܡܝ ܥܠܝܢܐ. ܐܝ NPU، ܐܝ ܫܝܫܐ، ܐܝ سياسة، ܣܡܠܢ غلبة، ܦܣܘܥܐ ܝܐ steps، ܣܡܠܢ ܗܪܟܐ، ܟܡܚܘܐ ܐܚܢܢ ܕܩܘܕܪܝܢܐ، ܣܝܡܝܢܐ ܣܘܬܪܐ، ܣܝܡܝܢܐ حماية ܠܪܘܚܝܢܐ، ܣܝܡܝܢܐ ܟܠ ܡܢܕܝ ܠܪܘܚܝܢܐ، ܒܣ ܚܕ ܡܢܕܝ ܪܫܝܐ ܟܬܠܢ ܣܢܝܩܐ، ܟܬܝܐ ܐܘ ܥܡܝܕܢ ܕܡܦܟܪ ܒܪܘܚܗ. ܠܐ ܐܘ ܚܝܠܐ ܕܝܕܗ ܕܘܒܠ ܠܗ ܠܐܚܪܢܐ. ܝܐ. ܗܢܘ ܐܘܠܐ ܒܘܕܘܫܐ ܝܠܗ ܗܢܘ ܝܘ ܙܬܢ، ܝܥܢܝ ܚܕ ܒܝܒܕܐ ܐܡܪܠܘܟ ܐܚܢܢ ܕܠܐ ܡܚܠܨܝܢܐ ܪܘܚܝܢܐ ܢܘܫܐ ܠܐ ܡܚܠܨܠܢ. ܘܐܚܢܢ ܕܙܢܘ ܡܚܬܝܢܐ ܐܝܕܝܢܐ ܒܐܝܕܐ ܕܓܝܪܣܬܐ، ܗܢܟܣܬܐ ܠܐ ܡܚܠܨܝܢ. ܒܣ ܐܘ ܡܢܕܝ، ܐܘ details، ܝܥܢܝ ܐܝ ܙܥܘܪܬܐ ܕܥܒܕܐ ܕܐܡܪܠܘܟ ܠܢ ܝܘ، ܐܬܪܐ ܠܐܪܫ ܐܕܟܬܘܣܘܢ ܙܝܥ ܡܠܟ ܩܘܛܠܝ ܠܝ ميليشيا. ܐܡܐ ܣܝܠܢܝ، ܗܬܐ ܟܘ ܡܓܠܝܘ ܥܠ ܡܢܕܝ. ܟܘ ܡܓܠܝܘ ܡܩܝܣ ܕܘܓܠܐ ܡܝܕܐ ܓܠܘܐ ܥܠ ܐܕܟܬܘܣܘܢ. ܡܐ ܓܪܘܦܐ ܕܫܘܓܠ ܗܘܐ ܥܡܗ. ܘܗܝܣܬܐ ܒܝܕܥܬܘ ܠܐ ܒܥܐ ܗܘܐ ܫܡܥ ܗܘܐ ܥܠ ܐܚܢܢ ܡܐ 2016، ܡܐ 15، active، ܕܐܝܡ ܡܥܙܡ ܠܢ، ܕܐܝܡ ܓܪܒ ܠܢ ܡܘܛܝܢܐ ܠܗ. ܕܘܒܝܢܐ ܠܗ ܐܝ ܣܪܛܘ، ܕܟܘ ܡܢ ܩܘܠܘ ܡܓܒܚ ܐܠܝܢܐ، ܚܕ ܟܬܝܘ، ܚܕ ܗܬ ܡܠܘܟ ܠܗ، ܗܬ ܟܡܐ ܕܡܢܕܝ، ܒܣ ܐܘܫܪܘܠܘ ܡܢܕܝ ܐܚܪܢܐ ܝܘ. ܗܢܘ، ܗܢܘ، ܗܢܘ ܝܘ. ܐܢܐ ܩܐ ܟܘ ܚܘܙܝܢܐ، ܡܩܝܣ ܟܘ ܥܒܪܝܢܐ ܒܘܫ ܝܘܠܢܘ، ܝܥܢܝ، ܐܝ ܫܪܘܠܘܬܐ ܟܘ ܢܦܩܘ ܠܦܘܬܝ ܕܡܝܐ، ܙܬܪ، ܗܢܘ ܘܕܝ ܛܠܝܢܘ ܠܐ ܕܥܘܐ ܝܢܐ، ܛܘܝܘ ܗܢܘ ܕܡܘܕܥ ܠܘܟ ܠܢ. ܘܥܝܢܝ ܐܕܟܬܘܣܘܢ، ܐܗ ܓܪܘܦܐ ܕܐܬܢ ܐܥܡܐ، ܠܙܢ ܣܝ ܦܐܝܙ ܥܒܕ ܡܝܟܐ. ܡܢ ܙܒܛ ܠܗ ܕܘܟܬܐ ܕܦܐܝܙ ܥܒܕ ܡܝܟܐ ܐܬܪܐ؟ ܟܬܒ ܠܢ ܐܢܐ، KRG، KDP ܫܒܩܢܐ. ܡܓܪܒ ܠܢ ܕܡܚܬܝ ܚܕ ܗܕܘܡܐ ܡܘ ܓܒܐ ܕܝܕܝ، ܘܠܐ ܒܣ ܗܕܘܡܐ، ܟܬܠܢ ܗܕܘܡܐ، ܟܡ ܓܪܒܝ ܕܗܘܐ ܒܟ KDP ܒܣ ܐܝܟ ܫܘܓܠܐ، ܐܝܟ وظيفة. ܣܒܒ ܠܐ ܝܒܘܟ ܕܦܝܫܬ ܚܕ موظف ܝܐ ܫܘܓܠܐ KRG ܒܕܘܟܘܬܐ ܐܢ ܠܐ ܟܗܘܬ ܗܕܘܡܐ KDP. So، ܓܪܒ ܠܢ ܬܕ ܡܝܕܢ ܚܕ ܗܕܘܡܐ ܕܗܘܐ ܡܘ تحت ܕܝܕܝ. So، ܡܕܠܢ ܚܕܐ ܒܪܬܐ ܟܬܝܐ، ܐܘ ܐܬܬܐ ܟܬܝܐ ܬܘܬܪ ܡܕ ܗܘܐ ܚܕ ܓܒܪܐ. ܐܝܟ، ܝܥܢܝ ܠܝ ܣܪܛܘ ܣܬܐ ܫܦܝܪܘ ܝܘ ܗܢܘ ܠܝ media، ܠܝ ܣܪܛܘ، ܐܝ. ܘܟܬܒ، ܝܥܢܝ ܟܬܒܐ articles ܡܡܪܐ ܥܠ ܐܘܡܠܘܐ ܐܝܟ ܓܗܐ ܢܩܠܬ ܩܕܡܝܬܐ ܕܗܘܐ ܒܘ ܥܝܪܩ ܕܟܝܕ ܚܕ ܚܕܐ ܐܬܬܐ ܕܦܝܫܐ ܡܕܒܪܢܬܐ ܕܦܢܝܬܐ. So، ܐܝܟ ܕܓܕܥܬܘ ܡܓܪܒ ܠܢ ܕܣܝܡܝܢܐ ܬܓܠܝܘܬܐ ܘܒܣܘܝܕ ܣܬܐ ܚܙܐ ܠܢ ܬܓܠܝܘܬܐ ܘܒܕܘܟܘܬܐ ܐܚܪܢܐ، ܟܬܠܢ ܩܘܒܠܛܝܒܘܬܐ ܐܠܝܗܝ ܡܢ ܟܠ ܦܪܣ. ܓܪܒ ܠܢ ܕܟܠܝܢܐ ܕܪܩܘܒܠ ܗܢܐ ܘܦܣܩܘܢܐ ܒܣ ܠܐ ܡܛܝܢܐ ܘܒܬܪ ܚܙܐ ܠܢ ܘܓܒܐ ܩܘܪܕܝܐ ܡܓܪܒ ܕܐܘ ܚܝܠܐ ܕܡܓܪܒܝܢܐ ܕܣܝܡܝܢܐ ܠܗ ܕܪܩܘܒܠ ܗܢܐ، عكس ܕܗܢܐ ܕܟܒܥܐ ܣܝܡܝ ܠܗ. ܡܓܪܒ ܠܢ ܕܡܚܘܠܝ ܠܗ ܕܗܘܐ ܚܕ ܦܘܠܓܐ ܦܠܓܐ ܕܐܠܩܘܫ. ܘܗܢܐ ܘܙܬܪ ܣܬܐ ܟܬܒܐ تهديدات ܕܪܩܘܒܠ ܟܠ ܚܕ ܒܘܥܕ ܢܦܩ. ܗܢܐ ܘܚܕ ܐܘ ܡܢܕܝ ܪܫܝܐ ܕܡܟܠܐ ܠܢ، ܠܫܢ ܐܝܢܐ ܩܕ ܗܘܐ ܦܘܠܓܐ ܙܘܝܘܕܐ ܐܠܩܘܫ ܝܐ ܟܠ ܩܪܝܬܐ ܕܝܕܝܢܐ، ܡܕܝܢܬܐ ܕܝܕܝܢܐ، ܘܕܓܡܢ ܘܥܠ ܕܒܒܐ ܟܚܘܕܐ ܙܬܪ، ܟܦܨܚ ܙܬܪ. ܘܐܚܢܢ ܟܚܘܪܘ ܒܝܬܝܢܐ. So ܠܗܘ ܚܕ ܟܠܐ ܠܢ ܡܢ ܟܠ ܡܢܕܝ. ܘܘܚܕܐ ܪܐ، ܝܥܢܝ ܟܠ ܡܢܕܝ ܟܗܘܐ ܐܝܟ، ܒܠܟܐ ܠܐ ܟܠ ܡܢܕܝ، ܒܠܟܐ 90 ܒܡܐ 90، ܐܝܟ ܟܒܥܢ ܗܢܟ. ܒܫܪܪܐ. ܝܥܢܝ ܗܢܟ ܐܝܢܐ ܩܕ ܠܐ ܩܕܝܪܝ ܡܝܕܝ ܟܠܗ ܐܘ ܡܢܕܝ ܕܐܒܝܥܝ ܣܝܡܝ، ܐܒܝܥܝ ܟܝܟܝ ܦܠܝܓܘܬܐ ܬܡܐ ܒܝܢܬܘܟܘܢ ܒܐܠܩܘܫ. ܦܪܦܣܢܐ. ܘܐܘ ܡܝܕܢܘ ܝܘܬ ܟܡܢܘ، ܐܝܢܐ ܩܕ ܐܕܟܬܘܣܘܢ ܗܢܘ ܘܣܘܝܕܝ، ܘܐܘ ܓܪܘܦܐ ܕܐܘܬܢ ܗܘܐ ܐܥܡܐ ܡܘ ܣܘܝܕ، ܠܙܢ ܣܝ ܦܐܝܙ ܥܒܕ ܡܝܟܐ ܕܓܢܘܒܐ ܐܘ ܟܘܪܣܝܐ ܕܝܗ. ܐܙܢ ܣܝܘ ܕܓܢܘܒ ܠܗ ܐܘ ܟܘܪܣܝ ܕܦܐܝܙ ܥܒܕ ܡܝܟܐ. ܘܗܕܟܐ ܣܬܐ ܕܘܣܐ ܒܝܕܥܬܘ ܡܝ ܚܠܩܘ ܗܘܐ ܝܥܢܝ. ܘܗܕܟܐ ܣܬܐ ܡܝܘ ܝܢܐ ܠܗ، ܒܣ ܠܐ ܒܝܗܒܐ ܐܕܢܘ. ܗܪ ܟܐ ܡܚܘܝܐ ܐܝ ܫܪܝܪܘܬܐ ܝܥܢܝ، ܟܘܬܢ ܬܡܐ ܟܡܝ، ܐܚܢܢ ܓܕ ܐܬܝܢܐ ܓܡܥܘܢܝܢܐ ܐܣܪܝܘܝܐ، ܡܘ ܓܒܘ ܕܡܫܝܚܐ ܗܘܐ ديمقراط، ܒܣ ܐܝ ܥܝܢܘ ܒܝ ܥܝܢܘ ܙܠܡ ܟܡ ܕܓܠ، ܘܟܘܬܐ ܟܫܘܓܠ ܘܟܡ ܚܪܒ ܘܥܡܐ ܝܕܢ ܠܟ ܡܥܘܢ ܝܥܢܝ. ܘܗܢܘ ܐܡܪ ܠܝ ܐܘ ܢܘܩܙܐ، ܐܝ نقطة، ܐܡܪ ܠܝ ܘܠܟܠ ܚܕ ܟܐܡܪ ܠܗ. ܐܢ ܟܝܕ ܚܕ ܟܐܡܪ ܪܘܚܐ ܡܫܝܚܝܐ ܘܟܒܥܢܐ ܕܡܥܕܪܢܐ ܡܫܝܚܝܐ، ܐܢ ܟܣܝܡ ܠܗ ܦܘܕܐܝܬ، ܐܚܢܢ ܟܠܝܢܐ ܕܪܩܘܒܠ ܕܝܕܗ، ܟܡܝܢܐ ܗܬ، ܐܝܟ ܕܣܡܠܢ ܒܠܟܐ ܒܘ ܠܘܡܕܐ، ܒܘ conference ܣܡܠܗ ܒܘ Brussels، ܗܢܘ ܠܐ ܟܡܡܬܠܢ. ܗܢܘ ܟܬܠܗ agenda ܘܗܘ ܚܝ. So، ܘܡܕܓܠܘܢܐ ܝܘ ܟܠ ܚܕ ܣܝܡ ܗܘ. So، ܐܡܪ ܠܝ ܠܗ، ܠܐܙܡ ܐܢ ܟܒܥܬ ܫܪܝܪܐܝܬ ܕܣܝܡܬ ܡܥܕܪܢܘܬܐ ܐܠܝܢܐ، ܠܐܙܡ ܕܐܬܬ ܐܠܝܢܐ. ܠܐ ܠܐܚܪܢܐ. ܘܡܕܐ ܗܪ ܟܐ parenthèse ܐܬܪܐ، ܐܘܢܘ ܗܬܐ ܐܘܠ ܢܩܐ ܐܬܡܠ ܗܘܝ ܠܢ ܐܣܘܪ̈ܐ ܠܓܢܕܝ ܬܚܪܙܬܘ. ܝܥܢܝ، ܐܝ ܡܘܕܥܢܘܬܐ ܕܐܘܢܘ ܡܘܛܐ ܗܘܐ ܠܝܘܡܐ ܩܡ ܕܗܬܘ ܥܕܘ ܟܡܬܠܐ، ܐܘܥܕܘ ܐܘܢܘ ܡܝܢܘܟ ܟܘܫܘ ܡܥܢܘ ܠܐ، ܒܣ ܐܘܢܘ ܐܡܐ ܒܘ ܥܐܕܝ غير ܘܝܢܐ. ܝܥܢܝ ܐܘܠ ܢܩܐ ܟܘ ܡܫܓܘܠܝܢܐ ܥܡ ܚܕܘܕܐ، ܗܬ ܐܡܐ ܕܘܢܐ ܕܘܢܘ ܟܘ ܕܥܘܝܢܐ ܟܠܗ، ܗܬ ܣܬܟܡܬܐ ܟܡ مثبتܬܐ ܗܘ ܚܢܐ ܝܥܢܝ. ܕܘܥܪܢܘ ܠܡܝܕܐ ܐܬܪܐ ܕܡܪܘܝ ܠܘܟ، ܥܠܘ disputed area. ܒܣ ܟܬܘܐ ܐܝܢܐ ܩܕ ܗܘܝ، ܐܘܗܢܘ ܘܡܗܘ ܫܩܘܠܘ ܒܘ عراق ܬܘܢ ܗܘܦܪܟܝܬ ܘܬܘܣܬܐ ܘܕܫܬܘ ܕܢܘܐ ܕܘ ܥܡܝܕܢ. ܒܢܫܢ̈ܐ ܩܡܘܝܢܟ ܢܘܫܐ ܪܝܫܘܢܐ ܡܕܘ ܥܡܝܕܢ ܕܫܘܬܘܣܐ ܢܦܝܩܝ ܡܕܥܠܗ ܛܠܒܐ. ܡܢ ܐܬܝ ܒܩܪܥܬܢܝ ܒܬܪ ܐܠܦܘ ܬܪܬܝ ܬܠܬ ܐܪܒܥ ܟܘܡܢܘ ܩܛܠ ܗܘܐ ܢܘܫܐ ܥܠ ܛܠܒ ܗܘܐ ܠܗ، ܘܛܠܒܢܘ ܕܗܝ ܗܘܐ ܘܛܠܒܢܘ. ܟܐ ܒܘܟ ܡܚܟܬ ܠܢ ܥܠ ܐܬܐ ܫܡܘ؟ ܗܢܘ ܥܠ ܣܡܘ ܩܢܘܢܘܝܐ ܢܡܘܣܘܝܐ، ܗܘܝ ܗܘܐ ܒ2014، ܒܝܪܚܐ ܕܚܕ، ܒܝܪܚܐ ܩܕܡܝܐ ܟܢܘܢ ܬܪܝܢܐ. ܗܘܝ ܗܘܐ ܐܘ ܦܣܩܘܢܐ ܒܘ ܡܟܬܒܐ ܝܐ مجلس وزراء، ܡܟܬܒܐ ܕܘܙܝܪ̈ܐ ܕعراق. ܪܫܡܐܝܬ ܗܘܐ ܦܣܩܘܢܐ ܩܕܡܝܐ ܕܡܝܢܐ ܐܘ basic، ممكن ܡܝܠܗ ܝܥܢܝ قرار مبدئي. ܕܫܘܬܐܣܐ ܕܡܫܬܐܣܝ ܫܛܚܐ ܕܢܝܢܘܐ ܕܗܘܐ province، ܕܗܘܐ ܗܘܦܪܟܝܐ. So ܡܘ ܝܘܡܢ ܩܐ basic، ܩܐ ܝܠܗ ܬܝܘ ܟܠܘܙ ܡܫܪܝܢܐ، ܠܫܢ ܐܘ ܫܛܚܐ ܕܢܝܢܘܐ ܐܝ ܕܘܟܬܝܐ، ܠܝܬ ܗܘܐ ܐܝ بلدية ܡܢ 2003 ܘܒܠܟܐ ܡܩܕܡ 2003 ܠܝܬ ܗܘܐ بلدية ܕܚܕܬܐ، ܠܝܬ ܗܘܐ ܟܠܘܙ ܡܘ ܫܘܓܠܐ، ܪܒܐ ܣܓܝ ܫܘܓܠܐ ܕܣܝܡܝܢܐ ܥܠ ܐܪܥܐ ܐܝܟ ܕܡܝܢܐ، ܟܠܘܙ ܡܫܬܐܣܝ، ܣܝܡܝ ܫܘܬܐܣܐ ܠ بلدية ܠ ܩܪܝܘܬܐ ܕܝܙܝܕܘܝܐ، ܫܒܟܘܝܐ ܕܥܪܒ ܘܗܘܚܐ. ܐܝܢܐ ܩܠܐ ܕܒܥܢ ܕܡܫܪܢ ܒܗܢܐ ܒܘ ܫܘܓܠܐ، ܐܝ ܝܙܝܕܘܝܐ ܟܠܘܠ ܟܠܝ ܕܪܩܘܒܠ ܐܘ ܦܣܩܘܢܐ، ܠܫܢ ܐܢ ܟܗܘܝܐ بلدية ܒܩܪܝܘܬܐ ܕܝܙܝܕܘܝܐ ܠܐ ܩܕܪܝ ܒܬܪ ܕܒܢܢ ܐܝܟ ܕܟܒܥܝ. ܥܗܕܐ ܐܘ system ܕعراق، ܐܘ system ܕܕܘܟܘܬܐ، ܟܝܕ بلدية ܕܒܣ ܒܕܘܟܬܐ ܟܝܕ ܐܝܒܐ ܣܘܪܝܐ. ܝܥܢܝ ܒܐܠܩܘܫ ܬܣܩܘܦܐ ܒܕܘܟܘܬܐ ܐܚܪܢܐ، ܐܕܘܟܘܬܐ ܕܝܙܝܕܘܝܐ ܝܐ ܕܫܒܟ ܕܥܪܒܘܝܐ ܠܝܬ بلدية. So ܟܠ ܚܕ ܟܒܥܐ ܪܝܫܘܢܐ ܗܘܐ ܐܝܟ ܦܪܨܘܦܐ ܥܝܕܝܐ، شخص عادي ܟܐ ܒܥܐ ܕܡܘܝܕ ܐܪܥܐ ܕܟܒܥܐ ܘܕܒܘܢܐ ܥܠܗ، ܒܠܟܐ 1000 ܡܬܪ̈ܐ، ܒܠܟܐ 5000 ܡܬܪ̈ܐ، ܐܝܟ ܕܟܒܥܐ. So ܠܗܘܚܐ ܟܠܢ ܕܪܩܘܒܠ ܐܘ ܦܣܩܘܢܐ ܕعراق ܘܐܡܝܪܢ ܐܚܢܢ ܠܐ ܟܒܥܝܢ ܗܘܦܪܟܝܐ. ܘܗܘܚܐ ܗܘܐ ܐܝ ܪܝܫܘܢܐ ܚܓܘܕܐ ܚܕܟܡܐ ܡܢ ܪܝܫܘܢܐ ܕܥܕܬܘܬܐ ܕܝܢܐ ܐܡܝܪܢ ܠܐ ܟܗܘܝܬ ܕܡܫܝܚܝ̈ܐ ܕܦܝܫܝ ܒܕܘܟܬܐ ܥܕܐ، ܒܠܟܐ ܒܩܛܠܝ ܠܢ ܟܠܢ ܥܡ ܚܕܕܐ. ܒܬܪ 2014، ܒܬܪ ܕܡܝܢܐ ܫܘܩܘܢܐ، ܒܬܪ داعش، ܐܢܐ ܗܘܐ ܒܝܪܚܐ ܕܚܕ. ܒܬܪ ܐܢܐ ܒܒܨܝܪ ܡܢ ܚܕܘܫܬܐ، ܩܠܒ ܠܢ، ܐܡܝܪܢ ܐܚܢܢ ܥܝܢܝ ܢܘܫܐ. ܐܪܝܫܘܢܐ ܕܝܙܝܕܘܝܐ ܘܪܝܫܘܢܐ ܕܥܕܬܐ ܝܢܐ ܘܐܚܪ̈ܢܐ، ܐܡܝܪܢ ܐܚܢܢ ܟܠܘܙܡ ܠܢ ܗܘܦܪܟܝܐ ܘܣܬܘܪܐ ܬܒܝܠܝܐ ܝܐ international protected zone. ܐܝܓܗ ܗܘܚܐ ܗܘܝ، ܘܥܗܕܐ ܟܠܐ ܟܠ ܡܕܐ ܥܠ ܐܝ ܗܘܦܪܟܝܐ، ܡܛܠ ܠܫܢ ܕܐܝܬ ܥܗܕܐ ܫܛܚܐ ܕܢܝܢܘܐ، ܦܠܓܐ ܫܛܚܐ ܗܘܝ ܥܡ ܟܬܝܘ ܬܚܬܐ ܐܝ ܫܘܠܛܢܘܬܐ ܕܩܘܪܕܝܐ ܐܘ KRG، ܘܐܚܪܢܐ ܚܕ ܣܗܡܐ ܡܢܗ ܟܬܝܘ ܒܐܝܕܐ ܕNPU، ܘܚܕ ܣܗܡܐ ܐܚܪܢܐ ܬܠܟܐ ܘܒܛܢܝܐ ܟܬܝܘ ܒܐܝܕܐ ܕܚܕ ܚܝܠܐ ܟܘܡܪ ܪܘܚܐ، ܐܚܢܢ ܡܫܝܚܝ̈ܐ ܝܢܐ ܟܠܕܝ̈ܐ، ܒܣ ܒܠܟܐ ܟܬܠܗ 10 ܡܫܝܚܝ̈ܐ ܘܐܚܪ̈ܢܐ ܟܬܢܐ شيعة ܘܥܪܒܝܐ ܝܐ ܗܢܝ ܐܘ بطليون ܒܒܠܝܘܢ، ܝܥܢܝ ܐܝܢܐ ܝܢܐ ܐܬܪܐ؟ ܐܘ بطليون، brigade، Babylonian brigade. ܐܒܐ ܒܒܠܝܘܢ. ܐܬܪܐ ܐܘܗܢܘ ܕܐܡܪ ܠܘܟ ܐܝܐ ܙܝܕܘܝܐ ܒܩܕܡܝܬܐ ܠܐ ܒܥܝ ܬܘܐ province. ܒܣ ܐܘ ܡܢܕܝ ܕܟܡ ܚܟܐ ܬܡܐ ܠܝܬ ܗܘܐ ܠܗ ܐܦܬܟܪ ܕܡܟܠܢ ܬܪܡܝܬܐ ܕܟܬܠܐ، ܡܢܕܝ ܛܒܘܬܐ ܠܗܘ ܥܡܐ ܕܝܕܢ. ܙܘܕܐ ܡܦܬܟܪܝ ܗܘܘ ܟܡ ܗܘܐ ܡܝܕܘܢ̈ܐ ܗܘܚܐ ܓܡܥܡܪܝܢܐ ܕܠܘ ܦܣܘܣܘ ܘܦܠܢ ܗܘܚܐ ܥܠ ܡܝܕܘܢ̈ܐ ܦܐܝܛܐ ܡܚܠܩ ܗܘܐ ܠܗ، ܟܡ ܗܘܐ، ܝܥܢܝ ܠܘ ܐܦܬܟܪ ܪܒܐ ܟܬ ܗܘܐ ܠܗ ܪܢܝܘ ܪܚܘܩܐ ܚܘܙܢܐ. ܗܘܚܐ ܝܠܗ ܠܐ ܗܘܚܐ؟ ܗܘܚܐ ܝܠܗ ܘܒܥܝܢ ܙܒܢܐ ܗܪ ܒܗܘ ܙܒܢܐ ܟܬ ܗܘܐ ܡܠܦܝܘܬܐ، ܘKDP ܡܘܠܦ ܗܘܐ ܕܗܘܚܐ ܣܝܡܝ. ܝܥܢܝ ܟܬ ܗܘܐ ܬܪܝ ܓܪܘܦ̈ܐ، ܬܪܝ ܓܘܕ̈ܐ، ܐܢ ܩܕܪܝܢ ܕܡܝܢܐ ܬܪܝ ܓܘܕ̈ܐ ܡܝܙܝܕܘܝܐ، ܚܕ ܡܢܝܗܝ ܗܘܚܐ ܗܘܐ، ܐܢܐ ܡܝܢܐ ܩܢܘܝܐ ܦܪܨܘܦܝܐ، مصلحة شخصية. ܘܐܚܪܢܐ ܟܬ ܗܘܐ order، ܟܬ ܗܘܐ ܦܘܣܩܢܐ ܟܠ ܙܡ ܣܝܡܝ ܗܘܐ ܗܘܚܐ، ܠܫܢ ܟܕܥܝ ܗܘ ܝܘܡܐ ܕܗܘܝܢܐ ܒܘܫܝܘܬܐ ܝܐ ܝܬܝܪܘܬܐ ܘܥܡܐ ܕܫܛܚܐ ܕܢܝܢܘܐ، ܦܪܝܫܐܝܬ ܝܙܝܕܘܝܐ ܘܐܚܢܢ، ܘܒܬܪ ܕܐܬܢ ܫܒܟ، ܐܢ ܕܗܘܝ ܠܢ ܚܕܐ ܕܘܟܬܐ ܐܠܝܢܐ، ܒܬܪ ܠܐ ܩܕܪܝ ܚܝܠܘܬܐ ܕܡܝܢܐ ܒܪܝ، ܪܚܘܩܐ ܡܐܘܡܬܐ ܕܝܕܢ، ܪܚܘܩܐ ܡܢ geography ܕܫܛܚܐ ܕܢܝܢܘܐ، ܣܝܡܝ pressure ܥܠܝܢܐ، ܣܝܡܝ ܡܢܕܝ ܕܟܒܥܝ. ܝܥܢܝ ܒܬܪ ܗܢܟ ܣܬܝ ܦܗܝܡܝ ܠܝܬ ܗܘܐ ܠܝ ܛܒܘܬܐ ܕܝܕܢ، ܝܥܢܝ ܒܬܪ ܡܢ ܕܐܬܢ ܥܕܪܒܐ ܡܐ ܠܪܘܠ. ܒܣ ܒܚܣ ܠܘܟ ܡܪܝܫܘܢܐ ܕܥܕܬܘܬܐ ܐܬܪܐ. ܐܘܢܐ ܡܬܪܐ 1030 ܝܢܐ ܩܐ ܕܥܒܪܬܐ ܕܐܡܪܝܟܐ ܠܗܘ ܥܝܪܩ، ܘܗܠ ܐܕܝܘܡ ܕܟܡ ܬܚܩܡܢܘ، ܐܪܝܫܘܢܐ ܥܕܬܢܝܐ غلبة، ܝܥܢܝ ܟܝܬܘ ܦܪܫܘܢܐ ܒܝܢܬܝܗܝ ܕܟܡ ܗܘܢ ܒܡܝܕܝܐ ܘܟܡ ܫܓܘܠܝ. ܐܘܢܐ ܟܘܬܐ ܠܒܘܠܝ ܐܘ ܡܢܕܝ ܕܐܡܪ ܠܘܟ ܐܡܬ ܥܕܬܘܬܐ ܠܐ ܒܥܝ ܘܥܡܐ ܕܝܕܢ ܡܝܬܠܬܢ ܒܕܘܟܬܐ، ܐܘܢܐ ܩܪܐ ܠܝ ܐܘ ܡܡܠܠܐ ܕسيدنا ܦܛܪܝܪܟܐ ܠܘܝܣ ܣܟܘ، ܗܫܝܐ ܝܢܐ ܩܝܘ ܟܪܕܝܢܠ ܕܐܪܒܝܠ ܗܘܐ ܟܘܡܢܘ ܕܠܐ ܗܘܐ ܝܢܐ ܦܘܕܐ. ܟܘܬܐ ܠܒܘܠܝ ܗܘܠܗ ܡܡܠܠܐ، ܐܝܟܐ ܗܘܐ؟ ܟܪܟܘܟ. ܟܪܟܘܟ. ܗܘܠܗ ܡܡܠܠܐ، ܐܡܪ ܐܚܢܢ ܠܐ ܟܒܥܝܢܐ Assyrian ghetto. ܝܥܢܝ ܒܚܪܝܬܐ ܡܢ ܗܘܝ، ܐܘ ܥܡܐ ܕܝܕܢ ܩܛܝܠ، مهاجر، ܡܚܠܐ ܡܢ ܕܘܟܬܐ، ܒܣ ܥܠ ܠܓܢ سيدنا ܦܛܪܝܪܟܐ ܠܘܝܣ ܣܟܘ ܟܬܒܐ ܝܠܗ ܪܢܝܘ ܝܢܐ ܩܐ ܬܘܐ ܠܢ province ܪܘܚܝܢܐ، ܓܘ ܬܘܐ Assyrian ghetto، ܒܣ ܠܝܬ ܗܘܐ ghetto ܝܥܢܝ. ܐܘܢܐ ܫܓܝܪ ܡܢ سيدنا ܠܘܝܣ ܣܟܘ ܠܐ ܚܙܐ ܠܝ غلبة ܐܢܫ̈ܐ ܕܡܫܓܠ ܗܘܐ ܒܨܒܘܬܬ̈ܐ. ܦܝܬܐ ܥܠ ܡܢܕܝ ܝܣܬܐ ܥܕܬܘܬܐ ܐܚܪܢܐ ܟܬܒܐ ܠܗ ܗܘܚܐ ܡܡܠܠܐ ܬܡܐ. ܥܡ ܚܒܘܠ ܐܘ system ܕܥܕܬܐ، ܡܘ ܝܘܡܐ ܩܕܡܝܐ ܐܝܟ ܕܟܕܥܝܢܐ ܒܡܟܬܒ ܙܒܢܐ ܕܩܪܝܢܐ ܘܥܗܕܐ ܟܚܘܝܢܐ، ܟܚܙܝܢܐ ܒܥܝܢܝܢܐ، ܕܟܬܠܢ ܚܕ ܢܝܫܐ ܝܢ ܕܡܝܢܐ ܚܕ ܩܢܘܢܐ، ܟܡܝ ܟܠ ܚܕ ܗܘܐ ܒܫܘܠܛܢܘܬܐ، ܐܚܢܢ ܥܡܢ. ܟܠ ܚܕ ܗܘܐ، ܐܢ ܟܗܘܐ ܩܘܪܕܝܐ ܒܫܘܠܛܢܘܬܐ، ܐܚܢܢ ܦܝܫܝܢܐ ܥܡܗ. ܦܘܕܐ، ܬܪܝܨܐ، ܛܒܐ، ܚܪܒܐ، ܦܝܫܝܢܐ ܥܡܗ. ܥܡ ܚܒܘܠ ܗܢܘ ܝܐ ܐܘ system ܕܗܘܐ، ܒܠܟܐ ܟܬܠܢ ܪܝܫܢܐ ܕܥܕܬܐ، ܕܥܕܬܘܬܐ ܕܝܕܝܢܐ ܚܕ ܠܐ ܟܠܝܗܝ، ܟܬܠܢ ܪܝܫܢܐ ܟܡ ܕܦܥܝ، ܟܡ ܓܪܒܝ ܣܝܡܝ ܡܢܕܝ ܛܒܐ، ܘܟܕܥܢ ܟܬܠܢ ܪܢܝܐ ܦܬܝܚܐ، ܪܢܝܐ ܕܬܫܡܫܬܐ ܕܥܡܐ ܕܝܕܢ ܘܕܥܬܝܕ ܕܝܕܗ. ܒܣ ܟܬܠܢ ܐܚܪܢܐ ܗܪ ܒܚܣܪܬ ܚܪܝܬܐ ܕܟܡ ܓܪܒܝ ܡܦܝܬܝ، ܡܥܒܪܝ ܐܝܕܐ ܒܘܬ ܗܘܐ، ܘܣܒܒ ܘܡܢܕܝ ܘ excuse ܕܣܝܡܝ ܠܗ ܟܬܝܐ ܟܡܝ ܐܚܢܢ ܠܐ ܟܒܥܝܢܐ ܕܟܠܝܢܐ ܕܪܩܘܒܠ ܐܝ ܫܘܠܛܢܘܬܐ ܕܠܫܢ ܠܐ ܩܛܠܝ ܠܢ. ܐܠܐ ܐܚܢܢ ܐܝ ܫܘܠܛܢܘܬܐ ܘܗܢܘ ܕܟܬܠܗ ܚܝܠܐ ܟܩܛܠ ܐܝ ܒܝܢܐ anyway. ܝܥܢܝ ܠܐ ܦܝܫ ܚܡܐ ܢܝܢܐ ܐܕܡ ܡܦܟܪܝܢܐ ܕܠܐ ܐܡܝܢܐ ܡܝܕܐ، ܠܐ ܣܝܡܝܢܐ ܡܝܕܐ ܕܠܐ ܩܛܠ ܠܢ، ܝܥܢܝ ܗܢܐ ܠܝܬ ܗܘܐ logic، ܠܝܬ ܗܘܐ ܚܕ ܡܢܕܝ ܛܒܐ. ܕܐܡܪ ܠܘܟ، honestly ܩܪܝܢܐ ܘܦܛܪܝܪܟܐ ܥܠ ܗܘ statement. ܒܣ ܐܝܢܝ ܙܒܢܐ ܟܬ ܗܘܐ ܚܕܟܡܐ، ܠܝܬ ܗܘܐ ܐܝܟ ܕܟܘܕܥܢܐ، ܠܝܬ ܗܘܐ ܚܕ ܕܡܝܢܐ statement ܝܘܕܥܝܐ ܝܐ ܡܫܓܠܝܐ ܝܘܕܥܝܬܐ ܐܘ إعلامية. ܒܣ ܟܬܒܐ ܡܫܓܠܝܐ، ܟܬܒܐ ܐܢܫ̈ܐ ܟܠܝ ܗܘܘ ܕܪܩܘܒܠ ܗܢܘ ܘܐܝܣܒܘܬܐ ܕܗܘܐ ܠܢ ܗܘܦܪܟܝܐ. ܒܠܟܐ ܟܬܒܐ ܗܢܘ ܕܐܡܪ ܠܝ ܕܠܐ ܟܠܢ ܕܪܩܘܒܠ ܐܝܫܠܛܢܘܬܐ، ܒܠܟܐ ܟܬܒܐ ܡܝܪܢܝܐ حصيرة ܕܡܝܢܐ ܝܐ ܐܝܪܢܝܐ limited. ܒܣ ܒܬܪ ܥܠܘܬܐ، ܐܢ ܟܗܘܝܐ ܗܘܚܐ، ܐܘ ܗܘܚܐ، ܐܢܐ ܟܐܡܪܢܐ ܐܪܝܫܘܢ ܕܥܕܬܘܬܐ، ܥܡ ܟܠ ܐܝܩܪܐ، ܐܢ ܐܩܠܬ ܣܝܡܝ ܪܘܚܝ، ܕܡܚܬܝ ܪܘܚܝ، ܒسياسة ܝܐ ܒܫܘܝܫܐ، ܟܡܐ ܒܨܪܝ، ܟܡܐ ܢܩܨܝ، ܣܝܡܝ، تقليل قدر، ܡܘܕܪܓܐ، ܕܟܡܐ ܡܬܠܝ ܡܫܝܚܐ ܠܐܪܥܐ. So، ܬܪܘ سياسة ܠسياسية، ܐܝܟ ܕܐܡܝܪ ܠܗ ܡܫܝܚܐ، ܗܘ ܡܘܕ ܕܩܝܣܪ ܠܩܝܣܪ، ܘܗܘ ܠܐܠܗܐ ܡܢܕܝ ܕܐܠܗܐ. ܡܢܕܝ ܕܐܠܗܐ. ܐܬܪܐ ܓܕ ܗܢܘ ܐܘ ܡܢܕܝ ܕܟܡܚܟܬ ܓܘܢܘܝܐ ܟܘ ܚܘܙܝܢܐ ܠܗ ܒܝܢ ܕܐܗܐ ܥܕܬܘܬܐ ܕܐܢ ܟܠܗ، ܗܘܐ ܒܬܘܪܟܝܐ، ܗܘܐ ܒܣܘܪܝܐ، ܗܘܐ ܒܥܝܪܩ، ܗܘܐ ܒܐܝܪܢ، ܗܬܐ ܙܬܢ ܐܘ ܡܝܚܘ ܕܝܕܡܝܐ، ܝܥܢܝ ܟܡܩܒܠܝܢܐ ܐܚܢܢ ܪܘܚܝܢܐ ܓܪܝܥܐ، ܐܚܢܢ ܓܡ ܬܘܝܢܐ تابع ܕܫܠܛܢܘܬܐ. ܣܝܡܝܢܐ ܗܘܚܐ ܐܬܪܐ ܟܘܡܢܘ ܡܥܒܪܝܢܐ ܐܡ ܦܪܓܘܢܐ ܠܝ ܬܚܪܙܬܘ، ܐܘ ܚܕ ܟܬܠܗ ܫܝܘܠܐ ܟܝܬܘ comment ܒܫ ܗܪܟܐ. ܒܣ ܡܩܡܝ ܬܚܪܙܬܘ ܟܬܒܐ، ܡܠܦܘܢܘ ܦܪܘܦܣܘܪ ܡܝܟܐܝܠ ܥܒܕܠܐ ܟܬܒܐ ܠܗ، ܡܦܘܠܢ، comment ܗܢܘ ܫܝܘܠܘ ܐܠܘܟ. ܟܝܒܘܟ ܡܦܢܬ ܥܠ ܡܠܦܘܢܘ ܦܪܘܦܣܘܪ ܡܝܟܐܝܠ ܥܒܕܠܐ ܘܚܘܙܝܢܘ ܐܗܐ ܫܝܘܠܐ ܕܟܝܬܘ ܗܪܟܐ ܒܘ Facebook. ܝܐ ܚܙܐ ܠܝ، ܡܠܦܘܢܐ، ܬܘܕܝ ܫܠܘܡܐ ܡܪܟܐ ܠܦܘܠܢܕ، ܡܫܐܠܐ ܥܠ ܚܕܐ ܚܫܐ ܕܐܘܣܐ، ܕܝܘ ܫܡܗ Eagle Watch. ܗܢܘ ܚܒܪܝܕܢܝܐ ܘܒܪܬܘܫ ܚܒܪܝܕܢܝܐ ܟܡ ܓܪܒ ܡܥܕܪ ܠܢ ܥܡ ܐܝܙܝܕܘܝܐ، ܙܬܪ ܟܡ ܥܕܪ ܐܝܙܝܕܘܝܐ، ܘܒܫܪܪܐ ܟܡ ܥܕܪ ܠܬܝܐ ܐܝܟ ܫܘܬܐܣ̈ܐ ܐܚܪ̈ܢܐ، ܟܫܩܠ ܕܡܝܢܐ 1000 دولار. ܒܣ ܡܘܟ ܡܘܛܢ ܘ900 ܟܡܝ ܗܢܘ ܡܢ ܟܡܝ ܠܗ مصارفة زي ܝܥܢܝ. Paperwork. ܠܐ، ܠܬܝܐ ܗܘܚܐ، ܠܐ، بالعكس ܝܐ، ܘܚܒܪܐ ܛܒܐ ܘܐܬܝ ܒܫܪܝܬܐ ܐܬܝ ܠNPU، ܚܙܐ ܠܗ ܒܥܝܢܘܬܐ، ܝܥܢܝ، ܒܩܕܡܝܬܐ ܐܬܐ ܠܪܟܐ ܕܦܝܫ ܗܘܐ ܥܡܝܢܐ ܒNPU، ܒܣ ܐܚܢܢ ܐܡܝܪ ܠܢ ܠܐ، ܐܚܢܢ ܠܝܬܢ ܣܢܝܩܐ ܠܚܦܪ ܨܘܦܐ. ܙܘܚ ܬܡܐ ܕܥܪ ܘܣܘܡ ܐܠܘܟ ܫܘܬܐܣܐ ܘܡܓܪܒ ܬܕ ܡܡܛܬ ܩܘܠܐ، ܘܡܝܕܥܬ ܡܥܕܪܢܘܬܐ ܗܢܐ ܣܢܝܩܐ ܝܢܐ ܥܠ ܙܬܪ ܡܕܘܬܐ ܕܪܘܚܘܟ ܕܗܘܬ ܦܘܠܚܐ ܒNPU. So، ܚܒܪܐ ܛܒܐ ܘܟܬܠܗ ܫܘܓܠܐ، ܣܓܝ ܫܘܓܠܐ ܐܗܕܡ مراكز، ܙܬܪ ܠܐ ܝܙܝܕܘܝܐ، ܠܫܢ ܝܙܝܕܘܝܐ ܣܢܝܩܐ ܝܢܐ ܙܬܪ ܡܢܝܢܐ، ܒܫܪܪܐ ܒܣܢܓܪ، ܒܫܢܓܪ. So ܟܡ ܓܪܒ ܘܒܥܝܢܝ ܙܒܢܐ ܟܡ ܥܕܪ ܐܠܝܢܐ، ܒܣ ܠܬܝܐ ܐܝܟ ܝܙܝܕܘܝܐ. So، ܐܝ ܡܥܕܪܢܘܬܐ ܕܡܛܝܐ ܐܠܗ، ܘܠܫܘܬܐܣܐ ܕܝܕܗ، ܟܡܛܝܐ ܐܠܝܢܐ. ܝܐ. ܐܝܢܐ ܩܐܡ ܫܢܘܟ ܡܪܟܐ ܡܘ Facebook ܟܡܐ ܫܝܘܠܐ، ܐܬܪܐ. ܟܬܒܐ، ܟܬܒܐ ܗܪܟܐ ܐܫܘܪ ܒܢܝܦܠ ܒܘܬܐ ܟܐܡܪ، ܟܡܐ ܓܒܐ ܛܘܟܣܐ ܟܬܠܢ ܒܘܫ ܠܘ ܕܢܝܢܘܐ، ܐܝܢܐ ܫܪܝܪܐ، ܐܝܢܐ ܠܝܬܢ ܫܪܝܪܐ، ܐܝ ܕܪܒܐ ܓܕ ܦܪܩܝܢܐ ܡܚܕܕܐ، ܝܥܢܝ، ܡܢ ܝܘ ܓܒܐ ܫܪܝܪܐ ܬܡܐ، ܟܡܐ ܓܒܐ ܟܝܬܘ، ܐܝ ܕܪܒܐ، طبعا ܗܬ ܐܝܟܘ ܗܬ ܟܠܝܘ ܟܘܕܥܝܢܐ ܝܥܢܝ، ܒܣ ܡܢ ܟܝ ܒܚܕܡ ܦܢܬ ܥܠ ܫܝܘܠܢܘ. ܐܢܐ ܩܕܡ ܡܢ ܐܚܪܢܐ ܟܠܝܗܝ ܠܝܬܢ ܛܒܐ، ܘܫܡܘܥܐ ܒܕ ܐܡܪ، okay، ܗܢܐ ܒܙܘܥܐ، ܟܐܡܪ ܗܕܟܐ. ܐܘ ܚܕ. So، ܕܐܡܪܢܘ ܡܝܕܥ. ܟܠ ܚܕ ܡܢܝܢܐ ܟܬܠܗ ܡܝܚܐ، ܟܬܠܗ brain، ܟܝܒܐ ܕܡܦܟܪ. ܘܟܚܘܙܐ ܘܐܗܕܘ ܓܘ media، ܒsocial media ܦܪܝܫܐܝܬ، ܟܠ ܡܢܕܝ ܦܬܝܚܐ ܝܠܗ ܘܟܠܢ ܟܝܒܢ ܕܚܘܙܝܢܐ ܐܝܢܘ ܝܠܗ ܫܪܪܐ ܘܐܝܢܘ ܦܣܩܘܢܐ ܛܒܐ ܝܠܗ ܠܥܡܝܕܢ ܘܐܝܢܘ ܠܐ. ܐܢ ܠܐ ܩܕܪܝܢܐ ܣܝܡܝܢܐ فرق ܒܝܢ ܐܓܒ̈ܐ ܪܚܩܐ ܒܓܠܘܬܐ، ܟܐܡܪܢܐ ܒܫܝܢܐ ܕܘܬܬ، ܟܠ ܚܕ ܟܐ ܒܕ ܝܕܥ ܫܪܪܐ، ܒܫܝܢܐ ܕܘܬܐ ܗܪ ܟܐ ܗܘ أفراد ܕܝܕܗ ܝܠܗ، ܠܝܬ ܝܘ ܒܣ ܕܝܕܝ، ܠܝܬ ܝܘ ܒܣ ܕܝܕܘܟ، ܟܠܢ ܝܘ. So ܒܫܝܢܐ ܕܘܬܐ، ܐܢ ܟܠ ܚܕ ܟܒܥܐ ܕܚܘܙܐ ܒܥܝܢܐ ܕܚܘܙܐ ܫܪܪܐ، ܘܟܠ ܕܘܟܬܐ ܟܒܥܐ ܕܡܛܐ، ܟܝܒܢ ܡܡܛܝܢܐ ܠܗ ܕܚܘܙܐ ܒܥܝܢܐ ܡܢ ܝܘ ܫܪܪܐ ܘܡܢ ܝܘ ܕܘܓܠܐ. So ܠܐ ܟܩܪܢ ܫܡܢ̈ܐ، ܠܐ ܟܐܡܪܢ ܡܢܝܐ ܘܡܢܝܐ ܠܐ. So ܗܢܐ ܝܐ ܐܘܦܢܝܐ ܕܝܕܝ. ܐܘܢ ܓܡܫܢܘܟ ܫܝܘܠ ܐܚܪܢܐ ܗܪ ܟܐ ܐܬܝ ܫܝܘܠܘ ܡܐ ܐܪܟܣܝ ܬܕܪܣ ܟܡܫܝܠܘ، ܐܝ ܕܪܒܘܝܘ، ܐܢܐ ܙܥܘܪ̈ܐ ܒܝܢ ܕܐܓܐ ܒܝ سياسي، ܬܡܘ ܒܘ ܕܫܬܘ ܕܢܝܢܘܐ. ܐܘܢ ܟܡܢܘ ܥܠܘܫܐ ܝܘܠܢܘ ܡܐ ܕܐܚܪܢܐ ܐܬܪܐ ܕܟܪܘܐ ܠܗ ܚܘ conference ܕܒܪܘܟܣܠ. ܘܐܚܢܢ ܚܙܐ ܠܢ ܡܝܩܡ ܡܘ conference ܗܘ ܕܒܪܘܟܣܠ، ܐܘܠܢܐ ܩܐ ܐܓܐ ܒܝ ܕܟܬܒܐ ܒܘ ܕܫܬܘ ܕܢܝܢܘܐ ܕܘ ܥܡܝܕܢ ܟܠܗ، ܡܛܢ ܗܘܐ ܠܚܕܘܕܐ، ܝܥܢܝ ܣܡܐ ܠܗ ܫܘܓܠܘ ܥܡ ܚܕܘܕܐ. ܒܬܪ ܡܐ ܐܕܟܬܘܣܘܢ ܘܓܪܘܦ ܕܟܘ ܫܘܓܠ ܥܡܗ ܦܪܦܣܐ ܝܘܫܝܘܠܘ. ܡܢ ܟܡܐ ܕܥܠܘܫܐ ܝܘܠܢܘ ܘܥܠ ܙܒܘܬܝܘ ܕܗܘܝ ܗܘܐ ܐܒܝܘܬܘ، ܝܥܢܝ ܥܠ ܙܒܘܬܘ ܕܘ ܥܡܝܕܢ. ܥܡ ܚܒܘܠ ܩܬܠܢ ܓܒܐ، ܐܘ ܦܣܩܘܢܐ ܕܝܕܝ ܠܝܬ ܝܘ ܒܝܕܝ. ܝܥܢܝ ܐܘ ܪܫܘܢܐ ܕܓܒܐ، ܕܐܡܪܢܘ ܐܢܐ ܪܫܘܢܐ، ܟܠ ܓܒܐ ܟܠܗ. ܠܝ ܒܝ ܣܝܡܢ، ܬܘܝܡܢܐ ܐܘ ܦܣܩܘܢܐ الروحي. ܟܠܘܙܡ ܩܬܠܢ ܓܒܐ، ܩܪܢܢ، ܓܒܐ ܟܪܬܘܢܝܐ، ܒܣ ܫܟܠܢܐ ܓܒܐ. ܟܝܕ ܓܒܐ، ܠܐ ܩܕܪܝ ܕܣܝܡܝ ܦܣܩܘܢܐ، ܐܢ ܟܗܘܐ ܕܪܩܘܒܠ ܝܢ ܥܡ ܙܒܘܬܐ ܕܐܘܡܬܝܕܢ ܠܝ ܒܝ ܫܩܠܝ ܠܗ، ܐܠܐ ܫܩܠܝ ܦܣܩܘܢܐ، KDP. ܘܓܒܐ ܩܬܠܢ، ܓܘܕܐ ܐܚܪܢܐ، ܥܡ ܚܒܘܠ ܗܢܐ، ܩܬܠܢ، برلمان، ܗܕܘܡܐ ܕبرلمان ܒعراق، ܫܩܠܝ ܦܣܩܘܢܐ ܡܢ إيران. So، ܐܓܒܐ، ܝܥܢܝ، ܐܢܐ ܩܕ ܟܘܒܥܢܐ ܕܣܝܡܢܐ ܕܡܝܢܐ، ܚܝܠܐ، ܚܒ ܦܣܩܘܢܐ ܠܫܢ ܙܒܘܬܐ ܕܐܘܡܬܝܢܐ، ܠܐ ܩܕܪܝܢܐ ܕܡܛܝܢܐ ܥܠܝܗܝ. ܣܒܒ، ܕܐܓܒܐ ܠܝ ܒܝ، ܝܥܢܝ ܡܛܢ ܥܠܝܗܝ ܒܕܡܝܢܐ، ܝܠܐ ܬܘܚܘ ܣܝܡܝܢܐ ܚܝܠܐ ܕܐܘܡܬܝܕܢ ܘܕܦܥܝܢܐ ܥܠܝܗܝ. ܒܡܝܠܐ. ܐܚܢܢ ܩܬܠܢ ܚܝܠܐ، ܐܝܟ ܡܬܠܐ، ܗܘܝ ܒ2014، ܐܡܪܠܢ ܐܚܢܢ ܩܬܠܢ ܚܝܠܐ ܥܡ ܦܝܫܡܪܓܐ، ܥܡ KRG، ܘܟܢܛܪ، ܟܣܘܝܡ ܣܘܬܘܪܐ ܠܫܛܚܐ ܕܢܝܢܘܐ، ܘܐܘ ܚܝܠܐ ܒ2014، ܡܝܩܡ ܕܐܘܬܐ داعش ܠܕܫܬܐ ܕܢܝܢܘܐ، ܫܛܚܐ ܕܢܝܢܘܐ، ܒܠܟܐ ܒܐܪܒܥܐ ܝܢ ܫܒܬܐ، ܐܪܒܥܐ ܝܘܡܐ ܝܢ ܫܒܬܐ، ܐܝ ܦܝܫܡܪܓܐ ܡܕܠܢ ܐܘ ܙܝܢܐ ܡܥܠܝܡܐ ܕܝܕܝܢܐ. So، ܝܥܢܝ، ܠܝܬ ܚܕܐ ܐܘܪܚܐ ܕܟܝܒܢ ܦܠܚܝܢܐ ܥܡ ܐܢܫ̈ܐ. ܠܝܬ ܠܗ ܦܣܩܘܢܐ، ܚܐܪܐ ܕܣܘܝܡ ܚܡܝܕܐ ܠܐܘܡܬܝܕܢ. طبعا ܐܝܢܐ ܩܝܘ ܚܠܝܒܐ، ܝܥܢܝ ܐܝܢܐ ܩܕ ܗܢܝ ܕܟܡܝ ܐܚܢܢ ܓܘ ܫܘܓܠܝܢܐ ܥܡܝܗܝ ܓܡ ܡܕܦܥܝ ܥܠܝܢܐ، ܚܕ ܡܚܟܐ ܠܘܟ ܥܕܘ ܗܝ ܡܗܙܡ ܡܝܩܡ ܟܠ ܢܘܫܐ، ܐܝܢܐ ܩܝ ܕܪܒܘ ܓܘ ܫܘܓܠܐ ܬܘܬ ܐܝܢܐ ܥܠܝܗܝ ܝܥܢܝ. ܟܝܬܘ ܫܝܘܠܘ ܐܚܪܢܐ ܡܐ ܣܠܝܡ ܚܠܦ ܟܘܡܢܘ، ܓܡ ܢܣܝܢܘ ܕܡܘܦܩܢܘ ܠܗ ܟܘܡܪ، ܠܡܓܪܒܐ ܬܡܘ ܕܡܝܣܡ، ܗܢܘ ܚܘܝܘܕܘ، ܥܡ ܥܡܐ ܕܟܬܢܐ ܩܠܝܠܘ ܟܠܗ ܗܘܐ ܝܙܝܕܘܝܐ، ܗܘܐ ܡܢܕܘܝܐ، ܦܠܢ. ܘܕܫܬܘ ܕܢܝܢܘܐ ܙܬܢ ܟܬܒܐ ܗܘܚܐ ܡܡܠܘ ܚܕܘܪܐ ܕܡܝܣܡ ܐܝܗܘ ܦܪܟܝܐ ܕܢܝܢܘܐ ܬܘܝܘ ܕܥܡܢܝ. ܝܐ ܡܢ ܓܕܡ ܡܬܠܢ ܥܠܘܫܐ ܝܘܠܢܘ ܐܬܪܐ. ܒܠܟܐ ܡܝܩܡ 2014 ܟܬܒܐ، ܗܢܘ، ܘܚܘܝܘܕܐ. ܘܒܬܪ 2014، ܒܬܪ داعش ܝܥܢܝ، ܘܐܣܘܪܐ ܘܚܘܝܕܐ ܕܡܝܢܐ ܦܐܫ ܙܘܕܬܪ. ܡܚܣܪܝܕܢ ܕܡܝܢܐ ܐܘܢܐ ܦܪܨܘܦܐܝܬ، ܟܬܠܝ ܚܒܪ̈ܢܐ ܡܐ ܝܙܝܕܘܝܐ، ܟܬܠܢ ܚܒܪ̈ܢܐ ܫܘܓܠܝܢܐ ܥܡ ܚܕܕܐ، ܒܣ ܐܗ ܚܒܪ̈ܢܐ ܟܬܠܗܘܢ ܪܢܝܐ ܚܐܪܐ. ܠܐ ܗܢܟ ܐܝܟ ܕܐܡܝܪܠܢ، ܡܘ ܥܡܝܕܢ ܟܬܠܢ ܐܢܫ̈ܐ ܟܒܥܢ ܕܗܘܢ ܥܒܕ̈ܐ، ܥܒܕ̈ܐ ܝܐ ܪ̈ܓܝܥܐ ܕܐܚܪ̈ܢܐ، ܐܝ ܝܙܝܕܘܝܐ ܣܬܝ ܥܡ ܚܒܠ ܟܬܠܢ ܐܝܢܝ ܡܝܕܐ. So ܠܐ ܩܕܪܝܢܐ ܕܣܝܡܝܢܐ ܚܘܝܕܐ ܥܡ ܚܕ ܓܒܐ، ܚܕ ܦܪܨܘܦܐ ܕܠܐ ܟܒܥ ܕܗܘܐ ܚܐܪܐ. ܗܢܘ ܝܐ. ܘܦܪܩ ܒܣ ܟܬܠܢ ܐܣܘܪ̈ܐ ܘܥܗܕܐ ܦܝܫܝ ܐܝ ܝܙܝܕܘܝܐ ܣܬܝ، ܐܗ ܚܐܪܐ ܕܝܙܝܕܘܝܐ ܟܡ ܓܪܒܝ ܝܥܢܝ ܩܪܢ ܠܫܛܚܐ ܕܢܝܢܘܐ ܕܗܘܐ ܠܗ minorities. ܐܝܢܝ ܡܝܕܐ ܟܛܠܒܝܢܐ ܘܐܝܢܝ ܪܢܝܐ ܕܗܘܐ ܢܦܩܝ ܚܝܠܘ̈ܬܐ ܢܘܟܪ̈ܝܐ ܠܫܛܚܐ ܕܢܝܢܘܐ. ܕܡܕܘܡܝܢ ܐܝܢܐ ܩܝܘ ܒܫܝܘܠܐ غير ܐܬܪܐ، ܡܚܘܝܐ ܠܢ ܒܝܕܝܘ ܕܐܚܦܝܛܘܬܐ ܘܥܡ ܕܘܢܐ ܕܣܡܐ ܝܠܗ NPO ܕܡܕܦܥ ܗܘܐ ܠܗ ܥܠ ܥܡܝܕܢ ܟܠܝܘ ܦܘܬ داعش ܒܕܘܟܘܬܐ ܒܕܘܟܘܬܐ. ܐܘܥܕܘ ܡܢ، ܒܠܟܐ ܠܐ ܩܘܕܪܬ ܕܡܬ ܐܘ ܡܢܝܘܢܘ ܟܐ ܒܬ ܗܘܐ حساس ܒܣ ܐܝ ܕܘܟܬܐ ܕܟܝܬܘ NPO ܟܐ ܩܘܕܪܘ مسيطرܘ ܥܠ ܬܡܘ، ܐܝ صحة، ܐܝ ܕܪܒܘܝܘ NPO ܘܚܝܠܐ ܕܐ ܟܐ ܒܘܚ ܡܕܥܬ ܠܢ ܥܠܗ؟ ܐܢܝ ܥܗܕܐ، ܐܘ ܡܢܝܘܢܐ ܕܟܬܠܢ ܣܢܝܩܐ ܝܢܐ ܠܙܘܕܬܪ، ܒܠܟܐ ܒܐܠܦܘܝܐ ܐܚܪ̈ܢܐ، ܠܐ ܒܣ ܠܐܝ ܕܘܟܬܝܐ، ܒܣ ܐܚܢܢ ܟܬܠܢ ܢܝܫܐ ܕܡܛܝܢܐ ܟܠ ܫܛܚܐ ܕܢܝܢܘܐ ܕܗܘܐ تحت ܣܘܬܪܐ ܕܥܡܝܕܢ. So ܥܗܕܐ، ܟܡܝܠܐܝܬ، ܐܝ، ܝܥܢܝ ܡܐ ܒܡܐ ܐܘ ܚܝܠܐ ܓܝܣܝܐ ܕܟܬܝܐ ܒܒܓܕܝܕܐ، ܝܐ ܟܡܝܠܐ ܩܪܩܘܫ ܘܟܪܡܠܫ، ܟܬܝܐ ܒܐܝܕܐ ܕNPO. ܘܚܕ ܣܗܡܐ، ܚܕ ܦܪܟܐ، قسم، ܒܪܛܠܐ، ܘܓܘ ܒܓܕܝܕܐ ܘܟܪܡܠܫ ܣܬܝ ܟܬܠܢ ܡܘ police ܘNPO ܟܬܝܐ ܚܝܠܐ ܓܝܣܝܐ. ܘܟܬܠܢ ܕܚܫ̈ܐ ܝܐ police، ܗܢܘ ܣܬܝ ܟܬܠܢ ܥܠܝܡ̈ܐ ܬܡܐ، ܟܬܠܢ ܐܚܝܕ̈ܐ ܝܐ ضباط officers ܒܗܢܘ police ܘܟܬܠܢ ܘܫܝܢܐ ܥܝܪܩܝܐ، ܚܝܠܐ ܕܫܝܢܐ ܥܝܪܩܝܐ ܟܡܝܠܐ الأمن الوطني، ܐܝ ܕܪܒܐ ܚܝܠܐ ܕܫܝܢܐ ܥܝܪܩܝܐ. ܥܝܪܩܝܐ. So ܒܗܢܘ ܟܠܝܗܝ ܟܬܠܢ ܐܝܕܐ، ܟܬܠܢ ܥܠܝܡ̈ܐ ܬܡܐ، ܠܐ ܕܗܘܐ ܚܕ ܡܢܕܝ racist ܝܢ ܡܢܕܝ ܪܘܚܝܢܐ ܒܣ، ܠܐ، ܒܣ ܟܬܠܢ ܙܕܩܐ، ܟܬܠܢ ܚܩܘܬܐ، ܝܐ، ܕܗܘܐ ܠܢ ܡܥܠܝܡ̈ܐ ܕܝܕܝܢܐ ܒܚܝܠܘ̈ܬܐ ܪܘܫܡܝ̈ܐ ܕܥܝܪܩ. So ܟܬܠܢ ܐܘ ܡܢܝܢܐ ܕܟܬܝܐ ܒܓܕܝܕܐ ܘܟܪܡܠܫ ܘܣܗܡܐ ܒܪܛܠܐ، ܗܢܘ ܡܠܝܘܝܐ ܠܕܘܟܬܝܐ ܒܣ ܣܢܝܩܐ ܝܢܐ ܙܘܕܬܪ، ܘܟܬܠܢ volunteers، ܟܬܠܢ ܥܠܝܡ̈ܐ ܙܘܕܬܪ ܡܢ 2000 ܡܣܓܠܝܢ ܫܡܢ̈ܐ ܕܝܕܝܗܝ. ܒܣ ܗܠ ܥܕܢܐ ܡܢ 2017 ܛܠܒܝܢܐ ܡܢ ܫܘܠܛܢܘܬܐ ܕܥܝܪܩ ܕܝܗܒܝ ܠܢ ܦܣܘܣܐ ܕܗܘܝ ܠܢ ܡܢܝܢܐ ܙܘܕܬܪ، ܒܣ ܠܝܬ ܦܣܘܣܐ، ܠܫܢ ܐܬܪܐ ܓܒܐ ܐܝܪܢܝܐ ܕܡܝܢܐ ܘܩܘܪܕܝܐ، ܘܓܒܐ ܩܘܪܕܝܐ، ܠܐ ܡܩܒܠܝ ܬܕ ܗܘܐ ܠܢ ܚܝܠܐ، so ܟܣܝܡܝ pressure، ܟܣܝܡܝ ضغط ܠܫܘܠܛܢܘܬܐ ܕܒܓܕܕ، ܕܠܐ ܡܩܒܠܝ ܕܣܝܕ ܐܘ ܡܢܝܢܐ ܕܝܕܝܗܝ. ܝܐ. ܐܝ سياسة ܬܡܐ ܕܟܡ ܡܚܪܒܝ ܥܡܝܕܢ ܗܫ ܟܡ ܕܘܡܘ، ܝܥܢܝ، ܒܫܟܠܬ. ܐܬܪܢ ܒܚܣ ܠܢ ܡܢ NPO ܟܬܒܐ ܥܠܝܡ̈ܐ، ܐܬܡܠ ܒܩܕܡܝܬܐ ܐܗܠ ܡܫܓܘܐ ܠܢ ܕܡܚܣܐ ܘܥܕܘ ܟܐ ܒܘܚ ܡܕܥܬ ܠܢ ܗܘ ܥܠܝܡܐ، ܡܢܝܘ ܝ ܩܨܝܕܐ ܕܡܚܣܐ. ܐܢܐ ܒܫܪܪܐ ܟܬܒܐ ܡܫܪܝܬܐ ܕNPO، ܐܝܟ volunteer ܐܬܐ، ܡܝܩܡ ܟܬܒܐ كادر متقدم ܕܙܘܥܐ ܟܡܝܢܐ ܟܐ ܕܪܓܐ ܒܙܘܥܐ، so ܕܡܝܢܐ ܕܪܓܐ ܕܠܝܬܘܝܐ ܥܠܘܝܐ ܕܙܘܥܐ ܗܘܐ، ܘܡܬܫܥܝ̈ܐ ܗܘܝ ܒܙܘܥܐ ܘܫܘܓܠܗ ܛܒܐ ܗܘܐ. ܘܟܬܠܗ، ܝܥܢܝ، ܦܪܨܘܦܐܝܬ ܟܬܠܗ ܟܘܝܐ، ܟܬܒܘ ܠܗ ܟܘܝܐ ܠܗܘ ܚܕ ܐܢܐ ܩܕ ܕܗܘܐ ܒܟܘܪܘܢܐ، ܘܟܪܗܘܢܐ ܕܟܘܪܘܢܐ ܥܒܐ، ܐܝܒܗ ܗܘܐ ܐܘ ܓܘܫܡܐ ܕܝܕܗ، ܐܘ ܨܚܐ ܕܝܕܗ ܠܝܬ ܗܘܐ perfect. So ܡܐܬܪ ܐܝܒܗ ܘܡܚܣܐ. ܘܥܕ ܗܘܐ، ܝܥܢܝ، ܐܘ ܚܕ ܡܐܚܝܕܐ ܕNPU، captains ܕNPU. ܐܠܗܐ ܡܚܣܐ ܠܗ، ܟܠ ܥܠܝܡ̈ܘܟ ܬܢܝ ܚܣܪܐ ܪܒܬܐ، ܝܥܢܝ ܙܐ ܐܚܢܢ ܟܐ ܒܟܝܢܐ ܥܠ ܚܕ، ܝܥܢܝ ܚܕ ܝܠܗ ܝܢܐ ܙܘܝܕܐ ܝܘ، ܐܘ ܡܘܬܐ ܕܝܗ. ܕܗܢܝܢܐ ܗܘܚܐ ܐܬܪܐ، ܥܕܘ ܟܠܢ ܩܐ ܚܙܐ ܠܢ ܐܬܝ ܫܠܩܬ، ܡܬܪ 1030 ܝܢܐ ܩܕ ܥܒܝܪܘ ܥܡܪܝ ܩܐ ܢܦܩ ܡܢܝܘܢܘ ܪܒܘ، ܘܥܕܘ ܒܢܫܢܢܝܐ ܚܪܘܝܣܬܐ، ܝܥܢܝ ܗܪ ܟܐ ܚܘܙܝܢܐ ܒܘܫ ܣܘܝܬ ܡܩܐ ܡܠܝ ܘܥܡܝܕܢ ܡܘܥܪܩ ܕܐܬܝ. ܝܥܢܝ ܡܢ ܟܐ ܒܘܚܕܡܬ، ܘܡܢܝܘܢܘ ܕܘ ܥܡܝܕܢ ܡܩܝܘ تقريبا ܘܐܝܟܘ ܝܘܡ ܒܪܒܙܘ. ܘܗܠ ܡܘ ܥܡܝܕܢ ܟܐ ܥܘܝܫ تحت ܕܝ ܫܠܛܘܢܘܬܐ ܕܝ ܚܣܪܐ، ܝܥܢܝ ܐ ܟܘܪܡܢܓ ܦܠܝܓܐ ܝܢܐ، ܛܠܒܢܝ ܘܒܪܙܢܝ، ܒܚܣܪܐ ܕܛܠܒܢܝ ܟܬܠܢ ܥܡܘܕ ܟܐ ܥܘܝܫ ܬܡܘ ܝܠܘ. ܠܐ ܓܠܒܐ ܠܐ، ܟܬܒܐ ܠܢ ܐܢܐ ܩܕ ܗܘܝ ܗܘܐ ܟܪܟܘܟ ܒܐܝܕܐ ܕPUK، ܟܬܠܢ ܢܘܫܐ ܒܟܪܟܘܟ، ܒܣ ܒܚܣܪܐ ܚܪܝܬܐ ܒܣܠܝܡܢܝܐ ܒܡܕܝܢܬܐ ܒܗܘܦܪܟܝܐ ܣܠܝܡܢܝܐ ܠܝܬܠܢ ܓܠܒܐ ܢܘܫܐ، ܠܝܬܠܢ ܣܓܝ ܢܘܫܐ. So ܐܝܟ ܢܘܦܩܐ ܒܚܣܪܐ ܕKDP ܟܬܠܢ ܣܓܝ ܢܘܫܐ، ܦܪܝܫܐܝܬ ܥܗܕܐ ܕܟܬܝܐ ܦܠܓܐ ܕܫܛܚܐ ܕܢܝܢܘܐ ܒܐܝܕܐ تحت ܕܝ ܫܘܠܛܢܘܬܐ ܐܘ ܕܘ ܚܝܠܐ ܕܦܫܡܪܓܐ. ܘܡܢ ܡܢܝܘܢܘ ܟܐ ܥܝܫ ܠܢ ܒܘܥܪܩ ܐܕܝܘܡ ܐܬܪܐ، ܝܥܢܝ، ܒܬܪ ܡܐ؟ ܝܥܢܝ ܠܝܬ statistics، ܝܥܢܝ ܠܝܬ ܡܢܝܘܢܐ ܡܘ ܒܡܘ، ܒܣ ܐܝܟ ܕܟܕ ܝܢܐ ܡܩܡ 2003 ܟܬܒܐ ܠܢ ܙܐ 2.25 مليون، ܝܐ 1,250,000 ܐܘ ܙܬܪ. ܐܗܕܐ، ܝܥܢܝ، ܒܘܫ ܙܘܕܐ ܟܬܠܢ 10% ܡܢ ܗܘ ܡܢܝܢܐ. ܘܟܬܠܢ ܒܡܐܘ̈ܐ، ܒܐܠܦܘ̈ܐ ܕܐܝܩܪܝܘܬܐ، ܝܐ عوائل، ܟܢܛܪܝ ܠܒܢܢ ܘܬܘܪܟܝܐ، ܟܢܛܪܝ ܠUN ܕܢܦܩܝ، ܫܒܘܩ ܡܢ ܗܢܝ ܕܡܛܢ ܠܝܘܪܘܦ ܝܐ ܐܡܪܝܟܐ ܝܐ ܐܘܣܬܪܠܝܐ. ܘܡܢܝ ܕܡܚܠܐ ܗܘܐ ܠܗ ܐܝܢܐ ܩܐ ܕܥܫ ܥܒܝܪܘ، ܡܘܕ ܥܒܪܘ، ܚܙܐ ܠܢ ܢܩܒܘܬܐ ܟܐ ܬܥܡܪ، ܟܐ ܕܘܥܪ ܥܡܘ. ܘܕ ܥܒܪܘ ܘܬܥܡܝܪܘ ܕܐܢ ܕܩܪܝܘܬܐ ܕܟܘܬܘܢܢܝ ܐܝ ܕܪܒܘ ܟܙܐ ܠܗ ܐܬܪܐ؟ ܝܥܢܝ ܟܬܠܗ ܟܐ ܬܦܪܩ ܡܢ ܕܘܟܬܐ ܠܕܘܟܬܐ، ܐܕܘܟܘܬܐ ܕܥܒܪ ܕܥܫ ܐܝܒܗ، ܝܥܢܝ ܐܝܟ ܡܬܠܐ ܐܠܩܘܫ ܘܫܪܦܝܐ ܘܕܘܟܘܬܐ ܐܚܪ̈ܢܐ ܟܬܠܢ ܩܪܝܘܬܐ ܙܥܘܪܐ، ܗܢܝ ܠܐ ܬܝܘ ܒܚܘܫܒܢܝܐ، ܠܐ ܬܝܘ ܒܡܢܝܢܐ، ܠܫܢ ܠܐ ܥܒܪ ܕܥܫ ܥܠܝܗܝ. ܒܣ ܕܡܝܢܐ ܕܬܣܩܘܦܐ، ܙܬܪ 40 ܠ50، 40 ܠ60% ܢܦܝܩܝ ܒܥܝܪܩ. ܐܢ ܕܗܘܝ ܒܥܝܪܩ ܕܥܝܪܝ، ܢܩܠ ܚܪܝܬܐ، ܘܗܠ ܥܕܐ ܥܡ ܚܒܠ، مع الأسف، ܟܢܦܩܝ ܢܘܫܐ ܐܚܪ̈ܢܐ، ܐܝܟ ܥܠܬܐ ܕܘ pressure ܕܗܘܐ ܥܠ ܥܡܝܕܢ. ܘܟܬܠܢ ܒܛܢܝܐ، ܐܝܩܪܝܬܐ ܕܒܛܢܝܐ ܟܬܝܘ تحت ܕܫܘܠܛܢܘܬܐ ܕܥܝܪܩ، ܒܣ ܠܐ ܬܝܘ ܡܘ ܓܝܣܘ ܕܥܝܪܩ، ܐܢ ܟܬܘܐ ܓܝܣܘ ܡܕܝ ܐܚܪܢܐ ܒܗܘܝ ܗܘܐ. ܒܣ ܟܝܬ ܣܬܐ Babylon Brigade ܬܡܐ ܝܘ، ܘܬܠܟܝܦ ܣܬܐ، ܠܐ ܕܥܝܪܝ ܐܢܫ̈ܐ ܓܠܒܐ، ܘܦܪܝܫܐܝܬ ܒܛܢܝܐ ܣܬܐ ܐܝܩܪܝܬܐ ܟܠܗ ܒܠܟܐ ܚܪܝ ܗܘܐ 90%. ܘܗܢܘ ܚܪܘܐ ܠܝܬ ܗܘܐ ܩܪܘܒܐ ܥܡ ܕܥܫ. ܐܝ ܕܪܒܘ ܚܪܝ ܗܘܐ؟ ܟܬܘܐ ܚܕ ܪܫܘܢܐ ܕܓܝܣܐ ܕܦܫܡܪܓܐ ܥܡ ܚܒܠ، ܟܝܬ ܗܘ ܚܕ ܦܪܨܘܦܐ، ܟܡܪܝ ܪܘܚܝ ܐܚܢܢ ܓܝܣܘܢܐ ܘܐܚܢܢ ܟܡ ܕܦܥܝ ܠܢ ܢܘܫܐ. ܟܠ ܙܒܢܐ ܕܡܕܝܩ ܗܘܐ ܫܬܐ ܗܘܐ ܝܢ ܚܕ ܡܢܕܝ ܡܘܚܐ ܗܘܐ ܬܡܐ ܒܛܢܝ̈ܐ. ܘܟܠܢ ܟܕ ܥܝܢܐ ܒܕܘܟܬܬ̈ܐ، ܘܕܥܫ ܒܛܢܝ̈ܐ ܠܐ ܐܬܝ ܗܘܐ ܒܠܟܐ ܬܪܝ ܪܕܝܘܬܐ ܥܪܒܬ ܝܢ ܬܠܬܐ ܗܘ ܚܕ ܡܢܕܝ maximum، ܘܠܐ ܟܠ ܕܝܘܡܐ. So ܠܡܢ ܒܡܘܚܬ ܐܢܬ ܒܗܘܢܬ ܘmortars. So ܕܥܝܪܝ، ܒܠܟܐ 50، ܟܐܡܪܢ 50 ܐܝܩܪܝܘܬܐ ܠܒܛܢܝ̈ܐ ܡܢ ܡܢܝܢܐ ܡܘܝܐ ܕܐܝܩܪܝܘܬܐ، ܟܐܡܪܢ 600 ܗܘ ܚܕ ܡܢܕܝ، 700 ܐܝܩܪܝܘܬܐ، ܕܥܝܪܝ ܒܣ 50، 60 ܗܘ ܚܕ ܡܢܕܝ. ܒܛܢܝ̈ܐ ܟܬܠܢ، ܫܒܩܢ ܬܠ ܟܝܦ ܟܬܠܢ ܚܕ ܡܢܝܢܐ ܙܥܘܪܐ. ܒܟܪܡܠܫ ܒܚܨܪܐ ܕܚܪܬܐ، ܒܚܨܪܐ ܕܒܓܕܝܕܐ ܘܐܘܚܐ، ܒܓܕܝܕܐ ܕܥܝܪܝ ܒܠܟܐ 60%، ܘܟܬܠܢ ܐܢܫ̈ܐ ܡܢ ܒܓܕܝܕܐ ܗܘܝ ܠܢ ܦܘܠܚܢܐ ܝܢ business ܒܐܪܒܝܠ ܘܗܘܚܐ ܦܝܫܝ ܒܐܪܒܝܠ ܠܫܢ business ܕܝܕܝܗܝ. ܕܥܝܪܝ ܙܘܕܐ ܡܢ 50%، ܘܟܪܡܠܫ ܗܘܚܐ ܝܘ، ܩܛܪܐ ܐܚܪܢܐ ܟܬܠܢ ܒܪܛܠܐ، ܕܣܓܝ ܡܢܘ ܫܝܕܢ ܠܐ ܕܥܝܪܝ، ܡܛܠ ܝܐ ܒܣܒܒ ܕܚܝܠܘ̈ܬܐ ܕܫܒܟ ܕܗܘܝ تحت ܕܐܝܪܢ. ܟܬܠܢ ܡܢܝܢܐ ܕܟܐ ܥܘܝܫ ܒܣܝܢܓܪ ܒܬ ܟܘ ܬܘܢܢܟ، ܐܬܪܐ ܗܘܚܐ ܫܡܥܢܐ ܡܕܘܟܬܐ، ܟܐ ܐܬܐ ܒܐ ܫܪܘܠܘܬܐ؟ ܟܬܒܐ ܠܢ، ܒܣ ܒܠܟܐ 20، 30 ܐܝܩܪܝܘܬܐ، ܠܐ ܙܘܕܐ. ܝܐ، ܒܬܪ ܡܩܕܡ 2003، ܒܠܟܐ ܗܠ 2010 ܟܬܒܐ ܠܢ ܐܝܩܪܝܘܬܐ ܬܡܐ، ܘغالبية ܕܘܟܘ̈ܬܐ، ܣܓܝ ܕܘܟܘ̈ܬܐ ܒܥܝܪܩ ܟܬܒܐ ܠܢ، ܒܣ ܕܥܝܪܝ ܐܘܬܢ ܠܫܛܚܐ ܕܢܝܢܘܐ ܕܩܪܝܘܬܐ ܕܝܕܝܗܝ ܝܢܐ ܗܪܟܐ، ܠܫܢ ܬܡܐ ܠܐ ܚܝܣܝ، ܠܐ ܪܓܫ ܠܗܝ ܓܘ ܫܝܢܐ، ܝܥܢܝ ܟܐ ܫܒܒܐ ܕܝܕܘܟ ܕܗܘܐ ܡܫܠܡܢܐ ܒܠܟܐ ܥܡ ܐܘ ܕܩܢܐ ܕܠܐ ܣܡܒܠܐ ܕܡܝܢܐ ܘܐܝܕܫܕܓܐ ܟܪܝܬܐ ܘܐܘܪܢܝܐ ܕܕܥܫ ܠܐ ܒܘܚܬ ܚܕ. ܝܥܢܝ ܫܒܩܢܐ ܐܝ كهرباء. ܓܡܠܝܬ ܟܘ ܡܚܘܐ ܡܕܐ ܠܩܛܝܥ. ܟܡܚܘܐ ܠܐ، ܠܐ، كهرباء. ܟܠ ܡܢܕܝ ܛܒܐ. ܐܝ كهرباء ܝܥܢܝ ܡܚܘܐ ܥܠܘܟ. ܝܠܗ ܦܝܢܐ ܠܗܘ ܚܕ، so ܟܬܠܢ احتياط ܡܕܝܢܐ ܐܘܪܚܘܬܐ ܐܚܪܢܐ. ܛܒܐ. ܐܚܢܢ ܣܬܟ ܡܚܘܐ ܟܠܘܙܡ ܝܠܗ ܦܝܢܐ. ܡܕܘܡܝܢܐ ܝܢܐ ܩܝܐ، ܘܐܝܟܐ ܒܣܢܓܪ ܣܬܐ ܚܕܝܥܐ ܕܥܡܐ ܠܐ ܬܘܐ 20، 30 ܥܐܠܬ. ܕܘܬܝܢܐ ܗܕܝ ܗܕܝ ܠܐ ܝܘܡܢܝ، ܐܬܪܐ ܘܡܕܕ ܟܘܐ، ܐܝܢܐ ܩܕ ܐܒܝܥܝܢܐ ܣܝܡܝܢܐ ܐܝ ܬܚܪܙܬܬܐ، ܐܘܠܢܐ ܩܕ ܡܫܓܠ ܝܥܡܘܟ ܡܩܡ ܬܪܬܝ ܫܒ̈ܐ ܡܕܐ ܗܘܐ، ܕܡܕܠܢ ܡܘܕܥܘܢܘܬܐ ܡܝܢܘܟ ܥܠܘܗ ܓܘܡܐ ܕܬܪܟ، ܕܟܘ ܣܝܡܝ ܥܠ ܢܠܐ ܘܕܘܟܘܬܐ غير. ܡܬܡܐ، ܝܥܢܝ، ܒܬܪ ܐܬܝ ܐܘܪܢܝܘ ܕܣܝܡܝܢܐ ܐܝ ܬܚܪܙܬܬܐ، ܘܐܘܠܢܐ ܩܐ ܥܠܘܫܐ ܝܠܗ ܕܐ ܬܚܪܙܝܘܬܢܝ، ܐܘܢܐ ܗܘܝ ܠܝ ܝܣܘܪܐ ܥܡܘܟ، ܝܥܢܝ، direct. ܘܥܕܘ ܚܙܐ ܠܢ ܗܬ ܡܒܪܒܙ ܠܘܟ، ܩܪܐ ܠܢ، ܝܥܢܝ، غالبا active ܟܘ ܫܘܓܠܐ ܕܒܗܢܐ social media ܟܘ ܡܕܥܬ. ܘܥܒܘܪܐ ܕܬܪܟ ܕܥܒܝܪܝ ܘܗܓܡܐ ܥܠ PKK. ܟܐ ܒܘܚ ܐܘܚܐ ܓܘܢܘܝܐ ܒܩܕܡܝܬܐ ܡܚܟܬ ܠܢ ܥܠ ܙܒܘܬܬܐ ܒܬܪ ܥܡܩܝܢܐ ܗܫܐ ܒ details، ܒܙܥܘܪܝܘܬܐ ܕܘܫܐ ܝܠܗ. ܝܐ ܓܘܢܐܝܬ ܗܢܐ ܐܩܪܝܘܬܐ ܕܟܬܢܐ ܒܬܚܘܡܐ ܕܥܝܪܩ ܘܬܘܪܟܝܐ. ܗܢܐ ܝܐ ܘܐܝ ܐܝܟܢܝܘܬܐ ܕܝܕܝܗܝ ܡܩܡ ܕܡܫܬܐܣ PKK ܘܡܩܡ ܟܠܗ، ܡܘ ܝܘܡܐ ܕܡܫܪܝ، ܕܡܝܢܐ ܒܬܪ ܫܘܬܐܣܐ ܕܥܝܪܩ. ܡܘ ܝܘܡܐ ܕܡܫܪܝ ܐܘ ܙܘܥܐ ܩܘܪܕܝܐ، ܐܘܡܬܢܝܐ ܩܘܪܕܝܐ ܕܪܩܘܒܠ ܫܘܠܛܢܘܬܐ ܕܥܝܪܩ. ܘܟܬܘܐ ܩܪܒܐ ܥܡ ܫܘܠܛܢܘܬܐ ܕܥܝܪܩ، ܘܐܚܢܢ ܘܥܡܐ ܕܝܕܢ ܢܦܠ ܒܦܠܓܐ. ܘܒܬܪ ܐܘܬܐ PKK، ܘܒܬܫܥܝ̈ܐ ܘܒܬܪ ܐܘܬܐ، ܐܝܟ ܕܚܙܝܢܐ ܥܗܕܐ، ܒܠܟܐ ܘFacebook، ܟܬܠܢ ܩܘܒܠܛܝܒܘܬܐ ܡܢ social media ܕܗܘܝ ܟܠ ܡܢܕܝ ܦܫܝܛܐ ܕܡܛܐ ܥܠ ܐܢܫ̈ܐ ܟܠܝܗܝ ܒܬܒܠ. So، ܡܩܡ ܠܐ ܝܕܥܝ ܗܘܢ ܠܗ، like، honestly ܠܐ ܝܕܥܢ ܗܘܐ، ܒܠܟܐ ܡܩܡ 10 ܫܢ̈ܐ ܡܕܝ ܕܟܗܘܐ ܒܪܘܪ ܒܢܠܐ ܒܕܘܟܘܬܐ ܐܚܪܢܐ. ܒܣ ܥܗܕܐ ܫܡܥܝܢܐ ܡܗܘܚܐ ܟܐ ܣܓܝ ܐܢܫ̈ܐ ܟܚܫܒܝ ܕܗܢܐ ܡܕܝ ܚܕܬܐ، ܒܣ ܠܐ ܬܝܘ ܚܕܬܐ. ܟܡܐ ܗܘܐ ܕܥܝܪܘ ܐܝ ܟܗܪܒܐ ܝܕܥܚ ܐܬܪܐ. Yeah. Okay. ܒܣ ܐܘܥܕܘ ܠܐ ܬܝܘ ܡܕܝܚܬܘ، ܗܢܝ، ܝܥܢܝ ܡܝܙܒܢܘ غلبة، ܒܠܟܐ ܡܐ 90 ܗܘܐ، ܬܢܝ 30 ܫܢ̈ܐ، 40 ܫܢ̈ܐ، ܟܠ ܢܩܐ ܐܬܪ ܓܘ ܥܒܪܝ ܒܛܝܪ̈ܐ ܓܘ ܡܘܚܢ، ܒܣ ܗܕܟ ܟܘܬܐ ܕܟܘ ܡܘܚܢ، ܟܘ ܚܘܙܝܢܐ، أغلب ܐܘ ܥܡܐ ܝܕܥܢ ܟܘ ܡܝܬܕܪ. ܘܣܒܒ ܡܢ ܝܘܕ ܐܝ PKK ܟܡܐ ܗܙܡܘ، ܠܐ ܩܪܝܐ ܗܘܬ ܕܗܘ ܥܡܐ ܝܕܥܢ. ܝܥܢܝ، إذا ܗܬܐ ܠܐ ܬܝܘ ܒܝܕܥܬܘ ܓܘܪܫܝ ܝܘܩܪܘܒܘ ܠܐ ܕܟܘܬܐ ܝܕܥܢ، ܡܢ ܟܒܥܝ ܣܝܡܝ، ܝܥܢܝ، ܩܝܘ ܟܘ ܢܩܠܝ ܝܘܩܪܘܒܘ، ܩܝ ܟܘ ܬܘܠܢ ܪܘܚܝܐ ܒܩܪܝܐ ܗܘܬ ܕܗܘ ܥܡܐ ܝܕܥܢ ܐܬܪܐ. ܝܥܢܝ ܟܘ ܡܪܢܐ، ܬܠܝܘܝܐ، ܝܥܢܝ ܟܠ ܚܕ ܟܐ ܒܬ ܚܘܙܐ ܕܐܢ ܐܢܐ ܟܬܠܝ ܚܝܠܐ، ܐܝܟ ܕܟܘ ܡܪܢܐ ܕܟܬܝܘ ܥܠ ܠܫܢܐ ܕܚܐܪܘܬܐ ܕܥܡܝ ܘܕܝܡܘܩܪܛܝܘܬܐ، ܟܠܘܙܡ ܕܣܘܝܡܢ ܡܕܐ ܫܪܝܪܐ. ܐܝܢܐ ܩܕ ܕܘܬܢ ܥܠ ܩܪܝܘܬܐ ܫܝܢܝܐ، ܠܝܬ ܒܝ عسكر، ܘܟܚܘܡܢ ܪܘܚܝ، ܟܣܬܪܢ ܪܘܚܝ، ܗܢܘ ܟܡܐ ܗܘܐ، obviously، ܐܝܟ ܕܟܡܝ، ܕܐܢܐ ܟܡ ܓܪܒܢ ܕܣܘܝܡܢ ܐܗܐ ܩܪܝܘܬܐ ܕܐܚܪܢܐ، ܠܐ ܬܝܘ ܕܥܡܝ، ܕܗܘܢ ܐܝܟ ܕܘܟܬܐ ܐܝܟ human shield. ܠܫܢ ܐܬܪܟܘܝܐ ܕܠܐ ܡܘܚܢ ܐܝ ܒܝ. So PKK ܟܡ ܓܪܒܝ ܟܘ ܡܪܢܐ، ܗܢܘ ܟܡܐ ܗܘܐ، ܟܡ ܓܪܒܝ ܕܘܬܢ ܕܩܪܝܘܬܐ ܕܝܕܝܢܐ، ܘܣܝܡܝ ܐܝܟ ܕܡܝ، ܒܬܪ ܡܐ ܕܬܘܪܟܝܐ ܕܡܚܝܐ ܕܡܝ حر، ܐܬܪܟܘܝܐ ܟܡ ܡܘܚܢ ܒܡܫܝܚܝ̈ܐ. ܩܛܠܢ ܒܡܫܝܚܝ̈ܐ، ܟܡ ܗܙܡܝ ܡܫܝܚܝ̈ܐ. ܗܪ ܒܘ ܙܒܢܐ ܘܐܝܟ ܕܟܘ ܝܕܥܢܐ، ܟܡ ܓܪܒܝ PKK ܕܘܙܢ ܠܩܪܝܘܬܐ ܕܩܘܪܕܝܐ، ܠܐ ܟܠܝܗܝ، ܚܕܟܡܐ ܡܐ ܓܘܕܐ ܡܐ ܩܪܝܘܬܐ، ܚܕ ܡܢܝܢܐ ܡܐ ܩܪܝܘܬܐ ܕܩܘܪܕܝܐ، ܠܐ ܡܩܒܠܝ ܐܠܝܗܝ. ܘܟܕܘܒܢ ܡܠܬܐ ܘܚܒܪܐ ܠܐ ܬܘܪܟܝܐ، ܠܫܢ ܕܡܘܚܢ PKK. ܠܗܘ ܚܕ ܠܘܓ، ܠܗܘ ܚܕ ܠܘܓ. Interessant ܗܘܐ، ܐܬܪܐ، ܡܦܗܡܝܢܐ ܠܗ ܠܗܘ ܥܡܘ. ܐܝ PKK ܟܡܐ ܗܙܡܘ ܢܩܘܬܐ، ܠܐ ܩܪܝܘܬܐ ܕܟܘܪܡܢܓ، ܕܟܘܪܕܘܝܐ. ܒܣ ܐܗܐ ܟܘܪܕܢܐ ܕܩܪܝܘܬܐ، ܟܘ ܒܘ ܚܒܪܘ ܠܗܘ ܓܝܣܘ ܕܬܘܪܟ. ܕܡܘܚܢ ܐܝ ܒܝ. ܕܡܘܚܢ ܐܦܐ. ܗܐ ܡܕܐ interessant. ܘܥܡܐ ܝܕܥܢ ܡܢ ܟܐ ܒܣ ܣܘܝܡܝܢܐ ܩܕ ܐܗܐ ܗܕܘ ܡܕܝ PKK ܕܙܢ ܠܐ ܩܪܝܘܬܐ. ܡܢ ܓܕ ܣܘܝܡܘ ܥܡܐ ܝܕܥܢ؟ ܠܐ ܒܬ ܣܘܝܡ ܡܕܐ، ܠܫܢ ܐܘܦ ܐܝ PKK ܐܢ ܩܕ ܗܘܐ ܕܘܬܐ ܚܝܠܘ عالي، ܘܟܬܠܗ ܙܝܢܘ ܠܐ ܟܘ ܝܕܥܢܐ ܐܝܟܘ ܟܗܘܐ ܒܛܘܪܢܐ، ܟܗܘܐ ܕܢܦܩ عالي ܒܐܝܢܘ ܙܒܢܐ ܕܗܘܐ، ܐܢ ܕܘܡܪܢܘ ܠܐ ܐܠܝܗܝ، ܒܠܟܐ ܩܛܠ ܡܢܝ، ܒܠܟܐ ܒܩܛܠ ܠܝ، ܒܠܟܐ ܒܩܛܠ ܐܚܘܢܝ، ܐܒܪܝ، ܗܘ ܚܕ ܡܢܕܝ ܣܒܒ ܕܘܬܢ ܐܠܝܗܝ، ܟܣܝܡܝ تهديد ܐܠܝܗܝ، ܐܢ ܠܐ ܡܩܒܠܝ ܠܗܝ، ܟܣܝܡܝ حرب ܐܠܝܗܝ. ܒܣ ܐܘ ܗܢܢܘ، ܝܥܢܝ ܟܘ ܚܘܙܐ ܕܟܝܬܘ ܬܚܪܙܬܘ، ܟܝܬܘ ܪܢܝܘ ܒܬܪܐ، ܐܝ ܕܘܟܬܘ ܐܝܢܐ ܩܕ ܟܙܢ ܟܘ ܬܘܠܢ ܪܘܚܝܐ ܒܩܪܝܘܬܐ ܕܗܘ ܥܡܐ ܝܕܥܢ. ܕܟܒܥܝ ܡܩܛܠܝ ܗܘ ܥܡܐ ܝܕܥܢ، ܕܡܝ ܡܙܒܢܝ ܠܐܘܪܘܦܐ، ܕܡܝ ܚܘܙܝܬܘ ܠܐ ܬܘܪܟ ܩܛܠ ܡܫܝܚܝ̈ܐ. ܘܡܝܕܢܘ ܚܙܐ ܠܢ ܐܝܢܐ ܩܕ ܬܘܪܟܝܐ ܥܒܝܪܘ ܒܣܘܪܝܐ. ܘܡܕܐ ܩܡܘܝܘ ܕܝܗ PKK ܣܡܠܐ ܐܙܠܐ ܡ ܩܘܡܕܘ ܬܪܥܘ ܕܒܝܬܘ، ܐܝܩܪܬܘ ܒܩܡܫܠܘ، ܕܟܬܝܘ ܚܨܐ ܠܥܕܬܘ. ܡܚܠܐ ܡܬܡܘ ܗܘܢܘܬ ܒܚܣܪܐ ܕܬܘܪܟ، ܠܓܢ ܐܬܘܪܟ ܡܕܥܪܝ ܐܥܠܝܗ، ܘܗܕܦ ܕܡܡܚܘܝܘ ܐܝ ܥܕܬܘ ܒܘܚܒܐ. ܒܣ ܠܩܝܘ ܘܫܘܪܘ ܒܘܫܘܪܘ، ܝܥܢܝ ܡܓܪܚ ܠܗ غلبة ܐܝܩܪܬܘ، ܐܝܩܪܬܝܘ غلبة ܟܝܘܐ، ܡܓܪܚܝ، ܘܗܢܘ ܐܘ ܡܕܐ ܕܟܘܪܚܝ ܗܘܐ ܐܥܠܝܗ، ܡܩܛܠܝ ܗܘ ܥܡܐ ܝܕܥܢ، ܕܡܝ ܚܘܙܝܬܘ ܠܐ ܬܘܪܟ ܩܛܠ ܡܫܝܚܝ̈ܐ، ܘܐܚܢܢ ܟܘܝܢܐ ܡܘܪܘ. ܝܥܢܝ ܗܬܐ ܬܚܪܙܬܘ ܒܝܕܥܬܘ ܝܘ. ܗܘ ܚܝܘ ܐܝ ܓܢܕܐ ܕܝܕܝ، ܘܐܝ ܦܪܘܦܓܢܕܐ ܕܡܝܢܐ. ܘܗܢܐ ܣܬܐ ܗܘܐ ܐܘ ܡܬܠܐ ܕܐܡܝܪܠܘܟ، ܟܗܘܐ ܗܪ ܟܣܬܐ، ܟܬܠܢ ܩܪܝܘܬܐ ܠܘ ܟܘܒܢܐ ܕܦܬܚܢܘ ܠܗ، ܕܠܫܢ ܠܐ ܡܘܚܢ ܩܪܝܘܬܐ ܕܝܕܝܢܐ، ܠܐ ܠܫܢ ܚܕ ܡܢܕܝ ܐܚܪܢܐ. ܟܬܠܢ ܟܣܝܡܝ control ܕܝܕܝ، ܝܥܢܝ ܒܘ ܒܝܬܘ ܕܗܘܐ، ܗܘ ܣܓܝ ܩܪܝ ܗܘܐ ܝܐ ܒܥܕܬܗ، ܒܓܘܕܐ ܕܥܕܬܗ، ܘܟܡܝܠܐ ܒܗܘ ܒܐܘܪ̈ܚܬܐ. ܙܐ ܬܪ ܡܢ ܗܢܘ، ܝܥܢܝ، ܐܚܢܢ ܓܕܘܬܢ ܠܩܪܝܘܬܐ ܕܝܕܝ ܝܢܐ، ܟܡܐ ܚܢ ܐܝ ܒܝܢܐ ܐܬܘܪܟܘܝܐ، ܒܬܪ ܐܢ ܦܪܘܦܓܢܕܐ، ܐܝ ܦܪܘܦܓܢܕܐ، ܐ ܛܝܒܐ ܕܢܦܩܝ، ܐܘ title ܟܗܘܐ ܩܘܪܕܘܝܐ ܡܫܝܚܝܐ، ܦܝܫܝ ܩܛܝܠܐ ܩܪܝܘܬܐ ܥܪܝܩܐ ܐܘ ܡܢ ܕܗܘܐ ܩܘܪܕܘܝܐ ܡܫܝܚܝܐ، ܐܬܘܪܟ ܟܡܐ ܚܢ ܒܩܘܪܕܘܝܐ ܡܫܝܚܝܐ. So، ܝܥܢܝ، ܟܠ ܚܣܪܬ، ܝܥܢܝ، ܓܘܒܪ ܠܘܟ ܕܥܪܩܬ ܕܡܗܙܡܬ ܡܩܪܝܘܬܐ ܕܝܕܘܟ. ܟܣܘܝܢ ܦܪܘܦܓܢܕܐ ܕܪܩܘܒܠ ܐܬܘܪܟܘܝܐ، ܟܣܘܝܢ ܦܪܘܦܓܢܕܐ ܕܪܩܘܒܠ ܐܝܗܝܝܘܬܐ ܕܝܕܘܟ. ܠܐ ܒܣ، ܝܥܢܝ ܠܐ ܒܣ ܚܡܐ ܕܟܣܝܡܝ. ܙܐ ܬܪ ܡܚܡ. ܗܢܘ ܐܘ ܬܟܬܝܟܢܘ ܒܘ ܙܒܢܢܘ ܒܘ ܩܪܘܒܘ ܕܣܘܪܝܐ ܚܙܐ ܠܢ ܡܝ ܓܠܒܐ ܚܕ ܣܒܪ. ܡܕܡ ܬܡ ܡܠܘܟ ܐܘ ܡܝܕܢܘ ܐܬܪܐ ܩܕ ܕܘܥܪܢܘ ܢܩܚ ܠܗ ܕܐܘ ܥܡܝܕܢ ܫܘܡܥ ܠܗ، ܕܘܕܥ ܠܗ. ܐܝܢܐ ܩܕ ܗܘܝ ܘܗܓܘܡܘ ܒܩܡܫܠܘ. ܡܝ ܚܣܪܐ ܕܟܘܪܡܢܓ ܥܠ ܐܘ ܥܡܝܕܢ ܕܝܗ ܦܝܓܐ. ܐܝܢܐ ܩܕ ܐܬܝ ܐܘ ܛܝܒܘ ܠܐܪܟܐ، ܐܬܝ ܐܡܝ ܡܫܝܚܝ̈ܐ ܟܘܪܡܢܓ ܩܛܝܠܝ ܒܩܡܫܠܘ. ܐܗܐ ܩܛܘܠܐ ܕܐܘ ܥܡܝܕܢ، ܝܗ ܦܝܓܐ ܝܗ ܦܝܕܐ ܘܝܢܐ، ܐܗܐ ܟܘܪܡܢܓ ܘܝܢܐ. ܐܡܝܬܐ ܕܝܕܢ ܘܝܢܐ، ܗܪܟܐ ܒܡܝܕܝܐ ܒܘܣܘܝܕ، ܐܡܝܪܗ ܡܫܝܚܝ̈ܐ ܟܘܪܡܢܓ ܡܝܬܝ. ܝܥܢܝ ܓܢܘܒܐ. ܗܡ ܐܚܢܢ ܓܡܩܛܘܠܝܢܐ، ܘܗܡ ܐܡܝܬܐ ܕܝܕܢ ܓܢܒܢܐ ܓܕܣܝܡܢܐ ܐܠܗ ܕܝ ܦܪܘܦܓܢܕܐ ܪܘܚܝܐ. ܗܪܟܐ ܐܘ ܬܠܒܙܝܘܢ ܕܘܣܘܝܕ، ܐܝܢܐ ܩܕ ܗܙܐ ܠܗ group ܕܥܠܝܡܘܬܐ ܣܡܗ ܦܪܘܬܣܬܘ ܩܡ ܕܘ ܬܪܥܐ ܕܘ ܬܠܒܙܝܘܢ ܕܘܣܘܝܕ، ܘܫܝܦ ܕܛܝܒܐ ܢܚܬ ܡܚܫܒ ܠܢ، ܡܐܝܟܐ ܡܢܕܠܘܟ ܐܘ ܛܝܒܢܘ، ܓܒܝܪ ܒܚܪܝܬܘ، ܡܐܝܟܐ ܝܘ، YPG press office. ܝܥܢܝ، ܐܘ ܬܠܒܙܝܘܢ ܕܝ ܕܘܠܐ ܕܘܣܘܝܕ ܡܒܪܒܙ ܗܘܐ ܐܕ ܕܘܓܠܐ ܕYPG press office. ܐܢܐ ܩܐ ܠܘ ܕܪܓܢܘ، ܟܘ ܡܬܣܬܥܡܠܝܢܐ، ܘܗܢܣܬ ܟܘܐ ܥܠ ܐܝܕܐ ܕܐ group ܐܘܬ ܕܟܘ ܫܘܓܠ ܐܥܡܝܐ. ܒܣ ܐܘ ܥܕܘ ܐܝܐ ܟܢܘܝܬܘ ܐܝ ܕܪܒܘܝܘ، ܚܙܐ ܠܢ ܒܟܡܘ ܫܒܢ ܝܐ ܚܪܘܝܐ ܓܠܒܐ ܒܩܫܝܘܬܘ، ܚܙܐ ܠܢ ܗܠܝܟܘܦܬܪ̈ܘܬ ܢܚܬ، ܘܚܙܐ ܠܢ ܣܬܐ ܐܬܪܟ ܡܪܟܒܐ ܓܠܒܐ ܢܘܩܙܝܘܬܐ ܕܝ ܥܣܟܪ ܬܡܘ ܐܬܪܐ. ܟܐ ܒܘܚ ܕܘܒܬ ܠܢ ܡܘܕܥܘܢܘܬܐ ܥܠ ܐܬܐ ܣܬܐ. ܗܢܐ، ܒܫܪܪܐ ܗܢܐ ܐܘ ܦܣܩܘܢܐ ܕܗܘܝ، ܐܘ deal ܕܗܘܝ ܥܡ ܬܘܪܟܝܐ ܘܥܝܪܩ ܒܘ ܙܒܢܐ ܕܨܕܡ، ܟܐܡܪܢ ܒ84، 1984، ܕܬܘܪܟܝܐ ܟܬ ܠܗ حق، ܟܬ ܠܗ ܙܕܩܘ ܕܥܒܪܐ ܒܥܝܪܩ 10 ܟܝܠܘܡܬܪ̈ܐ، ܘܗܘܚܐ ܠܫܢ ܕܡܚܝܐ ܐܘ PKK، ܘܗܘܚܐ ܨܕܡ ܟܒܥܐ ܗܘܐ ܕܥܒܪ ܗܘܐ 10 ܟܝܠܘܡܬܪ̈ܐ ܒܐܪܥܘܬܐ ܕܬܘܪܟܝܐ ܕܡܘܚܢ KDP. ܨܕܡ ܠܐ ܥܒܪ، ܥܝܪܩ ܠܐ ܥܒܪ، ܒܣ ܬܘܪܟܝܐ ܥܒܪܐ ܠܗܪܟܐ ܘܦܝܫܐ. ܠܐ ܢܦܩܐ. ܐܗܕܐ ܟܬ ܗܘܐ enforcement، ܝܥܢܝ ܡܙܝܕܝ ܐܘ ܚܝܠܐ، ܘܦܝܫ ܐܝܟ ܕܐܡܪ ܠܘܟ helicopter، ܘܢܚܝܬܝ ܕܟܘܬܐ ܚܪܢܐ، ܐܡܪ ܠܝ ܠܗ ܡܝܩܡ، ܚܕܐ ܐܘ video ܕܚܙܐ ܠܢ، ܐܥܠܐ ܢܥܝܡܐ ܕܒܘܚܢ، ܟܬ ܗܘܐ ܒܪܣܒܐ، ܩܪܝܬܐ ܕܒܪܣܒܐ. ܐܝ ܒܪܣܒܐ ܟܬ ܝܗܘܐ ܒܘ جنوب، ܒܘ ܣܗܡܐ ܬܚܬܘܝܐ ܕܩܪܝܘܬܐ ܕܒܪܘܪܢܐ، ܕܙܟܘ ܘܗܘܚܐ. So، ܐܝܢܐ ܩܕ ܗܘܐ ܩܪܘܒܐ ܝܘܡܝܐ ܕܡܝܢܐ ܒܓܘ، ܒܟܠܟ، ܐܢ ܐܢܫ̈ܐ ܟܠܟ ܢܚܝܬܝ ܠܒܪܣܒܐ. ܘܩܪܘܒܐ ܚܪܝܐ ܕܟܬ ܗܘܐ 10 ܒܝܪܚܐ ܕ6 ܕܟܐܡܪܢ، ܘܡܚܘܝܐ، ܡܘܚܢ ܒܕܘܟܬܐ ܕܡܝܢܐ ܫܝܢܝܬܐ ܕܩܪܝܘܬܐ ܕܠܥܠܡܐ ܒܪܣܒܐ. ܝܥܢܝ ܐܢ ܐܢܫ̈ܐ ܕܟܠܟ ܫܪܢܫ ܕܕܘܟܬܐ ܐܚܪܢܐ ܢܚܬܝ ܠܒܪܣܒܐ ܠܫܢ ܠܝܬ ܩܪܘܒܐ ܬܡܐ. ܘܒܚܪܝܬܐ ܬܡܐ ܣܬܐ ܟܬ ܗܘܐ ܩܪܘܒܐ ܘܠܐ ܒairstrike ܡܪܘܚܩܐ، ܒܣ ܒhelicopters ܗܘܚܐ ܒܘܫ ܩܪܝܒܐ. ܘܡܚܘܝܐ ܠܐ ܡܟܠܐ. ܝܥܢܝ ܗܠ ܥܕܢܐ ܟܝܬ ܡܚܘܝܐ ܒܣ، ܝܥܢܝ ܟܫܡܥܢ ܒܩܪܝܘܬܐ ܕܝܕܝܢܐ ܟܫܡܥܝ ܕܟܝܬ ܩܘܠܐ ܕܡܚܘܝܐ ܒܣ ܢܩܠܘܬܐ ܟܐ ܗܘܐ ܩܪܝܒܐ، ܢܩܠܘܬܐ ܪܚܘܩܐ، ܘܟܐ ܬܚܡܬ ܠܗ ܐܡܝܢܐܝܬ ܟܐ ܐܡܪܢ ܠܗ، ܒܢܐ ܠܗ ܐܥܠܝ ܡܢ ܠܗ ܐܡܪ ܠܗ ܠܝ، ܐܚܢܢ ܟܐ ܚܘܙܝܢܐ ܐܘ drone، ܟܕ ܐܘ drone ܟܐ ܣܘܝܡ check، ܟܐ ܚܘܙܝܢܐ ܐܘ drone ܐܕܝܘܡ ܟܐ ܝܕܥܝܢܐ ܪܡܚܠ ܒܗܘܐ ܒܚܘܝܐ. ܒܣ ܠܐ ܟܐ ܝܕܥܝܢܐ ܐܝܟܐ، ܒܠܟܐ ܒܒܘܬܐ ܝܢܐ، ܒܠܟܐ ܩܪܝܒܐ، ܒܠܟܐ ܪܚܘܩܐ، ܠܐ ܟܐ ܝܕܥܝܢܐ، ܒܣ ܟܐ ܝܕܥܝܢܐ ܪܡܚܠ ܟܐ ܝܕܥ ܒܚܘܝܐ. So، ܗܢܘ ܦܐܫ ܐܘ system ܕܚܝ̈ܐ ܕܝܕܝ. ܕܩܪܝܘܬܐ ܕܝܕܝ ܝܢܐ ܥܡ ܐܚܘܠ. ܘܗܢܘ ܟܠܗ ܡܐܦܘܬܐ ܕܝ PKK ܕܒܝܕܥܬܘ ܟܘ ܓܪܫܘ ܘܩܪܘܒܐ ܠܩܪܝܘܬܐ ܕܝܢ ܝܘ. ܟܠ ܡܢܕܝ ܒܚܫܒܐ ܝܘ، ܠܐ ܝܬܝܘ تصادف. ܒܚܣ ܗܘܐ ܠܘܟ ܐܬܪܐ ܒܘ ܗܢܘ، ܝܥܢܝ، ܒܘ ܐܬܪܐ، ܒܘ عراق ܘܒܓܕܕ ܟܐ ܝܬܘ فساد غلبة، ܘܡܘܚܣܬܐ فاشلة ܝܢܐ غلبة ܢܩܒ̈ܬܐ ܐܢ ܐܬܪ̈ܘܬܐ ܐܢܝ. ܒܣ ܟܘ ܚܘܙܝܢܐ ܘܓܪܒܝܘ ܕܘ عراق، ܕܐܘ ܕܫܬܐ ܕܢܝܢܘܐ، ܝܐ ܐܕܟܘܬܐ ܕܟܐ ܝܬܘ control تحت ܕܝ ܟܘܪܓܐ، ܝܐ ܕܡܝܢܐ ܐܝ KDP ܐܝ PYK. ܬܡܐ ܐܝ ܕܪܒܘ ܐܝ ܐܝܟܢܝܘܬܐ، ܝܥܢܝ ܡܩܡ ܬܪܬܝ ܫܢ̈ܐ، ܬܠܬ ܫܢ̈ܐ ܝܢܐ ܩܕ ܡܝܣܡܐ ܐܘ referendum، ܝܥܢܝ ܕܣܝܡܝ إعلان، ܚܠܡܝ ܗܘܘ غلبة، ܝܥܢܝ ܟܪܘܐ ܠܗ ܦܣܦܘܪ̈ܬܐ، ܡܘܩܕܝ ܗܘܘ ܘܪܩܕܝ ܗܘܘ. ܒܣ ܐܘ ܥܕܢܐ ܟܘ ܚܘܙܝܢܐ ܟܘ ܒܘܚܢ، ܡܥܫܐ ܕܠܝܬ. ܐܝ فساد ܬܡܐ ܐܝ ܕܪܒܘ ܝܘ، ܒܘ ܓܪܒܝܘ. ܐܝܢܝ ܡܕܐ ܝܘ، ܒܠܟܐ ܒܓܕܕ ܐܗ ܓܪܘܦܐ ܕܐܗ ܓܘܕܐ ܣܓܝܢܐ، ܒܠܟܐ ܟܐ ܢܘܫܐ ܓܢܒܝ غلبة، ܒܣ ܗܪ ܟܐ ܚܕܐ ܐܝܩܪܬܐ ܬܪܝ ܐܝܩܪܝܘܬܐ ܓܢܒܝ ܟܠ ܡܢܕܝ، ܝܥܢܝ ܒܚܪܝܬܐ ܐܘ كاظمي ܐܘ ܪܫܘܢܐ ܕܘܙܝܪ̈ܐ، ܐܘ ܪܫ ܘܙܝܪ̈ܐ، ܝܗܒܠ 400 ܡܠܝܘܢ̈ܐ ܠ KRG، ܠܫܢ ܕܘܒܢ رواتب، ܐܓܪ̈ܐ ܕܢܘܫܐ، ܘܠܐ ܥܕܘ ܠܝܬ، ܐܢ ܬܪܝ ܝܪ̈ܚܐ. So، ܗܢܟ ܗܘ ܐܟܠܬ ܒܣ ܐܘ ܥܡܐ ܠܐ ܟܐ ܚܘܙܐ ܟܠܘܬ ܝܥܢܝ. ܠܐ ܟܐ ܚܘܙܐ ܟܠܘܬ. ܘܐܘ ܐܓܪܐ ܕܚܕ ܝܪܚܐ ܡܕܠܢ، ܕܟܬܝܘ ܟܢܘܢ ܬܪܝܢܐ، ܝܥܢܝ ܝܪܚܐ ܩܕܡܝܐ ܕܫܬܬܐ، ܘܗܠ ܥܕܘ ܠܝܬ ܐܓܪܐ ܐܚܪܢܐ. ܘܝܥܢܝ ܒܠܟܐ ܒܘܫ ܗܪܝܬܐ ܡܚܟܐ ܠܢ ܟܡܝܢܐ ܐܢܐ ܒܪܥܝܢܐ ܕܝܕܝ ܘܒܪܘܢܝܐ ܕܝܕܝ، ܟܡܝܢܐ ܩܘܪܕܝܐ، ܩܘܪܕܝܐ. ܐܢܐ ܩܕ ܕܡܝܢܐ ܩܘܪܕܝܐ ܠܐ ܝܬܝܘ ܐܘ ܥܡܐ. ܐܚܢܢ ܟܡܝܢܐ ܐܝ سياسة ܩܘܪܕܝܐ. ܘܟܐ ܚܙܝܢܐ ܥܕܐ ܥܡ ܚܒܠ، ܝܥܢܝ، ܡܕܐ ܐܢܫܝܐ، ܠܐ ܝܬܝܘ ܚܕ ܡܕܐ ܠܚܕܐ ܐܘܡܬܐ ܕܪܩܘܒܠ ܚܕܐ ܐܘܡܬܐ ܐܚܪܬܐ. ܟܐ ܚܙܝܢܐ ܐܗ ܩܘܪܕܝܐ ܓܘܢ ܟܐ ܛܠܒ ܡܘܟܠܐ ܚܪܝܒܐ، ܐܦܝܪܐ ܚܪܝܒܐ، ܡܕܘܟܢ̈ܐ، ܟܡܝ، ܟܐ ܐܡܪ ܠܗ ܒܣ ܟܐ ܒܥܢܐ ܡܕܐ ܚܪܝܒܐ، ܠܫܢ ܠܝܬ ܠܝ ܙܘܙ̈ܐ، ܕܘܒܢ ܠܐ ܢܥܝܡܐ ܕܝܕܝ. So، ܡܛܢ ܠܘ ܕܪܓܐ. ܠܫܢ، ܝܥܢܝ، ܐܝ ܫܘܠܛܢܘܬܐ ܕܒܓܕܕ، ܟܐ ܒܥܐ ܕܗܘܐ deal، ܐܢܐ ܩܕ ܕܘܒܢ ܣܗܡܐ ܡܙܘܙ̈ܐ ܕܥܝܪܩ ܐܠܘܟ، ܠܙܡ ܕܘܒܬ ܠܝ ܐܘ ܣܗܡܐ ܕܢܦܩ ܡܢܘܟ، ܐܘ ܢܦܛܐ، ܐܘ borders ܕܬܚܘܡܐ، ܡܥܒܪ̈ܐ ܕܬܚܘܡܐ، ܘܡܕܢ̈ܐ ܐܚܪ̈ܢܐ، ܠܙܡ ܕܘܒܬ ܠܢ ܐܠܝ، ܒܬܪ ܕܘܒܢ رواتب ܘܐܓܪܐ ܕܝܕܘ. So ܗܢܐ ܠܐ ܡܩܒܠܐ، ܐܘ ܫܘܠܛܢܘܬܐ ܕKRG ܠܐ ܡܩܒܠܐ، ܘܐܘ ܓܢܒܐ ܕܗܘܐ ܡܐ ܕܘܟܘܬܐ، ܡܐ ܒܝܪ̈ܐ ܕܢܦܛܐ ܘܡܐ ܡܥܒܪ̈ܐ ܕܬܚܘܡܐ، ܠܐ ܟܐ ܡܛܢ ܠܥܡܐ. ܝܥܢܝ، ܐܝܢܐ ܩܐܝܘ، ܐܝ ܐܝܟܢܝܘܬܐ ܒܘ ܓܪܒܝܘ ܕܥܝܪܩ غلبة ܦܣܬܪܝܘ، ܡܝܕ ܒܓܕܕ ܟܐ ܝܬܘ ܓܘܕܐ غلبة. ܝܥܢܝ، حتى ܠܓܢ ܟܠ ܚܕ ܕܘܡܪ ܕܠܐ ܛܘܪܢ ܗܢܘ ܓܘܢܘ ܙܕ ܡܝܢܝ، ܒܠܟܐ ܬܘܐ ܡܝܟܢܝܙܡܐ ܕܘ control ܡܩܒܠ ܠܚܕܘܕܐ. ܒܣ ܗܪܟܐ ܒܘ ܓܪܒܝܘ ܕܥܝܪܩ ܬܪܬܝ ܥܫܪܝܘܬܐ ܝܢܐ، ܘܢܘܫܐ ܠܐ ܟܘܕܥ، ܝܥܢܝ ܗܢܝ ܡܢ ܕܒܥܝ ܟܡܐ ܒܠܝ ܝܢܐ ܩܐܝܘ ܘܡܕܐ ܕܟܡܐ ܗܘܐ. ܘܐܝܢܐ ܩܕ ܚܝܪܝܢܐ ܠܚܠܦ ܡܩܡ ܬܪܬܝ ܫܢ̈ܐ، ܡܕ ܓܕ ܣܝܡܝܢܐ ܐܬܪܘ ܥܕܘ ܢܚܝܬܘ ܠܓܘܝܘ ܗܘܐ ܠܢ ܡܘܟܠܘ ܬܘܐ ܚܪܝܒܘܣܬܐ ܕܩܘܕܪܝܢܐ ܥܝܫܝܢܐ، ܝܥܢܝ ܠܪܟܐ ܡܛܝܘ. ܘܚܕ ܢܘܩܙܐ ܟܐ ܒܥܢ ܕܐܡܪܢ ܦܪܝܫܐܝܬ ܠܣܘܪܝܝܐ ܕܟܡܝ ܐܚܢܢ ܟܐ ܒܥܝܢܐ ܕܗܘܝܢܐ تحت KRG ܝܢ ܗܘ ܚܕ ܡܕܐ ܝܢ ܗܘ ܚܕ ܡܕܐ. ܡܕܐ ܩܕܡܝܐ، ܦܘܕܘܝܐ ܟܠ ܚܕ ܟܬ ܠܗ logic ܒܡܝܚܐ. ܐܝܢܐ ܩܕ ܗܘܢ ܐܘ KRG ܟܬ ܝܗܘܐ ܐܩܠܝܡܐ ܣܗܡܐ ܡܢ عراق، ܝܥܢܝ ܐܒܪܐ ܕعراق ܝܗܘܐ. ܠܡܘܢܐ ܒܐܙܠܢ ܕܦܝܫܢ ܐܒܪܐ ܕܐܒܪܐ ܐܚܪܢܐ، ܠܘ ܐܒܪܐ ܐܚܪܢܐ. So، ܗܢܘ ܩܕܡܝܐ، ܡܕܐ ܕܬܪܝ، ܡܢ 2014 ܗܢܘ ܕܐ رواتب، ܕܐ ܐܓܪ̈ܐ، ܕܐ معاشات، ܠܐ ܬܝܘ ܒܣ، ܝܥܢܝ، ܐܗ ܚܡܫܐ ܐܫܬܐ ܝܪ̈ܚܐ ܚܪܘܝܐ ܠܐ ܗܘܠܢ ܡܕܐ ܠܐ ܫܘܓܠܐ، ܒܣ ܡܢ 2014 ܐܣܬܐ، ܟܠ ܫܬܐ ܟܬ ܗܘܐ ܒܣ 8 ܝܪ̈ܚܐ ܕܘܒܝܠܢ. ܝܥܢܝ ܠܝܬ ܗܘܐ ܟܠ ܫܬܐ ܝܪܚܐ ܒܝܪܚܐ، ܟܠ 40 ܝܘܡܐ ܕܘܒܝܠܢ ܚܕ ܐܓܪܐ. So، ܐܢܐ ܐܝ ܕܪܒܐ ܟܐ ܒܝ ܕܦܝܫܢ ܣܗܡܐ ܡܘ ܣܝܣܬܡܐ. ܦܫܝܠܘ ܝܘ. ܙܬܢ ܗܢܝ ܣܬܐ ܒܚܪܝܬܘ ܒܘܪܡܝ ܦܬܠܝ ܓܘ ܚܘܙܢ ܠܝܬ، ܝܥܢܝ ܨܒܝܘܢܘ ܠܝܬ، ܟܣܝܡܝ، ܝܥܢܝ ܚܕ ܟܘܣܘܝ ܡܪܘܚܐ ܓܪܝܥܘ، ܕܘ ܓܪܝܥܘ ܒܚܪܝܬܘ. ܒܬܪ ܡܢ ܕܟܬ ܝܗܘܐ ܐܝ ܟܢܘܝܬܘ ܗܘܚܐ ܬܡܘ ܐܬܪܐ. ܐܘܗܢܘ ܒܝܢܘܬܝܗܝ ܕܟܘܪܡܢܓܝ ܕܪܒܘܝܘ. ܓܠܒܐ ܝܢܐ ܩܘܬܐ ܟܠ ܥܕܬܐ ܣܬܐ ܘܥܡܝܕܢ، ܓܠܒܐ ܟܘ ܡܗܘܪ، ܟܘ ܛܘܠܒ ܚܕܘܝܘܬܘ، ܚܘܝܘܕܘ، ܦܠܢ. ܒܣ ܐܘܫܝܠܘ ܠܐ ܬܝܘ ܚܘܝܘܕܘ، ܐܓܒܐ ܕܟܠܗ ܠܝܬ ܡܝܠܗ ܚܕܘܕܐ. ܘܩܛܪܢܘ ܕܝܠܗ ܚܕܘܝܘܬܘ ܟܝܬܘ ܒܝܢ ܕܥܡܐ ܟܠܗ. ܕܡܝܢܐ ܬܡܘ ܒܝܢܘܬܐ ܕܟܘܪܡܢܓ، ܕܓܪܘܦܐ ܕܟܘܪܡܢܓ، ܕܝ KDP، ܕܝ PUK، ܘܐܘܥܕܘ ܐܝ PKK ܣܬܐ ܓܪܘܦ ܪܒܘ ܝܘ ܬܡܘ، ܒܝܢܘܬܝܗܝ ܐܝ ܕܪܒܘ ܝܢܐ ܩܕ ܟܬ ܝܗܘܐ ܗܘܚܐ ܦܫܠܬܘ ܓܠܒܐ ܒܘ ܓܪܒܝܘ؟ ܟܝܬ ܩܪܘܒܐ، ܐܘ PUK، ܐܘ KDP، ܟܬ ܠܗ ܩܪܘܒܐ ܥܡ ܚܕܕܐ، ܟܝܬ ܓܘܕܐ ܝܐ ܓܪܘܦܐ ܦܠܓܘ ܕPUK، ܟܡ ܚܪܒܝ ܐܚܕܘܕܐ، ܘܟܝܬ ܓܪܘܦܐ ܕKDP ܣܬܐ، ܟܡ ܚܪܒܝ ܐܚܕܘܕܐ، ܘܥܡ ܚܒܘܠ، ܦܪܝܫܘܐܝܬ ܒKDP، ܟܬ ܠܢ ܟܠ ܚܕ، ܝܥܢܝ ܟܕ ܐܗܐ ܓܪܘܦܐ ܒܘ ܣܝܣܬܡ ܕܝܟܬܬܘܪܝܐ، ܝܐ dictatorship system، ܠܝܬ ܓܪܘܦ ܓܘܕܐ، ܠܐ. ܟܝܬ ܚܕ ܦܪܨܘܦܐ ܪܫܢܐ، ܘܐܚܪܢܐ ܟܠܗ ܕܘܬܢ ܒܬܪܗ. So، KDP ܟܝܬܢ ܬܪܝ ܦܪܨܘܦܐ ܪܫܘܝܐ ܥܒܕܐ، ܘܥܡ ܚܒܘܠ ܟܬ ܠܢ ܐܢܫ̈ܐ ܡܘܥܡܝܕܢ، ܟܠ ܚܕ ܟܣܘܡܚ ܥܡ ܚܕ ܓܪܘܦ. ܟܠ ܚܕ ܟܬ ܠܗ ܐܓܪܐ ܡܢ ܚܕ ܓܪܘܦ ܡܫܚܠܦܐ، ܘܐܢ ܐܢܫ̈ܐ ܕܝܢ ܟܡ ܩܬܠܝ ܚܕܘܕܐ ܠܫܢ ܪܫܘܢܐ ܕܓܪܘܦܐ. ܝܥܢܝ ܢܦܝܩܝ ܡܘ ܙܒܘܬܐ ܐܘܡܬܢܝܬܐ، like، ܒܠܟܐ ܪܚܩܬܪ ܡܢ ܟܠ ܡܢܕܝ. ܝܥܢܝ ܗܘܢ ܣܗܡܘ ܕܝܩܠܐ ܕܟܘܪܡܢܓ ܟܬ ܥܡ ܚܕܘܕܐ، ܝܥܢܝ ܠܝܬ علاقة ܥܡ ܥܡܝܕܢ ܒܚܕܘܢܐ ܩܐ. ܗܘܚܐ. ܒܠܟܐ ܟܕܥܝܬܘ ܠܐ ܟܒܥܢ ܕܥܒܪܢ ܙܬܪ ܒܡܠܘܐܗ، ܒܣ ܟܕܥܝܬܘ ܡܝܩܡ ܟܬ ܗܘܐ ܣܪܟܝܣ ܐܓܐܓܢ. ܥܗܕܐ ضعف، ܥܗܕܐ ܢܦܩ ܦܪܨܘܦܐ ܐܚܪܢܐ ܗܘܐ ܘܙܝܪܐ، ܘܗܘܐ ܟܬ ܠܢ ܒܘ ܦܪܠܡܢ ܕܐܩܠܝܡܐ ܟܬ ܝܗܘܐ ܐܬܪܐ ܓܒܐ ܐܚܪܢܐ، ܓܪܘܦܐ ܐܚܪܢܐ. ܝܐ. ܘܘܙܝܪ̈ܢܘ ܚܙܐ ܠܢ ܝܢܐ ܩܕ ܐܙܠ ܠܘܬܝܟܢ ܡܢ ܣܡܠܗ، ܝܥܢܝ، ܗܘܚܐ ܟܦܠܗ ܪܫܗ، ܝܥܢܝ، ܥܡ ܚܒܘܠ، ܝܥܢܝ، ܗܬܐ ܟܠܗ ܡܚܝܠܘܬܐ ܝܘ، ܝܥܢܝ، ܡܕܪܒܐ ܕܟܠܗ ܥܡ ܥܡܝܕܐ، ܚܘܕ ܡܘ ܥܡܝܕܐ، ܟܘܐ ܣܗܡܘ، ܗܢܘ، ܝܥܢܝ، ܙܪܥ ܠܗ ܢܥܝܡܘ ܕܘ ܬܫܬܥܢܝܘ ܐܘ ܩܘܪܫ ܒܝܕ ܕܘ ܟܘܪܡܢܓ ܬܢܘ. ܗܕܝ ܗܕܝ ܟܘܡܢܘ ܡܠܝܡܝܢܐ ܐܝܬ ܚܪܣܬܘ ܐܬܪܐ، ܒܣ ܚܙܐ ܗܘܐ ܠܝ ܡܩܒܠܘܢܘܬܘ ܥܡܘܟ ܒܘ ܐܢܓܠܝܙܝ ܒܩܢܠ. ܬܡܘ ܡܪܘܐ ܠܘܟ ܡܝܕܐ ܓܪܫ ܠܗ ܐܝܕܐ ܩܝܕܝ. ܥܕܘ ܟܘܕܥܬ ܐܝܢܐ ܩܕ ܟܘܬܢ ܥܕܪܘܢܘܬܘ ܠܝ ܚܣܪܐ ܕܟܘܪܡܢܓ ܗܘܐ ܠܝ ܝܦܓ، ܗܘܐ ܠܝ ܚܣܪܐ ܕܒܪܙܢܝ ܐܝ KDP ܝܐ ܐܝ ܟܘܪܓܐ ܓܘܢܘ ܝܘ. ܟܘܬܐ ܡܥܕܪܘܢܘܬܘ سياسي، ܘܟܘܬܐ ܡܥܕܪܘܢܘܬܘ ܡܘܡܘܢܝܬܘ ܘسلاح. ܒܣ ܐܚܢܢ ܒܝܢ ܕܘ ܥܡܝܕܢ ܐܝܢܐ ܩܕ ܟܘܬܪ ܐܝ ܡܥܕܪܘܢܘܬܐ ܬܐ ܟܘ ܚܘܙܝܢܐ ܟܝܣܐ ܕܡܘܟܠܘ، ܩܪܛܘܢܐ ܕܡܘܟܠܘ. ܝܥܢܝ ܐܚܢܢ ܐܝ ܙܒܘܬܐ ܕܢ ܟܠܗ ܟܦܢܘ ܝܘ. ܒܣ ܐܚܢܢ ܐܝܢܐ ܩܕ ܛܘܪܢ ܡܢܢ راحة، ܐܚܢܢ ܥܡܘ ܚܠܘܩܘ ܝܢܐ، ܫܓܘܠܐ ܝܢܐ، ܠܝܬ ܠܢ problem ܕܘ ܟܦܢܢܘ ܝܥܢܝ. ܐܝ ܟܬܘ ܥܡܝܕܢ مخلص ܪܘܚܗ. ܩܝܘ ܐܝ ܙܒܘܬܐ ܕܢ ܟܘܝܘ ܟܐ ܣܘܕܝ ܡܥܕܪܢܘܬܗ، ܘܕܘ ܟܘܪܡܢܓ ܟܘܝܘ ܙܒܘܬܗ سياسي ܘܟܠܘܬ ܘسلاح. ܫܡܥܢܘ ܒܡܩܒܠܘܢܘܬܬܐ ܐܡܪ ܠܘܟ، ܝܥܢܝ، ܐܝ ܟܘܪܓܐ ܟܡ ܡܚܘܝܘ ܐܚܢܢ ܠܦܘܬ ܕܘ ܒܪܝܬܘ ܟܡ ܡܥܘܝܢ ܠܢ، ܘܚܠܒܟܝ ܠܘ ܥܡܝܕܢ ܬܡܐ ܕܠܐ ܓܡܘܛܐ، ܡܘܕܥ ܠܢ ܥܠ ܐܬܣܬܐ. ܝܥܢܝ ܗܘ ܚܝܘ ܟܬܠ ܟܝܬ ܒܠܝܘܢ̈ܐ ܕܘܠܪ ܡܛܢ ܥܠ ܫܘܠܛܢܘܬܐ، ܦܪܝܫܐܝܬ KRG ܘKDP، ܘܠܝ ܫܘܠܛܢܘܬܐ ܕܒܓܕܕ ܣܬܐ، ܒܣ ܒܘܫ ܙܘܕܐ ܠܘ KRG. ܐܙܘܙ̈ܐ ܕܡܛܢ ܐܠܝܗܝ، ܘܙܝܢܐ ܕܡܛܢ ܐܠܝܗܝ. ܝܥܢܝ، ܕܘ ܒܝܢ ܡܬܠܐ، ܚܕ ܚܒܪܐ ܣܘܪܝܐ ܟܫܘܓܠ ܒܚܕܐ ܕܘܟܬܐ ܒܐܠܡܢܝܐ، ܐܬܐ ܠܪܟܐ ܐܡܪ ܠܗ، ܟܘ ܒܥܢܐ ܕܚܙܝܢ ܐܘ سلاح، ܐܘ ܙܝܢܐ ܕܐܠܡܢܝܐ ܕܘܬܐ ܠܣܘܪܝܐ ܕܥܝܪܩ، ܐܡܪ ܠܝ ܡܢ. ܐܡܪ ܠܗ، ܐܝ، ܐܘ ܐܠܡܢܝܐ ܗܘܠܗ سلاح ܐܘ ܙܝܢܐ ܠKRG ܕܡܛܐ ܐܠܝܟܘܢ. ܐܡܪ ܠܝ ܠܐ ܡܛܐ ܡܕܐ، ܒܠܟܐ ܛܠܩܐ ܠܐ ܡܛܝܐ. ܒܬܪ ܦܝܫ ܒNPU ܗܘ ܚܕ ܚܙܐ ܠܗ ܛܠܩܬ. Like, bullets. ܐܡܪ ܠܗ ܗܐ ܐܢܐ ܐܠܡܢܝܐ ܝܐ. ܐܡܪ ܠܝ ܗܐ ܐܢܐ ܐܠܡܢܝܐ ܝܐ، ܒܣ ܙܒܢ ܠܗ ܒܘ ܫܘܩܐ ܟܘܡܐ، ܝܥܢܝ ܒܘ سوق السوداء، ܡܐ ܒܪܐ، ܠܐ ܪܘܝ. So، ܐܘ ܙܝܢܐ، ܐܘ ܚܝܠܐ، ܐܘ ܐܙܘܙ̈ܐ ܕܡܛܢ ܐܠܝܗܝ، ܟܡ ܙܒܢܝ ܠܗ، ܘܟܝܬ ܡܘ ܙܝܢܐ ܡܛܐ ܠܕܥܫ، ܘܗܢܐ ܟܝܬ ܬܫܪܪܐ، ܟܝܬ reports ܒܝܘܪܘܦ ܣܬܐ ܥܠܗ. ܡܛܢ ܐܙܘܙ̈ܐ ܐܠܝܗܝ، ܐܙܘܙ̈ܐ ܟܣܝܡܝ، ܟܦܝܫ ܚܝܠܐ ܕKDP ܙܬܪ، ܘܒܘ ܚܝܠܐ ܕܟܙܝܕ ܟܦܝܫ pressure علينا وضغط علينا سياسيا. ܩܝ ܟܣܝܡܝ ܗܘ ܚܕ ܟܘܡܪܢܐ ܟܝ ܬܪܝ ܢܘܩܙ̈ܐ ܥܡ ܚܒܠ، ܐܚܢܢ ܣܬܐ ܟܬܠܢ ܗܘ ܚܕ ܡܕܐ، ܝܥܢܝ ܟܬܠܢ ܪܫܢܐ ܕܡܛܢ ܥܠ ܐܘܪܚܐ ܕܬܘܕܝܬܐ ܢܝܬܐ، ܕܝܢܐ ܝܐ ܒܐܘܪ̈ܚܬܐ ܐܚܪ̈ܢܐ، ܗܢ ܟܛܠܒܝ ܟܡܝ ܐܚܢܢ ܟܒܥܝܢܐ ܕܚܠܝܢܐ. ܐܚܢܢ ܟܝܒܢ ܕܚܠܝܢܐ. ܐܚܢܢ ܐܘ ܥܡܐ ܕܣܡܠܢ ܙܪܘܥܐ ܩܡܘܝܐ. So، ܠܝܬܢ ܣܢܝܩܐ ܠܡܘܟܠܐ، ܒܣ ܣܢܝܩܐ ܝܢܐ ܠܡܥܕܪܢܘܬܐ ܚܪܝܬܐ ܕܗܘܠܢ ܚܝܠܐ. ܐܝ ܢܘܩܙܐ ܬܪܝܢܐ ܕܟܬܝܐ ܐܝܟ ܕܐܡܪܠܢ ܡܫܪܝܬܐ ܐܘܦ ܐܝ propaganda. ܘܐܘ ܡܕܐ ܕܣܝܡܝ ܘܗܢܐ ܣܬܐ ܓܕܘܬܐ ܒܡܥܕܪܢܘܬܐ ܕܓܘܕܐ ܡܥܡܝܕܢ ܠܐ ܩܘܪܕܝܐ ܕܟܦܝܫܝ ܪܓܝܥܐ ܝܐ ܥܒܕܐ ܕܝܕܝܗܝ. So، ܓܕܘܬܐ ܦܪܝܫ، like، ܒܩܡܝܬܐ ܒpropaganda، ܟܠܙܡ ܟܠ ܚܕ ܡܥܡܝܕܢ ܕܒܫܪܪܐ ܕܟܒܥܐ ܣܝܡ ܡܥܕܪܢܘܬܐ ܐܠܝܢܐ، ܟܝܒܢ ܐܚܢܢ ܕܣܝܡܝܢܐ ܡܝܕܘܢܐ ܕܠܐ ܡܦܟܪ ܐܝܒܝ، ܕܠܐ ܚܘܠܡ ܐܝܒܝ ܡܝܩܡ. ܟܠܙܡ ܗܘܐ ܗܝܡܢܘܬܐ ܒܪܘܚܐ، ܟܠܙܡ ܐܚܢܢ ܡܥܕܪܝܢܐ ܪܘܚܝܢܐ ܘܠܐ ܕܒܝܢܐ ܚܝܠܐ ܠܐܚܪ̈ܢܐ، ܠܫܢ ܕܝܫܝ ܕܡܟܡܝܢܐ ܒܐܠܩܘܫ ܗܘ ܚܕ، ܕܝܫܝ ܒܟܣܢ. ܕܥܒܪܝ ܥܠ ܟܪܣܢ. ܝܥܢܝ ܗܕܐ ܕܘܫܪܘ ܠܗ ܟܠܗ ܬܪܓܕܝ ܓܠܒܐ ܪܒܬܐ ܝܘ، ܕܐܚܢܢ ܟܘܛܘܪܝܢܐ ܡܬܣܬܥܡܠܝܢܐ ܐܝ ܟܘܪܓܐ، ܟܡܘ ܠܘܡܐ ܥܪܒܘ، حر ܟܘܢܘ ܟܡ ܕܦܥܘܢܘ ܥܠ ܡܫܝܚܘܝܐ، ܗܘܐ ܠܝ ܟܠܘܬ، ܗܘܐ ܠܝ سلاح، ܗܘܐ ܠܝ سموحه سياسي، ܘܒܥܝܢܝ ܙܒܢܘ ܐܝ ܡܥܕܪܢܘܬܬܐ ܟܠܗ ܕܟܡܝܕܘܠܗ، ܒܚܪܝܬܘ ܟܘ ܒܕܘܥܪ ܥܠܝܢܐ ܚܕ ܕܝܘܫܘ، ܚܕ ܓܢܘ ܘܚܕ ܒܘܓܪܐ مقابل ܕܝܕܢ، ܝܥܢܝ ܒܚܪܝܬܘ سلاح ܟܘ ܕܘܥܪ ܥܠܝܢܐ. ܐܬܪܐ ܟܘܡܢܘ ܣܝܡܝܢܐ ܗܘ ܚܕ ܒܪܡܐ ܚܪܝܬܘ ܒܘ Facebook، إذا ܟܝܬܘ comment، ܡܦܪܓܘܢܐ ܡܝܩܪܐ، ܐܬܪܐ ܟܕܘ ܟܠܐ ܐܥܡܝܢܐ، ܗܢܝ ܣܥܘܐ ܘܦܠܓܐ. ܘܝܥܢܝ، ܒܠܟܐ ܢܘܫܐ ܚܕ ܐܬܪܐ ܟܕܘ ܣܬܐ ܠܐ ܬܝܘ ܥܒܝܪܘ ܒܙܒܘܬܘ ܕܘ ܥܡܝܕܢ ܡܝ ܓܠܒܐ aspect ܗܘܐ، ܗܘܐ سياسي، ܗܘܐ ܓܝܣܘܝܘ، ܗܘܐ ܡܝ media، ܓܠܒܐ ܡܝ ܩܪܝܒܘ ܥܒܝܪܘ ܝܘ. ܘحتى ܗܘܐ ܠܗ ܫܝܘܠܘ ܬܪܟܘܬܘ، ܓܘ ܦܝܫܝܢܐ ܥܡܝܟܘ تقريبا 10 دقيقة ܐܚܪ̈ܢܐ. ܚܝܪܝܢܐ ܒcomment ܟܝܬܘ ܗܪܟܐ ܝܐ ܫܝܘܠܐ. ܟܡܫܐܝܠ ܐܦܪܝܡ ܣܪܬܝ، ܐܬܪܐ ܐܘܢ ܓܘ ܡܫܢܘܟ ܒܠܟܐ ܐܬܢ ܣܬܐ ܐܫܝܘ ܠܐܢܝ ܡܦܢܐ ܠܘܟ ܥܠܝܗܝ، ܒܣ ܚܘܙܝܢܐ ܛܒܐ ܕܝܕܥܝܢܐ ܐܫܝܘ ܝܠܗ ܕܘ ܥܡܐ ܕܟܐ ܡܦܬܟܪ ܒܩܪܥܐ ܣܬܐ ܡܢܗ. ܐܦܪܝܡ ܣܪܛܝ ܟܐ ܐܡܪ ܒܘܪܢ ܝܕܥܘܟ ܡܢ ܝܘ ܐܘ ܣܒܒ ܕܗܢܝ ܕܟܐ ܥܒܕܝ ܥܡܐ ܥܪܒܘܝܐ ܘܥܡܐ ܟܘܪܕܘܝܐ، ܝܥܢܝ ܟܐ ܒܚܕܘܡܐ ܕܡܕܐ ܟܪܝܘ ܦܘܢܘܝܘ ܐܠܗ ܐܬܪܐ. ܝܐ، ܚܕܐ، ܚܡܕ ܕܐܡܪܢܘ ܟܬܝܘ ܩܢܘܝܐ ܦܪܨܘܦܝܐ، مصلحة شخصية، ܠܐ ܡܕܐ ܐܚܪܢܐ، ܝܥܢܝ، ܠܫܢ ܓܪܒ ܠܢ، ܐܢܐ ܦܪܨܘܦܐܝܬ ܓܪܒ ܠܝ ܕܣܝܡܢ dialogue ܥܡܝܗܝ، ܟܡܐ ܛܢ ܠܚܕܪ ܓܘ okay، ܐܚܢܢ ܟܣܝܡܝܢ ܗܘ ܠܫܢ راتب ومعاش. I'm like, okay. ܣܠܝܡ ܚܠܦ ܟܡ ܫܐܠ ܡܢ ܝܘ ܝܚܙܝܬܘ ܕܘ ܐܡܘܬܐ ܡܚܝܕܘܬܐ، ܝܥܢܝ، ܘܕ EU ܥܠ NPU، ܥܠ ܗܘ ܚܝܠܘ ܓܝܣܘܝܘ. ܒܠܟܐ ܠܝܬ ܡܕܐ ܠܟܠܘܙܡ ܬܘ ܗܘܐ ܚܙܝܬܘ ܥܠ NPU، ܦܠܩܘ ܡܘ ܓܝܣܘ ܕܘ ܥܝܪܩܝܘ ܟܡ ܚܫܘ. ܝܐ، ܡܢ ܝܘ، ܗܘ ܚܝܐ، ܒܣ ܟܝܬ ܦܪܝܫܘܐܝܬ ܥܝܢܘ ܥܠ NPU، ܘܟܝܬ ܒܘ ܓܝܣܘ ܕܥܝܪܩ ܣܬܐ، ܒܠܟܐ ܠܐ ܡܬܚܪ ܠܝ ܗܘ ܚܕ ܡܕܐ، ܒܣ ܒܘ ܓܝܣܘ ܕܥܝܪܩ NPU ܒܩ ܩܢܘܢ̈ܐ ܬܒܝܠܝ̈ܐ، ܢܘܦܩ ܚܕ ܡܐ ܓܪܘܦܐ ܕܡܐ ܚܝܠܘܬܐ ܩܕܡܝܐ ܕܟܕ ܛܟܣܐ، ܟܕ ܛܒܐ، ܠܐ ܣܝܡ human rights violation، like، ܠܐ ܣܝܡ ܡܕܘܢܐ ܕܪܩܘܒܠ ܙܕܩܐ ܕܐܢܫܐ، ܘܠܐ ܡܕܐ ܬܘܬܪ ܡܢ ܟܠܝܗܝ ܚܝܠܘܬܐ ܕܥܝܪܩ، ܘܟܝܬ reports ܣܬܐ ܕܘܟܘܬܐ ܐܚܪ̈ܢܐ، ܘܐܝܟ ܕܚܙܝܢܐ ܟܝܬ reports ܕܪܩܘܒܠ، ܬܫܪܪܐ ܕܪܩܘܒܠ ܟܡܐ ܡܐ ܚܝܠܘܬܐ ܕܟܝܬ ܒܥܝܪܩ، ܒܣ ܠܝܬ ܚܕ NPU ܥܠ ܟܡܫܓܠ ܒܚܪܐ. So، ܟܕ ܐܝܢܐ ܡܗܢܐ ܐܝ ܕܪܒܝܐ، ܘܦܪܝܫܐܝܬ ܡܐ ܐܡܪܝܟܝ̈ܐ ܘܗܢܐ ܕܟܬܠܢ ܐܬܪ̈ܘܬܐ، ܕܟܬܠܢ ܐܝܕܐ ܒܥܝܪܩ، ܫܓܠܝ ܒܥܝܪܩ، ܟܕ ܐܝܠܗ ܗܢܐ ܣܬܐ، ܘܟܡܐ ܥܒܕܐ ܐܝܒܐ ܕܟܬܝܘ NPU ܚܕ ܡܐ ܚܝܠܘܬܐ ܕܛܒܐ ܘܛܟܣܐ ܒܥܝܪܩ. ܗܢܐ ܐܘܠܨܘܝܐ ܐܬܪܐ ܡܝܩܡ ܫܒܬܐ ܐܘܢܐ ܟܬܘܒܐ ܠܝ ܥܠ ܟܡܐ ܢܥܝܡܐ ܡܢ ܣܘܪܝܐ، ܚܕܐ ܥܠܝܡܬܐ 13 ܫܢ̈ܐ ܡܗܙܡ ܠܗ، ܠܝ PKK، YPG، ܘܚܕ ܥܠܝܡܐ ܣܬܐ ܕܡܗܙܡ ܡܢ ܪܩܐ، ܩܛܝܠ ܓܒܗ ܚܘܬܡܐ ܒܩܢܕܝܠ. ܒجبهة ܕܝ PKK. ܝܥܢܝ ܗܢܝ ܕܟܡܝ ܐܝ PKK، ܐܝ YPG ܘܐܝ PYD ܕܟܐ ܢܛܪܝ ܐܢܫܘܬܐ، ܟܐ ܡܗܙܡܝ ܢܥܝܡܐ، ܟܐ ܡܗܙܡܝ ܢܥܝܡܐ، ܟܐ ܡܩܛܠܢ ܗܪ ܟܐ ܬܡܐ. ܐܡܐ ܕܘܢܢܝ ܠܐ ܦܝܙܒܛܢ ܥܠ NPU، ܝܥܢܝ ܢܕܝܦܐ ܝܘ ܒܫܝܘ ܠܢܝ. ܡܢ ܟܠ ܦܪܣ، ܡܢ ܟܠ ܦܪܣ. ܐܬܘܪܝܢܐ ܫܩ ܓܘܪܝܐ ܟܡ ܫܝܠܐ ܕܒܚ ܢܦܫܐ ܘܟܬܒܐ ܚܬܢܝ NPF مسائل ܗܢܝ ܡܢ ܗܘܝ ܡܢ ܐܬܪܐ؟ ܠܐ ܟܘܕܢܐ، ܒܣ ܥܠ ܐܪܥܐ ܠܝܬ. ܥܠ ܐܪܥܐ ܠܝܬ، okay. ܡܢ 2014 ܠܝܬ ܚܕ ܚܝܠܐ. ܘܒܫܪܪܐ ܡܫܐܠ ܠܝ ܥܠ ܦܪܝܫܐܝܬ ܥܠ NPF ܡܘ ܪܫܢܐ ܕܝܕܝܗܝ. ܐܡܪ ܠܗ، ܐܝ، ܐܚܢܢ ܟܬܠܢ ܕܘܪܫܐ ܐܗܕܐ، ܐܝ، ܡܢ ܩܕܡ ܬܪܝ ܫܢ̈ܐ ܫܐܠܢ ܠܗ. ܐܡܪ ܠܗ ܟܬܠܢ ܕܘܪܫܐ ܕܗܘܝܢܐ 200 ܘܕܥܪܝܢܐ ܥܠ ܐܪܥܐ، ܒܣ ܗܠ ܥܕܢܐ ܠܝܬ. ܝܥܢܝ ܒܣ، ܝܥܢܝ ܨܘܪܬܐ ܒܣ propaganda ܘܕ ܕܡܚܙܡ ܠܐܬܪ̈ܘܬܐ ܕܡܥܪܒܐ ܕܟܝܬ ܩܘܪܕܝܐ ܟܣܝܡܝ ܡܥܕܪܢܘܬܐ ܕܡܫܝܚܝܐ. Propaganda ܗܘܐ، ܡܘ ܝܘܡܐ ܩܕܡܝܐ ܡܚܘܐ ܗܘܐ ܟܠ ܡܕܐ. Propaganda ܐܚܪܬܐ ܐܣܝܪܝܐ ܣܒܪ ܟܡ ܫܝܠܐ ܠܘܟ ܐܬܪܐ ܟܡܐ ܡܢ ܝܘ ܐܘܪܢܝܘ ܕܐܬܪܐ ܥܠ ܟܘܪܡܢܓ ܟܘ ܡܫܝܚܝܐ ܐܘܢܓܠܝܐ ܘܟܣܝܡܝ غلبة ܪܟܠܡ ܒܝܘܕܥܐ ܒميديا ܟܡܢܘ ܟܡ ܗܘܚܐ ܟܘ ܩܨܕܘ. ܡܢ ܬܫܥܝܬܐ ܟܝܬܘ ܗܪܟܐ، ܝܥܢܝ ܗܕܣܬܐ ܦܠܩܘ ܕܝ mechanism ܕܝ propaganda ܝܘ، ܝܥܢܝ ܡܫܝܚܝܘܬܐ ܕܟܘܪܡܢܓ. أكيد، ܝܥܢܝ ܐܢܐ ܫܘܓܠܐ ܕܐ ܥܕܬܘܬܐ ܐܘܢܓܠܝܐ، ܘܟܐܡܪܢ ܟܬܠܢ ܚܐܪܘܬܐ ܕܣܝܡܝ ܗܘܚܐ، ܘܩܘܪܕܝܐ ܕܦܝܫܝ ܡܫܝܚܝܐ ܟܬܠܢ ܚܐܪܘܬܐ ܣܬܐ ܕܣܝܡܝ ܟܠ ܡܕܐ ܕܟܒܥܝ ܐܝܟ ܕܐܚܢܢ ܣܬܐ ܟܡ ܓܪܒܝܢܐ، ܟܡ ܢܣܝܢܐ ܕܗܘܐ ܠܢ ܚܐܪܘܬܐ ܕܣܝܡܝܢܐ ܡܢܕܝ ܕܟܒܥܝܢܐ ܕܠܐ ܡܘܚܝܢܐ ܒܚܪ̈ܢܐ. Like، ܕܗܘܐ ܠܢ ܚܐܪܘܬܐ ܒܣ ܠܐ ܕܪܩܘܒܠ ܥܡܐ ܐܚܪ̈ܢܐ، ܠܐ ܕܪܩܘܒܠ individuals ܝܢ ܦܪ̈ܨܘܦܐ ܐܚܪ̈ܢܐ. So ܟܝܬ، ܝܐ ܟܝܬ ܩܘܪܕܝܐ ܟܦܝܫܝ ܡܫܝܚܝܐ، ܒܣ ܗܢܐ ܐܝܙܒܘܬܬܐ ܕܡܫܓܠܝܢܐ ܥܠܐ ܠܝܬ ܝܘ ܡܕܐ ܡܫܝܚܝܐ. ܐܝ ܐܪܥܐ ܠܝܬ ܗܘܐ ܡܕܐ ܬܘܕܝܬܢܘܝܐ. ܐܘ ܠܫܢܐ ܠܝܬ ܗܘܐ ܡܕܐ ܬܘܕܝܬܢܘܝܐ. ܠܐ ܬܫܥܝܬܐ، ܠܐ ܡܕܐ ܐܚܪܢܐ. ܐܘ ܡܕܐ ܕܡܫܓܠܝܢ ܥܠ ܐܘ ܡܫܝܚܝܐ ܟܐ ܒܬ ܗܘܐ ܡܫܝܚܝܐ ܥܠ ܐܘ ܣܗܪܐ. ܠܝܬ ܐܪܥܐ، ܠܝܬ geography ܕܘܟܬܐ ܬܐ specified، ܝܢ ܦܪܝܫܬܐ ܬܐ ܠܬܘܕܝܬܐ. ܗܕܐ ܡܫܝܚܝܐ، ܒܣ ܟܡܝܢܐ ܐܘܡܬܢܐܝܬ، ܐܚܢܢ ܟܒܥܝܢܐ ܐܪܥܐ، ܐܚܢܢ ܟܒܥܝܢܐ ܕܦܝܫܝܢܐ ܒܐܪܥܐ ܕܝܕܢ، ܕܚܕܪܝܢܐ ܡܫܓܠܝܢܐ ܒܠܫܢܐ ܕܝܕܢ، ܕܚܕܪܝܢܐ ܢܛܪܝܢܐ، ܣܬܪܝܢܐ ܪܘܚܝܢܐ ܘܗܘܚܐ. ܒܬܪ ܕܗܘܐ ܠܢ ܚܕܐ ܕܘܟܬܐ province ܝܢ ܕܘܟܬܐ ܕܗܘܝܢ ܢܛܪܝܢܐ ܪܘܚܝܢܐ، ܒܗܘܐ ܠܢ ܚܐܪܘܬܐ ܕܗܘܝܢ ܡܫܝܚܝ̈ܐ. ܘܗܢܘ ܙܬܢ ܒܘܗܢܘ ܒܩܢܘܢ̈ܐ ܬܒܝܠܝ̈ܐ ܣܬܐ ܙܕܩܐ ܕܥܡܐ ܕܬܘܕܝܬܐ ܚܕ ܡܫܝܚܝܐ ܠܝܬ. ܗܟܐ ܓܡܝܡܐ ܕܥܠܝ ethnicity ܓܡܝܡܘܕܐ ܝܥܢܝ. ܟܬܒܐ ܣܡܘܐܝܠ ܐܠܟܣܢܕܪ ܟܘܡܪ ܘܡܝܕܢܘ ܘܦܘܕܘ ܕܐ ܓܒܐ ܕܐ ܛܘܟܣܐ ܕܟܬܠܢ ܒܐܘܪܘܦܝܘ، ܒܐܘܪܘܦܝܘ، ܗܢܝ ܠܝܟ ܛܠܒܝ ܙܝܢܘ ܠܘ ܥܡܐ ܕܝܕܢ ܥܠ ܙܒܘܬܐ، ܐܚܢܢ ܐܝ ܙܒܘܬܐ ܕܝܕܢ ܠܝܬ ܗܘܐ ܙܒܘܬܐ سياسي، ܠܝܬ ܗܘܐ ܙܒܘܬܐ ܗܢܘ ܕܓܝܣܘ ܕܥܡܐ ܕمدافع عن ܪܘܚܐ، ܐܝ ܙܒܘܬܐ ܕܝܕܢ ܟܝܣܐ ܕܠܚܡܐ ܝܥܢܝ. ܘܗܢܘ ܟܘܡܪ ܘܦܘܕܘ ܕܐ ܓܒܐ ܕܝܕܢ ܕܐܘܪܘܦܝܘ، ܡܢ ܟܡܐ ܬܥܠܘ ܟܪܝܬܝܟܢܘ ܕܐ ܓܒܐ ܕܝܕܢ ܕܐܘܪܘܦܐ؟ ܒܠܟܐ ܟܝܬ ܗܘܚܐ ܒܣ ܐܝܟ ܕܟܘܕܥܢܐ ܐܢ ܐܢܫ̈ܐ ܐܘܡܬܢܝ̈ܐ ܫܪܝܪ̈ܐ، ܟܛܠܒܢ ܙܝܢܐ، ܟܛܠܒܢ، ܟܬܠܢ contact ܥܡܝܗܝ، ܟܛܠܒܝ ܟܠ ܡܕܐ ܕܟܒܥܝܢܐ ܗܪܟܐ، ܘܟܡܝ ܐܠܝܢܐ ܗܬܘ ܟܕܥܘܬܘ ܡܢܝܘ ܥܠ ܐܪܥܐ، ܘܗܬܘ ܟܕܥܘܬܘ ܡܢܝܘ ܐܝ ܣܢܝܩܘܬܐ ܕܗܪܟܐ. ܒܠܟܐ ܟܝܬ ܓܒܐ ܫܬܐܣܐ ܒܐܘܪܘܦܐ ܟܣܝܡܝ ܗܘܚܐ ܐܝܟ ܕܟܘܡܪ، ܒܣ ܐܢܐ ܠܐ ܟܘܕܥܢܐ ܠܗ. ܫܪܝܪܐܝܬ ܒܠܟܐ ܟܝܬ. ܒܣ ܐܢܐ ܕܟܕܥܝܢܐ ܕܫܘܓܠܝܢܐ ܥܡܝܗܝ، ܟܛܠܒܝ ܗܘ ܡܢܕܝ، ܗܘ ܡܕܐ ܛܒܐ. ܘܗܬܐ ܐܘܢܘ ܦܪܩ ܠܝ ܒܐ ܟܝܬܘ complex ܪܒܐ ܒܝܢ ܕܘ ܥܡܐ ܕܝܕܢ، ܗܬܐ ܣܬܐ ܟܘܬܝܘ ܡܝ mentalité ܕܝܓܪܥܝܘܬܘ. ܝܥܢܝ ܐܚܢܢ ܐܝܢܐ ܩܕ ܛܠܒܝܢܐ، ܠܓܢ ܕمدافعܝܢܐ عن ܪܘܚܝܢܐ ܛܠܒܝܢܐ سلاح، ܟܘ ܡܚܫܘܝܢܐ terrorist، ܟܘ ܡܚܫܘܝܢܐ، ܟܘ ܛܠܒܝܢܐ ܗܢܘ ܦܠܝܓܘܬܐ ܕܡܕܐ. ܝܥܢܝ، ܘܥܡܐ ܕܝܕܢ ܟܘ ܡܩܛܠ، ܡܕܐ طبيعي ܬܪܡܝܢܐ ܕܠܝܬ ܛܠܒܢܘ سلاح ܠܝܬ. ܡܢ ܟܝܬܘ ܝܥܢܝ. ܐܝܢܐ ܐܢܫ̈ܐ ܓܙܝܠܐ ܕܘܡܪ، مقابل ܕܘܕܫܡܢ̈ܐ ܕܝܗ ܡܘܪܚ ܩܕܘܠܐ ܕܘܡܪ ܡܚܝܘ ܣܝܦܘ ܐܥܠܗ. ܩܝܓܕ ܣܝܡܝܢܐ ܐܚܢܢ ܝܥܢܝ. ܒܣ ܟܡܐ ܗܘܐ ܐܝ ܕܡܝܬܝܐ، ܐܝ ܓܪܥܝܘܬܐ ܒܝܢ ܕܐ ܓܒܐ ܕܘ ܥܡܐ ܕܝܕܢ ܣܬܐ ܗܢܐ ܡܢܗ، ܫܟܚܬܘ ܝܥܢܝ، ܐܝܢܐ ܩܕ ܠܟܡ ܒܘ ܦܬܝܚܘ ܕܡܕܥܢ ܒܘ ܗܢܢܘ، ܒܘ ܫܟܠܢܘ. ܘܐܝܢܐ ܩܕ ܗܘܐ ܚܕ ܕܘܬܐ ܕܩܛܠ ܠܝ ܡܢ ܒܣܝܡܢ ܒܪܝܙܘ. ܝܥܢܝ، ܐܕܘ ܒܡܝܬܢ ܒܪܝܙܘ، ܡܢ ܒܕܘܟܠ. ܕܘ ܒܝܢܐ ܠܗ ܘܪܕܘ ܕܒܝܢܐ ܬܘܕܝ ܕܩܛܝܠܘܟ ܠܢ، ܝܥܢܝ، ܡܢ ܓܕܘ ܒܝܢܐ ܠܗ. ܕܘܝܕ ܕܢܚܐ ܟܡܫܐܠ ܡܩܐ، ܡܢܝܘܢܘ ܕNPU ܟܘܟܘܬܘ ܒܘ ܡܕܢܚܘܝܘ ܒܘ ܠܥܙܘ، تقريبا ܟܦܘܗܡܢܘ. ܟܡܘܕ ܥܝܪܩ ܠܝܬ ܠܗ ܐܝܢܬܪܣܐ. ܗܠ ܐܘ ܗܢܘ ܐܘ ܓܝܣܘ ܕܘ ܥܝܪܩ، ܝܥܢܝ ܠܝܬ ܠܗ ܐܝܢܬܪܣܐ ܕܘܒܘ ܙܝܢܘ ܠNPU ܗܫ، ܕܡܙܕܘ ܐܘ ܙܝܢܘ. ܐܘ ܙܝܢܘ ܕNPU ܐܬܝ ܣܗܡܐ ܡܢܗ ܡܘ ܓܝܣܘ ܕܥܝܪܩ، ܡܢ ܫܘܠܛܢܘܬܐ ܕܥܝܪܩ، ܘܐ ܐܓܪܐ ܕNPU ܣܬܐ ܟܬܝܘ ܡܢ ܫܘܠܛܢܘܬܐ ܕܥܝܪܩ، ܪܫܡܐܝܬ ܟܬܢܐ، ܕܡܝܢܐ ܦܘܠܚܐ ܒܘ system، ܒܘ نظام العسكري العراقي، ܝܥܢܝ ܒܘ system ܕܚܝܠܐ ܦܘܠܚܘܝܐ ܕܥܝܪܩ ܟܠܝܗܝ. ܟܐܡܪܢܐ ܐܘ ܙܝܢܘ ܙܬܪ ܠܡܢܝܢܐ ܐܝܟ ܕܟܬܝܘ ܥܕܐ، ܠܝܬ ܗܘܐ ܚܕ ܡܢܕܝ ܒܣܝܡ ܦܘܪܫܢܐ ܝܢ فرق ܪܒܐ، ܒܣ ܡܢܝܢܐ ܕܥܠܝܡ̈ܐ ܥܡ ܙܝܢܘ ܙܬܪ، ܘܒܕܘܟܘܬܐ ܐܚܪܢܐ ܒܫܛܚܐ ܕܢܝܢܘܐ ܒܣܝܡ فرق، ܠܫܢ ܐܝܢܐ ܩܕ ܗܘܝ ܠܘܟ جغرافي ܙܬܪ، ܡܢܝܢܐ ܙܬܪ، ܚܝܠܐ ܕܡܠܐ ܠܐ ܕܘܟܘܬܐ، ܒܗܘܬ ܚܝܠܢܐ ܝܐ قوي ܙܬܪ. So، ܣܢܝܩܐ ܝܢܐ ܒܠܟܐ، ܝܥܢܝ، ܒܡܘ ܚܕ ܡܢܝܢܐ ܙܥܘܪܐ، ܣܢܝܩܐ ܝܢܐ ܠܙܬܪ ܙܝܢܐ، ܒܣ ܡܕܐ ܕܣܢܝܩܐ ܝܢܐ ܥܠ ܥܗܕܐ ܟܬܝܘ ܡܢܝܢܐ ܕܥܠܝܡ̈ܐ ܕܣܝܡܝ ܠܗ recruitment ܝܢ ܕܗܘܝ ܪܫܡܐܝܬ ܦܘܠܚܢܐ ܝܢ ܦܪܫܐ. Okay. ܐܬܪܢ ܒܒܕܐܝܐ ܕܝܫܬܓܠܝ ܝܕܥܘܟ ܡܪܘܝ ܠܘܟ ܐܝܢܐ ܩܕ ܒܝܠܢ ܒܬܚܪܙܬܘ ܥܠܝܐ ܐܝܟܢܘܝܬܘ ܬܡܘ، ܐܡܐ ܐܝܟܘ ܐܪܓܐ ܗܢܝ، ܝܥܢܝ، ܐܝ ܫܟܠ ܕܟܘܣܝܡܝ ܟܠ ܡܢܕܝ ܒܫܟܠ، ܐܚܢܢ ܬܘܐ ܠܢ ܫܠܛܘܢܘܬܘ ܠܐ ܟܣܝܡܝ ܝܢܐ ܠܗ ܗܘܚܐ ܒܫܟܠ racist، ܝܥܢܝ racist، ܬܘܗܡܘܢܘܝܐ. ܘܥܡܝܕܢ ܟܘ ܥܘܝܫ ܘdemography ܟܘ ܡܝܫܚܠܦ. ܐܡܟܢܬ ܕܘ ܥܡܝܕܢ ܟܘ ܡܝܡܘܕܝ، ܝܥܢܝ، سياسياً ܟܘ ܡܝܚܪܒ، ܟܘ ܡܝܦܪܦܣ، ܘܡܝܚܣܪܐ ܚܪܬܘ ܟܘ ܚܘܙܝܢܐ ܘܡܟܬܒ ܙܒܢܘ ܘrevisionism، ܝܥܢܝ، ܘܙܝܒܘܪܘ ܕܟܘ ܡܝܣܡ Kurdification، ܝܥܢܝ، ܗܬܐ ܕܡܢ ܚܙܐ ܠܘܟ ܚܕ step ܒܗܢܐ، ܒܚܦܘܪܐ، ܒܢܬܪܐ ܥܬܝܩܐ ܕܘ ܥܡܝܕܢ ܕܟܘ ܢܦܩܝ ܗܪܟܐ ܬܡܘ ܘܬܚܪܝܒܬܐ ܒܫܟܠ systematic. ܥܠܘ ܕܪܒܢܘ ܡܢ ܗܓܘܡܐ ܟܘ ܗܘܐ ܥܠܘ ܥܡܝܕܢ ܒܗܢܬܐ ܕܟܘ ܣܗܕܘ ܗܪܟܐ ܘܥܡܢܘ ܥܘܝܫ ܗܘܐ ܠܐ ܬܘܚܪܢܘ ܝܥܢܝ. ܝܥܢܝ ܡܘ ܝܘܡܐ ܩܡܘܝܐ ܕܗܘܝ KRG، ܥܡ ܚܒܘܠ ܗܘܝܢܐ، ܡܘ ܥܡܝܕܢ ܦܪܝܫܐܝܬ ܙܘܥܐ، ܗܘܝ ܚܒܪܐ ܕܪܩܘܒܠ صدام. ܒܣ ܒܬܪ ܡܘܕ ܗܘܐ ܚܝܠܐ ܒܝܕ KDP ܕܩܘܪܕܝܐ، ܡܫܚܠܦܝ ܘܩܠܒܝ ܥܠܝܢܐ، ܘܦܝܫܝ ܗܢܐ ܟܠ ܡܢܕܝ ܟܒܥܝ ܣܝܡܝ ܠܗ ܩܘܪܕܝܐ. So ܟܝܬ ܗܘܚܐ ܫܬܓܠܝܐ، ܟܝܬ ܗܘܚܐ propaganda، ܒܣ ܟܡ ܓܪܒܝܢܐ ܕܡܛܝܢܐ ܠܐܢܫ̈ܐ، ܝܥܢܝ ܐܘ group، ܐܘ media، ܐܝ media، ܐܘ ܝܘܕܥܐ، ܐܘ ܓܘܕܐ ܝܘܕܥܝܐ، ܕܡܛܢ ܐܠܗ ܩܘܪܕܝܐ، ܕܡܝ ܗܘܚܐ ܗܢܐ ܐܝ ܕܘܟܬܐ ܩܘܪܕܝܬܐ ܝܐ ܗܘܚܐ، ܟܡ ܓܪܒܝܢܐ ܕܡܛܢ ܐܠܝܗܝ، ܘܗܪ ܒܘ ܙܒܢܐ ܟܛܠܒܢ ܕܡܦܪܓܢ ܕܟܠ ܚܕ ܟܕܠܗ ܡܘܕܥܢܘܬܐ ܥܠ ܡܟܬܒ ܙܒܢܐ، ܕܣܝܡ ܗܘܚܐ، ܕܟܠܗ ܕܪܩܘܒܠ ܟܠ ܚܕ propaganda ܕethnic cleansing ܕܡܝܢܐ. ܗܢܐ ܚܕ ܣܗܡܐ، ܚܕ ܫܘܓܠܐ ܟܬܝܐ ethnic cleansing، ܫܝܘܦܐ ܕܝ ܐܘܡܬܢܝܘܬܐ. ܟܡ ܓܪܒܝ ܣܝܡܝ ܗܘܚܐ ܒܣ ܠܐ ܬܝܘ ܦܫܝܛܐ، ܘܟܠܘܙܡ ܕܟܠܝܢܐ ܕܪܩܘܒܠ ܕܝܕܗ، ܘܥܗܕܐ ܟܝܬ ܓܠܒܐ ܐܢܫ̈ܐ ܡܥܪܒܝܐ، ܡܐ ܐܬܪ̈ܘܬܐ ܕܡܥܪܒܐ، ܟܕܘܬܢ ܠܐܪܟܐ ܟܡ ܓܪܒܝܢܐ ܕܡܛܢ ܐܠܝܗܝ، ܘܕܡܝܢܐ ܐܠܝܗܝ ܡܢ ܝܘ ܫܪܪܐ، ܘܡܢ ܝܘ ܗܝܘܬܐ، ܘܗܪ ܒܥܝܢܝ ܙܒܢܐ ܟܝܬ ܐܢܫ̈ܐ ܡܟܬܒ ܙܒܢܝܐ، ܫܘܓܠܝ ܓܘ ܡܟܬܒ ܙܒܢܐ، ܠܝܬܢܐ ܣܘܪܝܝܐ، ܟܡܝ ܗܢܐ ܕܘܓܠܝܐ، ܘܗܢܐ ܫܪܝܐ، ܗܢܐ ܫܪܪܐ. So ܟܡ ܓܪܒܝ ܒܣ ܠܐ ܬܝܘ ܦܫܝܛܐ ܕܡܛܢ ܠܡܕܝ، ܦܪܝܫܐܝܬ، ܝܥܢܝ، ܒܠܟܐ ܐܕܝܘܡ ܠܐ ܡܛܢ، ܒܠܟܐ ܒܚܕ ܙܒܢܐ ܐܚܪܢܐ، ܒܣ ܐܕܝܘܡ ܠܐ ܬܝܘ ܦܫܝܛܐ ܕܡܛܢ ܠܢܝܫܐ ܕܝܕܝܗܝ. ܚܘܙܝܢܘ ܗܪܟܐ ܟܘܡܢܘ ܗܫ ܠܐ ܟܘ ܚܘܙܝܢܘ ܫܝܘܠܐ ܐܬܪܐ، ܗܟܐ ܟܝܬܘ ܣܬܐ ܢܩܒܬܐ ܐܘ Facebook ܠܐ ܟܡܚܒܐ ܟܠ ܡܢܕܝ ܒܬܪ ܟܘܬܢ ܣܝܡܝܢܐ update ܐܝܕܦܘ، ܐܝܕܐ ܕܗܘܐ، ܒܣ ܗܟܐ ܦܐܝܬܝ ܢܣܬܐ ܥܠ ܢܘܫܐ ܕܠܐ ܩܪܐ ܠܢ ܐܘܪܢ ܝܕܥ ܝܐ ܐܘ ܫܝܘܠܐ ܝܕܥ ܟܛܠܒܝܢܐ ܫܦܩܘܢܘ ܡܝܕܐ ܕܠܐ ܬܝܘ ܒܝܕܝܢܐ، ܝܥܢܝ ܗܬܐ ܓܡܢܣܝܢܐ ܕܚܘܙܝܢܐ ܢܐ. ܝܐ، ܟܘܡܢܘ ܠܝܬܘ ܡܕܐ ܓܡܠܝܡܝܢܐ. Okay، ܐܬܪܐ ܐܝܢܐ ܩܝܘ ܕܡܫܢܘ ܚܘܚܐ ܫܝܘܠܘ ܚܪܘܝܘ. ܡܐ ܓܪܘܦܬ، ܡܐ ܓܒ̈ܐ ܫܘܬܘܣ̈ܐ، ܝܥܢܝ ܓܘܢܘܝܘ ܡܘ ܥܡܝܕܢ ܕܐܘܪܘܦܐ. ܡܢ ܟܬܚܘ ܢܛܪܬܘ ܬܡܐ ܘܚܕ، ܝܥܢܝ ܐܝ ܕܪܒܘ ܐܢܘ ܓܬܘܐ ܫܝܘܠܘ ܟܠܣܝܟܘܝܘ ܒܣ ܢܩܚܪܬܘ ܕܡܡܛܝܢܐ ܠܒܘܠܐ ܕܘ ܥܡܐ، ܐܝ ܕܪܒܘ ܚܟܝ ܒܗ ܡܢ ܢܛܪܬܘ ܗܬܘ ܟܬܚܘ ܕܡܝܥܘܢܝܬܘ ܡܢ ܐܘܪܘܦܐ. ܐܟܝܣܐ ܕܡܘܟܠܘܢܐ ܝܐ سياسي ܘسلاحܝܘ ܡܢܝܘ. ܟܝܣܐ ܕܡܘܟܠܘ ܒܠܟܐ ܒܚܕ ܙܒܢܐ ܡܫܚܠܦܐ ܟܝܒܢ ܣܝܡܚ ܠܗ، like، ܠܐ ܗܘܐ دايم، ܒܠܟܐ ܢܩܠܘܬܐ ܕܗܘܝܢܐ ܒܚܕܐ ܐܝܟܢܝܘܬܐ ܥܣܩܐ، ܒܠܟܐ ܒ2014 ܣܢܝܩܐ ܝܢܐ ܬܪܝ ܝܪ̈ܚܐ ܥܠ ܟܝܣܐ ܕܡܘܟܠܘ، ܒܣ ܗܘ ܟܝܣܐ ܕܡܘܟܠܘ ܠܐ ܟܣܝܡ ܕܥܬܝܕ ܕܝܕܗ ܝܢܐ ܛܘܒܐ ܒܘ ܐܬܪܐ، ܘܟܠܘܙܡ ܠܢ ܚܝܠܐ ܘܣܘܡܟܐ ܝܐ support سياسي ܫܘܝܐ ܫܘܝܐ، ܦܠܚܝܐ، ܓܝܣܝܐ ܕܡܝܢܐ. ܒܐܘܪ̈ܚܬܐ ܒܗܘܝ ܠܢ ܕܥܬܝܕ ܠܬܒܝܠ. ܘܡܢܕܝ ܐܚܪܢܐ ܛܠܒܝܢܐ ܦܪܝܫܐܝܬ ܡܢ ܢܫܝܕܢ ܘܡܢ ܫܬܐܣ̈ܐ ܕܝܕܗ ܝܢܐ ܬܡܐ، ܫܐܠܐ ܡܢܝܐ ܫܪܪܐ ܗܪܟܐ. ܟܬܠܢ ܥܠܝܡ̈ܐ، ܟܬܠܢ ܐܢܫ̈ܐ، ܟܒܥܝ ܕܣܝܡܝ ܡܢܕܝ، ܠܐ ܥܡܝܕܐ، ܒܣ ܠܐ ܟܕܥܝ ܡܢܝܐ ܫܪܪܐ. So ܓܕܘܙܢ ܒܐܘܪܚܐ ܦܘܕܐ. ܠܐ، ܫܐܠܐ، ܘܟܠܢ حاضرين، ܐܢ ܐܢܐ ܦܪܨܘܦܐܝܬ ܠܐ ܦܢܝܢܐ ܠܫܘܐܠܐ ܕܝܕܘܟ ܒܚܕ ܝܘܡܐ، ܝܘܡܐ ܬܪܝ ܡܢ ܟܠ ܦܪܘܣ ܒܕ ܥܒܪܢ ܥܠܘܟ، ܘܡܓܪܒܢܐ، ܘܐܝܟ ܕܣܝܡܝܬܘܢ ܬܘܕܝ ܐܠܘܟ، ܬܘܕܝܘܬܐ ܐܠܝܟܘܢ، ܡܡܛܝܬܘܢ ܘܐܝܡܠܬܐ. ܟܠܘܙܡ ܡܓܪܒܝ ܕܡܛܢ ܒܐܘܪ̈ܚܬܐ ܕmedia، social media، ܝܐ ܦܪܣ ܚܙܘܐ، ܝܐ ܐܘܪ̈ܚܬܐ ܐܚܪ̈ܢܐ، ܘܠܐ، ܟܠܘܙܡ ܕܝܕܥܝ ܡܢܝܐ ܫܪܪܐ. ܠܐ ܒܣ ܫܡܥܝ ܥܠ ܩܘܪܕܝܐ، ܠܐ ܐܪ ܥܠ ܐܘ ܣܘܪܝܐ ܕܟܬܝܘ ܪܓܝܥܐ. ܠܐ ܩܘܪܕܝܐ، ܠܐ ܠܩܠܐ ܐܚܪܢܐ. ܫܒܘܩ ܫܡܥܝ، okay، ܫܡܥܝ ܥܠܝ، ܒܣ ܫܐܠܝ ܠܢ ܣܬܐ، ܘܗܢܟ ܡܩܕܪܝ ܡܢܝܐ ܫܪܪܐ ܘܡܢܝܐ ܕܘܓܠܐ. ܟܘܡܢܘ ܓܠܒܐ ܫܦܝܪܘ ܡܠܝܡܘ ܠܘܟ ܐܬܪܐ، ܐܝܢܐ ܩܐ ܠܟ ܕܘܡܢܘ ܡܥܡܕܐ ܟܬܠܘܟ ܡܠܬܘ ܚܪܝܬܘ، ܝܥܢܝ، ܗܢܘ ܝܘ ܟܪܟܘ ܥܠܘ ܫܪܘܠܘ. ܐܚܢܢ ܓܠܒܐ ܢܩܒ̈ܬܐ ܗܬܐ ܒܬܚܪܣܝܘܬܐ ܟܡܐ ܡܛܝܢܐ ܠܗ ܠܒܘܠܐ ܕܘ ܥܡܘ. ܐܚܢܢ ܟܡܝܢܐ. ܐܡܐ ܒܘܥܝܕܢ ܟܡܝ. ܒܣ ܓܠܒܐ ܡܘ ܥܡܝܕܢ، ܟܬܠܗ ܐܗܠ. ܗܪܟܐ ܡܘ ܣܘܝܕ ܓܠܒܐ ܐܢܫ̈ܐ ܟܬܠܗ ܐܗܠ ܒܥܝܪܩ، ܟܬܠܗ ܐܗܠ ܒܣܘܪܝܐ. ܠܐ ܡܬܝܩܢܝܬܘ ܐܠܢ. ܫܝܠܘ ܗܬܘ. ܠܐ ܩܘܢܥܝܬܘ. ܒܕܘܓܠܐ ܕܝ media ܕܟܘܪܡܢܓ، ܒܕܘܓܠܐ ܕܝ media ܕܘܡܐ ܥܪܒܘ، ܕܟܡܙܘܪܘ ܟܠ ܡܢܕܝ ܒܝܕܥܬܘ، ܠܓܢ، ܐܝܢܬܪܣܬܐ ܟܡܗܠܟܘ ܥܝܢܝ ܡܝܐ ܕܟܘܪܡܢܓ ܥܕܘ، ܘܗܬܐ ܟܘܣܛܪܘ ܐܝ ܡܨܠܚܝܕܢ. ܠܐ ܟܘܚܕܡܘ ܐܝ ܙܒܘܬܘ ܕܘ ܥܡܝܕܢ، ܘܠܐ ܢܩܐ ܠܐ ܬܪܬܝ ܠܐ ܬܠܬ ܚܙܝܘ ܠܢ ܝܥܢܝ. ܐܬܪܐ ܕܘܡܢܘܟ ܬܘܕܝ ܓܠܒܐ، تقريبا ܗܘܝ ܠܢ 2 ܣܥܬ ܥܡ ܚܕܘܕܐ، ܘܬܘܕܝ ܓܠܒܐ ܠܝ ܡܘܕܥܘܢܘܬܐ ܕܗܘܠܘܟ ܠܢ، ܐܘܢܘ ܦܗܡܢܘ ܗܘ ܡܢܕܝ ܕܡܠܘܟ ܟܠܗ، ܘܟܡܬܝܩܢܘ ܐܡ ܦܪܓܘܢܣܬܐ ܓܠܒܐ ܛܒܐ ܦܗܝܡܝ. ܐܫܬܓܠܝܐ ܕܟܬܒܐ ܒܘ theory ܗܘܝܘ concrete ܥܡܘܟ، ܐܝ ܐܝܟܢܝܘܬܐ ܕܘ ܥܡܝܕܢ ܒܥܝܪܩ، ܒܘ ܠܒܘ ܕܐܬܘܪ ܐܝ ܕܪܒܘܝܘ، ܗܘܠܘܟ ܠܢ ܝܘ، ܬܘܕܝ ܓܠܒܐ ܐܬܪܐ. ܬܘܕܝ ܐܠܘܟܘܢ. ܡܠܝܡܝܢܐ ܠܗ ܗܪܟܐ، ܡܦܪܓܘܢܐ ܡܝܩܪܐ، ܓܘ ܚܬܡܝܢܐ ܐܝ ܬܚܪܣܬܘ، ܥܡܘ ܚܒܪܝܕܢ ܐܬܪܐ ܟܕܘ ܕܟܬܝܘ ܒܐܠܩܘܫ ܒܢܝܢܘܐ. ܚܕ ܚܙܐ ܠܘܟܘܢ ܐܝ ܬܚܪܣܬܐ تقريبا ܟܠܢ ܒܘܦܪܘܣܘ 2 ܣܥܬ. ܗܬܐ ܐܕܝܘܡ ܐܘܚܕ ܕܡܦܪܓ ܠܗ ܗܪܟܐ ܕܡܛܝ ܠܗ ܡܘܕܥܘܢܘܬܐ ܕܗܪܟܐ. ܓܠܒܐ ܛܒܐ ܓܬܘܒܐ، ܕܡܫܓܘܠܝܬܘ ܘܕܡܒܪܒܙܝܬܘ ܘܕܡܝܬܘ ܠܚܕܘܕܐ، ܗܟܐ ܟܒܥܬ ܬܕܥܬ، ܐܝ ܐܝܟܢܝܘܬܐ ܕܘ ܥܡܝܕܢ، ܒܥܝܪܩ، ܒܘ ܓܪܒܝܘ، ܐܝ ܕܪܒܘܝܘ، ܙܘܚ ܡܦܪܓ ܥܠ ܐܝ ܬܚܪܣܬܬܐ. ܥܠ ܐܝ ܬܚܪܣܬܬܐ ܟܘܝܘ ܚܕ ܬܙܕܘܩܘ ܥܠ ܡܝܕܘܢܐ ܕܐܚܢܢ ܒܢܫܢܢܝ ܟܠܗ ܘܒܝܘ ܝܢܐ ܠܗ ܚܕ ܡܘܕܥܘܢܘܬܐ ܠܐ ܡܦܪܓܘܢܝܕܢ. ܐܝ ܐܝܟܢܝܘܬܐ ܕܘ ܥܡܝܕܢ ܐܝ ܕܪܒܘܐ. ܓܠܒܐ ܡܘ ܥܡܝܕܢ، ܐܙܢ ܒܘ ܚܘܠܘ ܕܕܘܓܠܐ ܕܝ media ܕܘ ܡܥܪܒܘ، ܕܡܝܣܘܡܘܐ service ܡܝܚܣܪܐ ܕܟܘܪܡܢܓ. ܟܠܗ ܚܘܙܢ ܗܘܐ ܐܘ ܫܝܕܘ ܪܒܘ، داعش. ܒܣ ܒܬܪ ܕܘ ܫܝܕܘ ܪܒܘ داعش ܕܝ ܦܪܕܝܐ ܝܘ، ܡܢ ܬܫܬܥܢܝܐ ܥܓܝܩܐ. ܒܪܙܢܝ ܡܫܬܥܐ ܗܘܐ، ܐܝ ܟܘܪܓܐ ܡܫܬܥܐ ܗܘܐ، ܐܝ YPG ܐܕܝܘܡ ܟܘ ܡܫܬܥܐ ܗܘܐ ܒܣܘܪܝܐ، ܐܝ PYD ܥܡ ܐܝ PKK، ܟܠ ܢܘܫܐ ܡܛܝܘܐ ܝܠܗ ܥܠ ܐܘ ܕܪܒܝܕܢ. ܗܬܐ ܬܙܕܘܩܘ ܥܠ ܡܝܕܘܢܐ ܕܐܚܢܢ ܕܘ ܒܝܘ ܝܢܐ ܐܝ ܡܘܕܥܘܢܘܬܐ ܠܘ ܥܡܘ. ܐܚܢܢ ܓܡܢܣܝܢܐ ܚܕ ܟܠ ܢܩܐ، ܒܘ ܚܛܘܛܐ ܕܣܝܪܝܐ ܬܒܐ، ܒܡܢ ܟܘ ܡܬܠܗ ܡܘ ܥܡܝܕܢ، ܐܝܟܘ ܟܘ ܡܬܠܗ ܡܘ ܥܡܝܕܢ، ܓܙܢܐ ܓܘ ܟܘܪܚܝܢܐ ܐܗܠܗ، ܘܓܘܕ ܡܚܬܝܢܐ ܠܗ ܩܡ ܕܘ ܥܡܝܕܢ، ܡܐ ܒܘܥܐ ܕܟܬܢܐ ܬܡܘ. ܗܪܟܐ ܗܘܚܐ ܓܘ ܚܬܡܝܢܐ ܠܗ ܘܕܘܥܪܝܢܐ ܢܚܘܒ ܬܚܪܣܬܘ ܚܪܝܬܘ ܥܠ ܩܪܝܒܘ، ܒܠܟܐ ܒܘ ܡܕܢܚܘܝܘ ܥܠ ܩܪܝܒܘ ܥܡܘ ܚܒܪܝܕܢ ܐܬܪܐ ܟܕܘ، ܐܠܘ ܐܘܥܕܘ ܓܘ ܚܬܡܝܢܐ ܠܗ، ܗܘܠ ܝܘܡܐ ܐܚܪܢܐ ܒܬܚܪܣܬܘ ܚܪܝܬܘ، ܟܡܝܢܐ ܢܚܘܒ ܬܘܕܝ ܓܠܒܐ ܕܡܦܪܫܚܘ، ܦܝܫܝܬܘܢ ܒܫܠܡܐ ܘܠܠܝܐ ܛܘܒܐ.